ཡང་ཡང་ང་ཏང་གྲོས་བསྡུར་མཛད་ཅེས་མ་ཁག་ཅན་སྐྱོད་དུ་ཞུས་པ་སང་ཏེ་ནེ་དགེ་བཤེས་ལ་ང་ཞེ་པར་མི་ཤན་ཕུལ་པ་རྒྱན་ལེ་ཏེ་ནེ་ཁོང་སྐད་ཆེན་སྐུ་མདུན་ཡང་པོ་ཞལ་ལྟ་མཛད་དེ་ཏེ་ནེ་སྐད་ཆེན་ལེ་དུས་རིན་ཅན་ཕིང་ང་མཛད་དེ་ཏེ་ནེ་སློབ་ཕྲུག་ནང་ཕ་མ་ནང་དགེ་རྒན་ཚང་མའི་ཕི་ཡ་ཏེ་ནེ་ཡང་སྐྱར་ང་ཞེ་ཁྲོ་ཕེབས་ཤེས་ལ་ཏེ་ནེ་དགའ་བསུ་ཞུ་ཡིན། ལམ་སྒྲོན་སློབ་གྲྭའི་ཕྱོགས་ནེ་རྒྱན་ལེ་སྐད་ཆེན་མཁྱེན། བཀྲ་ཤིས་བདེ་ལེགས། ཐུགས་རྗེ་ཆེ་ཞུ་ཡིན། ཏེ་ནེ་དེ་རིང་ངི་བརྗོད་གཞི་བོ་ཏེ་ནེ་ཉེ་ཞ་ཚང་མ་མཁྱེན་མཁྱེན་པ་ནོག། ང་ཞེ་ཉེ་ཞ་གུན་ནི་གུ་རུབ་གུན་ནི་ཀ་ཕུལ་ཏེ་ཡོད། ཏེ་ནེ་ Oneness of Humanity and Religious Harmony། ཡུལ་ཏེ་ནེ་ང་ཏང་གོ་སྒྲིག་ནང་ཞུ་ན་ཏེ་ནེ་འགྲོ་བ་མི་ལ་གཅིག་མཚུངས་ཀྱི་བདེ་སྐྱིད་བསྐྲུན་ཐབས་དང་ཆོས་ལུགས་མཐུན་འབྲེལ་ལི་སྐོར་ལ་ཏེ་ནེ་དགེ་བཤེས་ལེ་ཞུ་ད་ཅེས་ཨིན་ནོག། སྐྱོད་པ་སང་ཏེ་ནེ་ཕ་མ་ལྷན་རྒྱས་སང་བཞུགས་སྟེ་ཡོད་འགྲོ། དགེ་རྒན་ལྷན་རྒྱས་སང་བཞུགས་སྟེ་ཡོད་འགྲོ། ཡང་སློབ་ཕྲུག་ཚང་མ་ལ་ངས་ཞུ་བ་ཕུལ་ཡིན། འི་བགྲོ་གླེང་བོ་ཧང་སྤ་མ་ཚོར་ར་གཞན་ཞིག་མུ་བི་ལྟ་ཙོགས་ཤིག་ཕིལམ་ལྟ་ཙོགས་ཤིག་གླུ་ལྟ་ཙོགས་ཤིག་མ་ས་ན་མ་ནེ་སྙིང་བཏང་སྟེ་རང་རང་ལ་བོ་གུན་ནི་ནང་ང་པེན་ནང་ཀོ་པི་ནང་ཌའི་རི་བསྣམས་ཏེ་ཁག་ཅན་ཁག་ཅན་སྐད་ཆེན་ལེ་མོལ་མཁན་ཚང་མ་ནོཊ་མཛད་དིན་མཛད་དིན་དང་ཀུ་ཅོ་མ་ན་མ་ས་ལ་ཅི་དྲི་བ་ཡོད་ཅི་ཉེ་ཞ་མ་ཤེས་མཁན་ཡོད་ན་རྒྱན་ལེ་སྐབས་ས་ལ་ཅིག་ཉམ་པོ་ངེ་ཚང་མས་ཏེ་དྲི་བ་ཉམ་པོ་དྲི་ཡ་མཛད་དིན་མཛད་དིན་དང་ཏེ་ནེ་བདེ་མོ་ཅོས་ཏེ་ཉན་ཏེ་བཞུགས་བཞུགས་ཤེས་ལ་ངེ་ཚང་མ་ཞུ་བ་ཕུལ་ལད། ཏེ་ནེ་ངེ་རེ་བ་ལྟོས་ཅོ་ཡིན་གི་དགེ་བཤེས་ལེ་ཏེ་ནེ་བཀའ་ཆོས་ཟབ་མོ་ཉན་ཏེ་སྟིང་ནེ་སིརཕ་ཉན་ཅེས་ཅིག་པོ་མན་ཏེ་ཀ་ཏེ་ནེ་ཚང་མས་ལག་ལེན་མཛད་ཅེས་ཡང་ཏེ་ནེ་ངེ་གསོལ་བ་སྨོན་ལམ་ཡིན། ངེ་ཞུ་བ་ཕུལ་ཡིན། ཏེ་མ་ནེ་ང་ཏང་ཡོད་པའི་ཡང་ན་ཉན་ཏེ་ཡོད་མེད་ན་ཕུ་ད་མཛད་བཏང་འདུག་ག་ཕྲུ་གུ་གུན་ནི་མང་ཆེ། ཏེ་ཕི་ཡ་ཕྲུ་གུ་གུན་བསོད་བདེ་ཅན་ནི་ནོག་ས་མ་རག་བསོད་ནམས་ཅན་ནི་ནོག་ས་མ་རག། འི་ཟུག་ཆུང་དུས་སི་དུས་སི་ཀ་འི་ཟུག་སྐད་ཆེན་མཁས་པ་གུན་འི་ཟུག་དགེ་བཤེས་མཁས་པ་གུན་ང་ཏང་མདུན་ལ་སྐྱོད་དེ་ཏེ་ནེ་རང་ནང་རང་བོ་བཟང་པོ་ཀ་ཟུག་གི་ཅོ་ཡིན། གཞན་ཕན་ནི་ཕི་ཡ་བསམ་པ་ཀ་ཟུག་གི་བཏང་ཡིན། སྤྱི་ཚོགས་སི་ཕི་ཡ་བསམ་པ་ཀ་ཟུག་གི་བཏང་ཡིན། སེམས་ཅན་ཐམས་ཅད་དི་ཕི་ཡ་ང་ཏང་བསམ་པ་ཀ་ཟུག་ཀ་ཟུག་རིག་སལ་དགོས་སོག་འི་སྐོར་རི་ཀ་ཏེ་ནེ་སྐད་ཆེན་བློ་བཟང་ཚུལ་ཁྲིམས་སྐུ་མདུན་ནེ་སི་མ་རྒྱས་པ་ཞུ་ཅེས་ཨིན་ནོག། ཏེ་ནེ་སློབ་ཕྲུག་གུན་ལ་ངེ་ཞུ་བ་ཕུལ་ནེ་བདེ་མོ་ཅོས་སེ་སལ་ཡིན་འགྲོ། ཏེ་ནེ་ཡང་སྐྱར་ལམ་སྒྲོན་སློབ་གྲྭ་ཁང་ངི་ཕྱོགས་ནེ་དགེ་རྒན་ཚང་མ་ནང་ཕ་མ་ཚང་མ་ནང་ཕྲུ་གུ་ཚང་མའི་ཕྱོགས་ནེ་ཏེ་ནེ་དགེ་བཤེས་ལེ་ཡང་སྐྱར་འི་དྲ་རྒྱ་བརྒྱུད་དེ་ང་ཡ་ཚང་མའི་གཞུང་ང་དགའ་བསུ་ཞུ་ཡིན། སྐད་ཆེན་མཁྱེན། འི་ཀ་ནང་བ་ཏེ་ནེ་དགེ་བཤེས་སྐད་ཆེན་ལེ་ངེ་ཞུ་བ་ཕུལ་ཡིན། ཉེ་རང་ང་གསུང་ཆོས་པོ་འགོ་འཛུགས་མཛད་ཞུས་ཏེ་ཐུགས་རྗེ་ཆེ། སྐད་ཆེན་བློ་བཟང་ཚུལ་ཁྲིམས་ལེ། ཇུ་ལེ་ཇུ་ལེ་ཇུ། ཨ་ནེ་ཇུ་ལེ། ཨ་ནེ་དེ་རིང་ག་ཁེ་ཏེ་ན་ང་ཏང་ཏེ་ནེ་ག་ཕྱི་ལོ་2021་ཏེ་ནེ་ཟླ་བ་6་པའི་ཚེས་པ་20་ཡང་ན་གཟའ་ཉི་མའི་ཞག་ག་ཨ་ནེ་ལ་དྭགས་ལམ་སྒྲོན་དཔེ་གསར་ཏེ་ནེ་མཐོ་རིམ་སློབ་གྲྭའི་ཨ་ནེ་དབུ་འཛིན་གཙོས་པའི་ཏེ་ནེ་དགེ་རྒན་ལས་བྱེད་ཏེ་ནེ་སློབ་ཕྲུག་ཨ་ནེ་ཡོངས་ལ་ཏེ་ནེ་ངའི་ཕྱོགས་ནེ་ཏེ་ནེ་གོ་མའི་ཀ་ཁེ་ཏེ་ན་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། ཨ་ནེ་དེ་རིང་ང་ས་ཁ་ཅིག་གི་སྔན་ལ་ཏེ་ནེ་ག་ང་ཏང་དགེ་བཤེས་ཏེ་ནེ་ག་ཐུབ་བསྟན་དོན་གྲུབ་བརྒྱུད་དེ་ཏེ་ནེ་ང་ཏང་ལམ་སྒྲོན་ཨ་ནེ་དཔེ་གསར་མཐོ་རིམ་སློབ་གྲྭའི་ཏེ་ནེ་སློབ་ཕྲུག་ཨ་ནེ་ད་སློབ་ཕྲུག་ཀུན་ལ་ཨ་ནེ་སྤྱི་ནོར་༸གོང་ས་༸སྐྱབས་མགོན་རྒྱལ་བ་ཐམས་ཅད་མཁྱེན་པའི་ཏེ་ནེ་ཐུགས་དགོངས་ཟབ་མོ་ཡང་མེན་ན་ཐུགས་བསྐྱེད་དམ་བཅའ་བཞི་ནང་ཨ་ནེ་དམ་བཅའ་དང་པོ་དང་གཉིས་པའི་སྐོར་ལ་ཨ་ནེ་ང་མདོར་བསྡུས་ཤིག་ཨི་ཀ་ནེ་ཏེ་ནེ་ག་སློབ་ཕྲུག་ཀུན་ལ་ད་ག་ཕན་ཅེས་སི་དོན་དག་ཨ་ནེ་ཟེར་མོལ་ཏེ་ཨ་ནེ་ཞུ་བ་ཕུལ་ལ་སོང་པ་སང་ན་ཏེ་ནེ་ངས་བདེན་པ་ཨ་ནེ་ཏེ་ང་འི་ཟུག་ངེ་ཞང་ཚང་མའི་ཕྱོགས་ནེ་འི་ཟུག་གོ་སྐབས་སལ་ཅེས་པོ་ཨ་ནེ་མ་ན་ང་རང་ང་རང་ག་ཙ་པིག་ཨ་ཟུག་ཞིག་སྐྱིད་པོ་ནང་ཡང་མེན་ན་ང་རང་ང་རང་བདེན་པ་གཞན་ཕན་ནི་བྱ་བ་ཞིག་ཨ་ནེ་བསམ་སྟེ་ངས་བདེན་པ་ཨ་ནེ་མ་ན་ད་བསམ་བློ་ཏེ་ནེ་ག་ཀུན་ན་བཟང་པོའི་ཀུན་ན་བླངས་ཏེ་ཡ་ལེ་འི་ཟུག་སློབ་ཕྲུག་ཀུན་ནི་མདུན་ལ་ཡོངས་ཏེ་ཞུ་བ་མ་ན་སློབ་ཕྲུག་ཅིག་མིན་ནི་མེད་ན་ཡང་ང་ཞུ་བ་ཚིག་གསུམ་རེ་ཕུལ་ཅེས་སི་གོ་སྐབས་ཐོབ་པ་པོ་ཅིག་སེམས་གཏིང་ནེ་མ་ན་ད་ཧ་ལས་དགའ་ལྷང་ལྷང་ཅིག་དང་སྤྲོ་ལྷང་ལྷང་ཅིག་ཁོ་རང་རང་བཞིན་གྱིས་ཁོ་རང་དུས་རྒྱུན་ན་ཡོང་བ་ན། ཨ་ནེ་ཏེ་ཡོང་དགོས་ཤེས་པའང་ད་དཔེར་ན་ང་ཞ་ཙོགས་ཤིག་ཨིན་ན་ཏེ་ནེ་ཁོ་གྲྭ་པ་རབ་ཏུ་བྱུང་ཁྱིམ་སྤངས་ཏེ་རབ་ཏུ་བྱུང་ཨན་པོ་ཅིག་ད་ང་ཞའི་ལས་འགན་པོ་ཁོ་རང་ཨ་ནེ་དེ་ན་ནོག་ལེ། ག་འགྲོ་བ་སེམས་ཅན་གཅིག་གཉིས་རེ་ཡ་ཕན་ན་ཨ་ནེ་དེ་ག་ན་ད་རབ་ཏུ་བྱུང་ངེ་ག་ཏེ་ནེ་ང་ཏང་གོ་ཆོད་ཅེས་ཤིག་སོང་པ་སང་ན་ངས་ང་དེ་རིང་ཨི་ཀ་ངེ་ཞང་ཞུ་ཅེས་ལ་གོ་སྐབས་སལ་ཅེས་པོ་ལ་ཨ་ནེ་བདེན་པ་སེམས་གཏིང་ནེ་ཏེ་ནེ་ག་ཁེ་ཏེ་ན་ཐུགས་རྗེ་ཆེ། ཨ་ནེ་བཀའ་དྲིན་ཆེ། ཨ་ནེ་ག་ངེ་ཞང་གོ་སྐབས་ཤིག་ཨིན་ནོག། ཨ་ནེ་ང་རང་གོ་སྐབས་ཤིག་ཨིན་ནོག་བསམ་སྟེ་ངས་ཏེ་ཟུག་གོ་སྐབས་ཨ་ནེ་རིན་ཅན་པོ་མ་ཕུད་ད་ཨ་ནེ་ཞུ་ཅེས་སི་བརྩོན་འགྲུས་ཙམ་ཉན་ན་ཙམ་ཉན་ཅོ་ཨིན་ཅིག་ད་ཨིན། སོང་པ་སང་ན་ཏེ་ནེ་བདེན་པ་ངས་ཡང་སྐྱར་ཏེ་ནེ་ལམ་སྒྲོན་སློབ་གྲྭའི་ཨ་ནེ་ག་དབུ་འཛིན་ག་ནེ་ང་ཏང་ཌའི་རེག་ཊར་གཙོས་པའི་ཏེ་ནེ་ངེ་རང་ངེ་ཞང་དགེ་རྒན་ལས་བྱེད་སློབ་ཕྲུག་ཚང་མ་ལ་ཨ་ནེ་ག་བཀྲ་ཤིས་བདེ་ལེགས་དང་སྙིང་ཐག་པ་ནེ་ཐུགས་རྗེ་ཆེ་ཨ་ནེ་ཞུ་ཅེས་ཨིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱིས་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡིས། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། ཨེ་ནེ་སོང་པ་སང་ན་ད་དེ་རིང་བདེན་པ་དེ་ནེ་ང་ཏང་ཚང་མས་ཨེ་ནེ་ག་སྤྱི་ནོར་གོང་ས་སྐྱབས་མགོན་ཆེན་པོའི་དེ་ནེ་ཐུགས་བསྐྱེད་དམ་བཅའ་བཞི་ཨ་ཟུག་ཡོད་དེ་ནོག། ད་བདེན་པ་དེའོ་ཁྱེར་ཏེ་ན་ཨེ་ནེ་ཨིན་ན་ཟུག་གི་ཨེ་ནེ་སྤྱི་ནོར་གོང་ས་སྐྱབས་མགོན་ཆེན་པོའི་ཨེ་ནེ་ཐུགས་བསྐྱེད་དམ་བཅའ་ཟེར་ནང་མཛད་པ་ཟེར་ནང་ཨེ་ནེ་དེ་ཚང་མའི་སྐོར་ད་ང་ཙོགས་ཤིག་གིས་མ་ན་རྒྱས་ཤིང་རྒྱས་པ་ཨེ་ནེ་མ་ན་ཞིབ་གསལ་ནང་མཉམ་པོ་ཞུ་ཉན་ཅེས་མེད་ཀྱག་ཞུ་ཅན། ཅི་ཕི་ཡ་ཟེར་ན་དེ་ནེ་སྤྱི་ནོར་གོང་ས་སྐྱབས་མགོན་རྒྱལ་བ་ཐམས་ཅད་མཁྱེན་པ་ཁྱེར་ཏེ་ན་ཨེ་ནེ་ང་ཏང་སྟོད་རྒྱུན་ན་ང་ཏང་ཞལ་རྒྱུན་ལ་ཡོད་མཁན་ནང་ཙོགས་ལ་ཨེ་ནེ་འཕགས་པ་སྤྱན་རས་གཟིགས་ཀྱི་སྐུའི་རྣམ་སྤྲུལ་ཡང་མེད་ན་འཕགས་པ་སྤྱན་རས་གཟིགས་ཨིན་ན་ཡང་ཨེ་ནེ་ང་ཏང་སེམས་ཅན་འགྲོ་བའི་དོན་མཛད་ཅེས་ལ་ང་ཏང་ཙོགས་སྐྱོད་དེ་ང་ཏང་མདུན་ལ་ཨེ་ནེ་དགེ་རྒན་གྱི་ཚུལ་དུ་ཨེ་ནེ་ང་ཏང་མདུན་ལ་བླ་མའི་ཚུལ་དུ་ཨེ་ནེ་ང་ཏང་མདུན་ལ་ཨེ་ནེ་ག་བདེན་པ་སློབ་སྟོན་མཛད་མཁན་ནི་ཚུལ་དུ་སྐྱོད་དེ་ཨེ་ནེ་མཛད་པ་འཕྲིན་ལས་ཤིག་བསྐྱངས་ཡོད་པ་སང་ན་དོན་དངོས་པོའི་གནས་ཚུལ་ལ་ཨེ་ནེ་ཁོང་བདེན་པའི་རང་ཨེ་ནེ་འཕགས་པ་སྤྱན་རས་གཟིགས་ཀྱི་རྣམ་སྤྲུལ་ཡིན་པ་སང་ན་ཁོང་ངི་ཨེ་ནེ་ག་མཛད་པ་ནང་འཕྲིན་ལས་པོ་ང་ཏང་ཚང་མའི་བསམ་ཡུལ་ལ་འདའ་ཤེས་ཡང་མེད་ན་བསམ་པའི་ནང་མི་ཤོང་ཅེས་ཤིག་ཡིན་ནོག། དཔེར་ན་ང་ཏང་དེ་ནེ་ག་འཇམ་མགོན་ཙོང་ཁ་པ་ཆེན་པོས་ཨེ་ནེ་ག་ཁྱེར་ཏེ་ན་ཨེ་ནེ་ཁོང་ང་ན་སྐབས་གསུམ་པའི་ནང་དེའོ་གསུངས་སེ་འདུག་ག་ལེ། ཁྱོད་ཀྱི་སྐུ་གསུང་ཐུགས་ཀྱི་གསང་བ་ཡི། ཚུལ་འདི་རྒྱལ་སྲས་རང་རྒྱལ་ཉན་ཐོས་ཀྱིས། ཨ་ལེ་ཇི་ཙམ་བརྟགས་ཀྱང་བློ་ཡི་ཡུལ་མིན་ན། མཚན་དང་དབང་པོ་སོགས་ཀྱིས་སྨོས་ཅི་འཚལ་ཟེར་ཏེ། ཅི་གསུངས་ཏེ་ནོག་ཟེར་ན་ག་རྒྱལ་བ་བདག་ཅག་གི་སྟོན་པའི་སྐུ་གསུང་ཐུགས་ཀྱི་མཛད་པ་ཀུན་ཁྱེར་ཏེ་ན་ས་མཐོན་པོ་ལ་གནས་པའི་རྒྱལ་སྲས་བྱང་ཆུབ་སེམས་དཔའ་དང་ལྷའི་དབང་པོ་བརྒྱ་བྱིན་དང་ཁོང་ཚང་མས་དེ་ནེ་ག་བསམ་པའི་ནང་ཤོང་ང་མེད་ཞུ་ནོག། ཅི་ཡ་ཟེར་ན་ཁོང་སྐུ་གསུང་ཐུགས་ཀྱི་མཛད་པ་ཁྱེར་ཏེ་ན་བདེན་པ་བསམ་གྱིས་མི་ཁྱབ་པ་ཡིན་པ་སང་ན་འོ་ཟུག་ཤོང་ང་མེད་ཟེར་ནོག། དེ་ན་ཙོགས་ལ་རྒྱལ་བ་ཐམས་ཅད་མཁྱེན་པའི་ཡང་ཨེ་ནེ་མཛད་པ་འཕྲིན་ལས་པོ་ཁྱེར་ཏེ་ན་ང་ཏང་ཙོགས་ལ་ཨེ་ནེ་བསམ་ཡུལ་ལ་བསམ་པའི་ནང་མི་ཤོང་ཅེས་ཤིག་མཛད་དེ་ཅིག་དང་ཡིན་ནོག། ཨེ་ནེ་ཡང་གཉིས་པའི་ཀ་ད་རུང་གཉིས་པའི་ཞིག་ཞུ་ན་ཧ་ལེ། མཁའ་ལྡིང་དབང་པོ་མཁའ་ལ་འགྲོ་འདོད་ན། ནམ་ཞིག་རང་སྟོབས་འབྲི་བས་ལྡོག་འགྱུར་གྱི། ནམ་མཁའ་ཟད་པས་ལྡོག་པར་མི་འགྱུར་ཞིང་། ཁྱོད་ཀྱི་ཡོན་ཏན་བརྗོད་པའང་དེ་ལྟར་ལགས་གསུངས་ཏེ། ཅི་ཟེར་ན་བྱ་མཁའ་ལྡིང་དབང་པོ་ཁྱེར་ཏེ་ན་མ་ན་བྱ་ཚང་མའི་ནང་འཕུར་རྩལ་མ་ན་ཧ་ཅང་སྟོབས་ཤུགས་དང་ལྡན་པ་ཡིན་ནོག། ཡིན་ན་ཡང་ད་བྱ་མཁའ་ལྡིང་དབང་པོ་ནམ་མཁའ་ལ་འཕུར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 ་ཏེ་སྟིང་ན་བན་ཅིག་ན་བབས་དགོས་ཏེ་ཀྱག། འོ་དེ་ཙ་ན་ནམ་མཁའ་ཚར་ཏེ་བབས་ཏེ་ནོག་ག་ཟེར་ན་མ་ནོག། ཁོ་རང་གི་འཕུར་རྩལ་པོ་རྫོགས་ཏེ་བབས་ཏེ་ནོག། དེ་ན་ཙོགས་ལ་ང་ཏང་ཡིན་སང་ཨེ་ནེ་རྒྱལ་བ་ཐམས་ཅད་མཁྱེན་པའི་མཛད་པ་དང་འཕྲིན་ལས་པོ་ཞུན་ཞུན་ཆ་ན་བན་ཅིག་ང་ཏང་ཚར་ཆ་ནོག། འོ་ན་རྒྱལ་བ་ཐམས་ཅད་མཁྱེན་པའི་མཛད་པ་འཕྲིན་ལས་པོ་ཚར་ཏེ་ནོག་ག་ཟེར་ན་མ་ནོག། ང་ཏང་ང་དེ་ཁོང་གི་མཛད་པ་འཕྲིན་ལས་བརྗོད་ཅེས་སི་ནུས་པའོ་ཚར་བ་སང་ན་འོ་དེ་ཀ་ན་ང་ཏང་ཚང་བོར་དགོས་སི་ཀྱག། ད་དེ་ན་ཡང་ཨེ་ནེ་ང་ཏང་དེ་རིང་ག་ཁྱེར་ཏེ་ན་ཧ་ལེ་དེ་ནེ་ཐུགས་བསྐྱེད་དམ་བཅའ་བཞི་ན་ཨེ་ནེ་ཐུགས་བསྐྱེད་དམ་བཅའ་ཨེ་ནེ་དང་པོ་ཁྱེར་ཏེ་ན་ཧ་ལེ་དེ་ནེ་འཇིག་རྟེན་ཨེ་ནེ་མི་རིགས་ཚང་མ་ལ་ཨེ་ནེ་ག་ཁྱེར་ཏེ་ན་ཁྱད་མེད་དུ་ཨེ་ནེ་བྱམས་པ་དང་བརྩེ་བའི་སྒོ་ན་ཨེ་ནེ་ག་གཞན་ཕན་ཅིག་ཡང་མེད་ན་འགྲོ་དོན་ཅིག་ཡང་ན་མཛད་པ་འཕྲིན་ལས་ཤིག་བསྐྱངས་ཅེས་ཤིག་སོང་པ་སང་ན་འོ་དེ་སྐོར་ལ་སོང་པ་སང་ན་ཨེ་ནེ་ཁོང་ཐུགས་བསྐྱེད་དམ་བཅའ་དང་པོ་དེ་ནོག། ཨེ་ནེ་གཉིས་པ་ཁྱེར་ཏེ་ན་ད་དེའོ་ཁྱེར་ཏེ་ན་འོ་ན་ཁོང་ཐུགས་བསྐྱེད་དམ་བཅའ་ཟེར་ན་པོ་ཅིག་ཨེ་ནེ་ཁོང་གི་ད་སྐུ་ཚེ་ནང་ང་ཨི་ཟུག་ཞིག་ཕྱག་ལས་ཤིག་མཛད་དེ་ཡིན་ཟེར་ཏེ་ཁོང་ཁས་ལེན་ཅིག་མཛད་དེ་ཡོད་ཀྱག། འོ་དོ་ལ་ང་ཏང་ཐུགས་བསྐྱེད་དམ་བཅའ་ཟེར་ཏེ་ནོག་ཧ་ལེ། ཐུགས་བསྐྱེད་པ་ཟེར་ན་སེམས་པ་ཁོང་ཐུགས་བསམ་བློ་ཁྱེར་ཏེ་ན་བསམ་བློ་དུས་རྒྱུན་ན་ཁོང་རང་གཅིག་པའི་བསམ་བློ་མ་བཏང་ང་འཇིག་རྟེན་མི་ཡུལ་འདི་ཀ་ཡོད་མཁན་ནི་འགྲོ་བ་སེམས་ཅན་ཚང་མ་ལ་དེ་ན་ལྷག་དོན་དུ་མི་ཀུན་ལ་ཨེ་ནེ་ཕན་པ་རྒྱ་ཆེན་པོ་ཞིག་དུའང་ཨེ་ནེ་ག་ཆོས་ལུགས་ལ་མ་བརྟེན་པའི་སྒོ་ན་ཧ་ལེ་ཆོས་ལུགས་ལ་མ་བརྟེན་པའི་སྒོ་ན་མཛད་ཅེས་ཤིག། ཨེ་ནེ་གཉིས་པའི་ཀ་ཁྱེར་ཏེ་ན་ཁོང་ཅི་དུས་རྒྱུན་ན་ཅི་གསུང་ངིན་ཞུ་ཅི་གསུང་ང་ནོག་ཟེར་ན། ང་རང་ཆོས་པ་ཞིག་ཡིན་པའི་ཆ་ན་ཆོས་ལུགས་མཐུན་འབྲེལ་ཡོང་ཅེས་པོ་ཡང་མེད་ན་ཆོས་ལུགས་མཐུན་འབྲེལ་ཞིག་མཛད་པ་བསྐྱངས་ཅེས་པོ་ཁྱེར་ཏེ་ན་ངའི་ལས་འགན་གཉིས་པ་ཡིན་ཞུ་ནོག། ཁོ་ཡིན་ན་ཡིན་ནོག་ལེ། བདེན་པ་ག་ཆོས་པ་ཞིག་ཡིན་པའི་ཆ་ན་ཆོས་ལུགས་མཐུན་འབྲེལ་ཡོང་དགོས་ཤེས་མཛད་པ་བསྐྱང་དགོས་ཤེས་པོ་མ་ཁག་ཅན་ཅིག་ཆེད་ཀྱག། ང་ཏང་འགྲོ་བ་མི་ཞིག་ཡིན་པའི་ཆ་ན་འཇིག་རྟེན་འདི་ན་ཡོད་པའི་འགྲོ་བ་མི་རིགས་ཀུན་ལ་ཕན་ཐོགས་ཨེ་ནེ་བདེན་པ་ག་རིགས་མེད་པ་དབྱེ་བ་མེད་པ་ག་ཡུལ་ལི་དབྱེ་བ་མེད་པ་ཆོས་ལུགས་ཀྱི་དབྱེ་བ་མེད་པ་རང་གཞན་གྱི་དབྱེ་བ་མེད་པ་ཨེ་ནེ་ཕན་ཐོགས་སྒྲུབ་ཅེས་པོ་ཁྱེར་ཏེ་ན་ཁོང་ཐུགས་བསྐྱེད་དམ་བཅའ་དང་པོ་ནོག། སོང་པ་སང་ན་ད་དེ་རིང་ང་ཏང་ཚང་མས་དེ་རིང་ཨི་ཀར་བརྗོད་གཞི་བོ་ཨེ་ནེ་ང་ཏང་དེ་རིང་སློབ་སྦྱོང་མཛད་ཅེས་སི་ཨེ་ནེ་བརྗོད་གཞི་བོ་ཁྱེར་ཏེ་ན་ཅི་ནོག་ཟེར་ན་འོ་ད་འོ་དེ་གཉིས་པའི་ཀ་ནོག་ཧ་ལེ། གོ་མའི་ཀ་ཁྱེར་ཏེ་ན་འགྲོ་བ་མི་ཚང་མ་ལ་ཨེ་ནེ་ག་བདེན་པ་དེ་ནེ་ཆོས་ལུགས་དང་མ་འབྲེལ་བའི་སྒོ་ན་ཨེ་ནེ་བཟང་སྤྱོད་དང་ལྡན་པའི་སྒོ་ན་ཨེ་ནེ་ཕན་པ་དང་བདེ་བའམ་ཡང་མེད་ན་བདེ་སྐྱིད་ཕུན་སུམ་ཚོགས་པ་ཞིག་ཨེ་ནེ་སལ་ཅེས་ཡང་མེད་ན་བདེ་སྐྱིད་ཕུན་སུམ་ཚོགས་པ་ཞིག་ཡོང་ཅེས་སི་ཨེ་ནེ་ཐབས་ལམ་ཞིག་ཡང་མེད་ན་དེ་ཐབས་ལམ་པའི་སྒོ་ན་བདེ་སྐྱིད་ཕུན་སུམ་ཚོགས་པ་བསྐྲུན་ཅེས་ཤིག་བདེ་སྐྱིད་ཕུན་སུམ་ཚོགས་པའི་ནང་ལ་བཀོད་ཅེས་པོ་ཁྱེར་ཏེ་ན་ཁོང་ཐུགས་བསྐྱེད་དམ་བཅའ་དང་པོ་ནོག། ཨེ་ནེ་ཐུགས་བསྐྱེད་དམ་བཅའ་གཉིས་པའི་ནང་ཁྱེར་ཏེ་ན་ཨེ་ནེ་བདེན་པ་ཆོས་ལུགས་མཐུན་འབྲེལ། འོ་ད་སོང་པ་སང་ན་ད་ང་ཏང་དེ་རིང་ཚང་མ་དེ་ནས་བརྗོད་བྱ་ཨེ་ནི་ཅིའི་སྐོར་ལ་ཨེ་ནི་ང་ཏང་སློབ་སྦྱོང་མཛད་ཅེས་ནོག་ཞུ་ན། འོ་དེ་གཉིས་ཀའི་སྐོར་ལ་ཨེ་ནི་ང་ཏང་ཚང་མས་ཨེ་ནི་དེ་རིང་དེ་ག་སློབ་སྦྱོང་མཛད་ཅེས་ས་ལེ། སོང་པ་སང་ན་ད་དེ་ཀ་ན་ཧ་ལེ་གི་ནི་ཐུགས་བསྐྱེད་དམ་བཅའ་དང་པོའི་ནང་ཁེ་ཏེ་ན་འགྲོ་བ་མི་ལ་གཅིག་མཚུངས་ཀྱི་ཨེ་ནི་བདེ་སྐྱིད་བསྐྲུན་ཐབས་ཟེར་མཁན་པོ་དེ་ནི་དང་ཨེ་ནི་ངེ་ཞང་དགེ་རྒན་ལེ་རྒན་ཨེ་ནི་ཐུབ་བསྟན་ལེ་གཙོས་པའི་ཨེ་ནི་ངེ་ཞང་དགེ་རྒན་ལེ་ཁོང་ཚང་མས་ངེ་ཞང་ཨི་ཀ་ན་བརྗོད་བྱ་བཀྲམ་ཚར་ཏེ་ནོག། བརྗོད་བྱ་ང་ཏང་ཚང་མ་ལ་སླེབས་ཚར་ཏེ་ནོག། སོང་པ་སང་ན་འགྲོ་བ་མི་ལ་གཅིག་མཚུངས་ཀྱི་བདེ་སྐྱིད། ད་འགྲོ་བ་མི་ལ་གཅིག་མཚུངས་ཀྱི་བདེ་སྐྱིད་ཟེར་མཁན་པོ་ཅིག་ད་ང་ཏང་ཁེ་ཏེ་ན་འཇིག་རྟེན་འདི་ན་ ཧེ་ལོ། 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 རྒན། རང་ཤིང་ངེ་ཕྲུ་གུ་རྒན་ག་ཙ་པིག་ནེཊ་ཅིག་ག་སོང་སོང་ནོག་ཙ་ཅིག་ཤིང་ངེ། རང་ཕྲུ་གུ་ཚང་མ་ཙ་པིག་ཞིག་མིའུཊ་གི་བོར་ང་རྒན་ལ་ཕོན་ཅོ་ཡོད། ཨོ་ལེ་རྒན་ལེ། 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 རྒན་ལེ། ཕྲུ་གུ་གུན་རང་རང་ངི་བི་ཌི་ཡོ་གུན་ཅིག་བན་མཛད་ཚར་ལ་བདེ་མོ་ཞིག་ཡོད་དེ་ཧེ། རང་རང་ངི་བི་ཌི་ཡོ་གུན་ཅིག་བན་མཛད་དང་། ཅི་ཟེར་ན་ང་ཏང་པར་ཊི་སི་པེནཊ་མང་པོ་བཞུགས་འདུག་པ་དེ་ཕི་ཡ་ང་ཏང་ཅིག་པྲོབ་ལེམ་ཞིག་ཡོད་དེ་འགྲིག་འདུག། བི་ཌི་ཡོ་གུན་བན་མཛད་དང་ཀུ་ལུ་གུན། ང་ཏང་རྒན་ལེ་རྒྱན་ལ་འགྲིག་ཆེ་རག་པ་ཡ་ནམ་ཞིག་ངེ་ཞ་ཡང་གོ་སྡོམ་མི་ཙ་ནི་ང་ཞའི་བི་ཌི་ཡོ་ཨོན་མཛད་ཞུ་ན་འགྲིག་རག་ལེ། དེ་ཕི་ཡ་བི་ཌི་ཡོ་གུན་བན་མཛད། ལེ་མེམ་ལེ། དེ་ཟིག་ཕ་རག་ཞིག་འདུག་པ་དེ་མ་ནི་ང་ཏང་བི་ཌི་ཡོ་ཨོན་ཡོད་པ་ཡ་པར་ཊི་སི་པེནཊ་མང་པོ་ཡོད་ན། ཀ་ས། ཐེང་ཀིའུ་ཕྲུ་གུ་གུན། ཨོ་ལེ་མེམ་ལེ། ཧེ་ད་རྒན་ལེ་ལྟོར་ང་ཏང་ཧ། ཚུལ་བསྟན། རྒན་ལེ་ཀ་ནེ་བཞུགས་སེ་ནོག་ཨ་ཅེ། རྒན་ལེ་ཕྱག་འཚལ། ཇུ་ལེ་ཚང་མ་ལ། ཇུ་ལེ་ཇུ་ལེ་ཇུ་ལེ་ཇུ་ལེ། ཨ་ཅི་ནེ་བཞུགས་སེ་ནོག་ལོ་མོ་རྒན་ཨ་ཅི་ནེ་བཞུགས་སེ་ནོག་ཧེ། ལུ་ཁིལ་དགོན་པའི་ཕྱག་མཛོད་བཞུགས་སེ་ནོག། ས་ནེ་ན་ལེ། རག་རྒན་ལེ་ཕྱག་འཚལ། ཧེ་ལེ་རྒན་ལེ། ཇུ་ལེ་ཇུ་ལེ། ཀ་ས། ད་སང་ངེ་ཨ་ཟུག་ནེཊ་ཝརཀ་པོ་རྒྱལ་ལ་མི་ནུག་ཡ་ལེ། འོ་དེ་ཀ་ན་ཨ་ཟུག་ཚོད་ཨོ་ལེ་ཀ་ས་ཕྱག་འཚལ། ཕྱག་འཚལ། ཡ་ཇུ་ལེ་ཇུ་ལེ། དེ་ནས་དག་ས་ངའི་ཀ་ད་ཡང་ཚིར་ཚིར་ཚིར་ལ་ཞུན་ཧ་ལེ། ད་སོང་པ་སང་ན་ཨེ་ནི་དེ་རིང་ང་ཏང་ཚང་མས་དེ་ནས་ག་ད་སློབ་སྦྱོང་པོ་ཨེ་ནི་སྐྱབས་མགོན་རྒྱལ་བ་ཐམས་ཅད་མཁྱེན་པའི་ཐུགས་བསྐྱེད་དམ་བཅའ་བཞི་ཡོད་པའི་ནང་དང་པོ་ནང་གཉིས་པའི་སྐོར་པོ་ནོག་ཧ་ལེ། སོང་པ་སང་ན་དང་པོ་ཁེ་ཏེ་ན་ཅི་ནོག་ཟེར་ན་འགྲོ་བ་མི་ལ་ཨེ་ནི་གཅིག་མཚུངས་ཀྱི་ང་ཏང་བདེ་སྐྱིད་བསྐྲུན་ཐབས་ཟེར་མཁན་པོ། ཨེ་ནི་གཉིས་པའི་ཀ་ཁེ་ཏེ་ན་ཆོས་ལུགས་མཐུན་འབྲེལ། སོང་པ་སང་ན་ད་དེ་གཉིས་ཀ་ཨེ་ནི་རྒྱལ་བ་ཐམས་ཅད་མཁྱེན་པས་ཨེ་ནི་ཁོང་རང་སྐུ་ཚེ་ནང་ང་ཨི་ཟུག་ཞིག་མཛད་དེ་ཡིན་ཟེར་ཏེ་ཁོང་ཁས་ལེན་ཅིག་མཛད་དེ་དམ་བཅའ་ཞིག་མཛད་དེ་ཨེ་ནི་ད་དཔེར་ན་ད་ཁོང་གི་དེ་ནི་ག་བོད་དེ་དེ་ནི་གཞུང་གི་དེ་ནི་ང་ཏང་པོ་ལི་ཊིགས་ཡང་མིན་ན་ཕྱག་ལས་བོར་ཚར་ཏེ་སྟིང་ན་ཨེ་ནི་ད་དེ་ནི་ག་ཨ་ཟུག་ང་ཏང་ཤུགས་ས་ལ་མཛད་དེ་ནོག། ཨིན་ན་ཟུག་གི་ཁོང་དེ་ནི་དགུང་ལོ་ཆུང་ཙེ་ཙ་ན་ཡང་དེ་ན་དག་ས་ཐུགས་བསྐྱེད་དམ་བཅའ་འོན་ཁེ་ཏེ་ན་ཨེ་ནི་དེ་རིང་ང་སང་ལོ་མང་པོའི་སྔན་ལ་མཛད་དེ་ཅིག་དང་སྐྱོད་དེ་ནོག། ད་སོང་པ་སང་ན་ད་ང་ཏང་འགྲོ་བ་མི་རིགས་ལ་མི་རིགས་ཚང་མ་ལ་ཨེ་ནི་གཅིག་མཚུངས་ཀྱི་བདེ་སྐྱིད་བསྐྲུན་ཐབས་ཟེར་པོ་ཅིག་ད་དེ་ཀ་ན་ཁོང་ངིས་ཁེ་ཏེ་ན་ངེ་ཞང་ཚང་མས་གསན་ཏེ་ཡོད་འགྲོ། ཨེ་ནི་Ethics of the New Millennium ཟེར་མཁན་ནང་དེ་ནི་Beyond the Religion ཟེར་མཁན་ནི་དེ་ནི་ག་ཁེ་ཏེ་ན་ཁོང་ཀི་ཏབ་གཉིས་དེ་ནི་དམིགས་བསལ་གྱི་འོ་དེ་ན་ཕེ་ཕིང་ང་མཛད་དེ་ནོག། ད་དེའོ་ཁེ་ཏེ་ན་ཨ་ལེ་འགྲོ་བ་མི་རིགས་ལ་འགྲོ་བ་མི་ལ་གཅིག་མཚུངས་ཟེར་མཁན་པོ་ཅིག་ང་ཏང་འཛམ་བུ་གླིང་འདི་ཀ་ཨེ་ནི་འགྲོ་བ་ཨིན་ན་ཟུག་གི་འགྲོ་བ་ཟེར་མཁན་པོ་ཅིག་ང་ཏང་ནང་པ་སངས་རྒྱས་པའི་ཆོས་ཟེར་ན་ཁེ་ཏེ་ན་འགྲོ་བ་སེམས་ཅན་ཟེར་མཁན་པོ་ཅིག་ང་ཏང་དུད་འགྲོ་ར་མ་བ་ལང་དེ་ཚང་མ་ང་ཏང་འགྲོ་བ་ཨིན་ནོག། ཨིན་ནའང་ད་འགྲོ་བ་དེ་ཁོང་ཚང་མ་ལ་དུད་འགྲོ་བ་ལང་དེ་ར་མ་དུད་འགྲོའི་རིགས་ཀུན་ལ་ཁེ་ཏེ་ན་ང་ཏང་ཕན་ཐོགས་ཤིག་ཅི་དང་ཅི་ཞིག་བཅོ་ན་ཡང་། ཡང་མེད་ན་ཁོང་ང་ཏང་རྩྭ་ཆུ་རེ་བཏང་སྟེ། ཡང་མེད་ན་ཁོང་ང་ཏང་འདུག་ས་རེ་ཅི་གཏོང་རེ་བཏང་སྟེ་ང་ཏང་ཕན་ཐོགས་བཅོ་ཅེས་ཤིག་མ་གཏོགས། ཨེ་ནི་ཁོང་ང་ཏང་བསླབ་བྱ་ཞིག་ཡང་བཏང་ཉན་ཅེས་མེད་ཀྱག། ཁོང་ང་ཏང་ལམ་སྟོན་ཅིག་ཡང་བཅོ་ཉན་ཅེས་མེད་ཀྱག། སོང་པ་སང་ན་ད་ང་ཏང་འཇིག་རྟེན་འདི་ཀ་མི་ཙམ་ཞིག་ཡོད་ནའང་མི་ཀུན་ལ་གཅིག་ནང་གཅིག་ག་སྤེ་ར་ནང་སྤེ་ར། གཅིག་ནང་གཅིག་གི་སྤེ་ར་ར་འཕྲོད་ད་ནོག། གཅིག་ནང་གཅིག་གི་སྤེ་ར་མགོ་ཚོས་པ་སང་ན་དེ་ཀ་ན་ང་ཏང་བསླབ་བྱ་ཞིག་བཏང་སྟེ། ཨེ་ནི་གཉིས་པའི་ཀ་ཁེ་ཏེ་ན་ང་ཏང་མི་ཚང་མ་ལ། དུད་འགྲོ་སེམས་ཅན་བ་ལང་ཚང་མ་ལ་མེད་ཀ་ནི་ང་ཏང་རྣམ་དཔྱོད་ཅིག་མ་དྲག་པོ་ཅིག་ཡོད་དེ་ནོག་ཧ་ལེ། ད་འོ་དེ་རྣམ་དཔྱོད་པོ་ནང་དེ་བསླབ་བྱ་གཉིས་ཀ་བསྡོམས་ཏེ་དེ་གཉིས་ཀ་ལྡེ་མིག་བཅོས་ཏེ་ཀ་བཟོས་ན་ཨེ་ནི་མིའི་མི་ཚེ་ཁེ་ཏེ་ན་ཡང་ལྡེ་མིག་མཉམ་པོ་ང་ཏང་འགྲུལ་ཉན་ཅེས་ཤིག། མིའི་མི་ཚེ་ཁེ་ཏེ་ན་བདེ་སྐྱིད་ཕུན་སུམ་ཚོགས་པ་ནང་ང་ཏང་བཀོལ་ཉན་ཅེས་ཤིག། སོང་པ་སང་ན་ད་འོ་ན་མིའི་མི་ཚེ་ཨེ་ནི་བདེ་སྐྱིད་ཕུན་སུམ་ཚོགས་པ་ཡོང་ང་ལ་ཨེ་ནི་ད་རྒྱལ་བ་ཐམས་ཅད་མཁྱེན་པས་ཁེ་ཏེ་ན་ཆོས་ལུགས་ལ་མ་བརྟེན་པའི་བཟང་སྤྱོད་ཟེར་མཁན་པོ་ཁེ་ཏེ་ན་ཨེ་ནི་ཁོང་ལམ་སྟོན་མཛད་དེ་ནོག། ད་འོ་ན་ཆོས་ལུགས་ལ་མ་བརྟེན་པའི་བཟང་སྤྱོད་ཟེར་མཁན་པོ་ཅིག་ཨིན་ན་ཟུག་གི་ཨེ་ནི་ཁོང་བསླབ་བྱ་འགྲོ་བ་སེམས་ཅན་ཚང་མ་མི་ཚང་མ་ལ་ཁྱབ་དགོས་ཟེར་པ་སང་ན་ད་དེ་ཁྱབ་ཅེས་སི་ཨེ་ནི་ཐབས་ལམ་ཅིག་ཕིང་ང་མཛད་དེ་ནོག། ཧ་ལེ་ཐབས་ལམ་པོ་ག་ཟུག་གི་ཕིང་ང་མཛད་དེ་ནོག་ཟེར་ན་གལ་ཏེ་ཆོས་ལུགས་ལ་བརྟེན་ན་ཨེ་ནི་འཇིག་རྟེན་འདི་ན་ཆོས་རྩ་བ་ཉིད་ནས་ཁས་མ་ལེན་མཁན་ ཆོས་རྩ་བ་ཉིད་ནས་དགོས་ས་མེད་ཟེར་མཁན་ཆོས་ཁེ་ཏེ་ན་དུག་ཡིན་ནོག་ཟེར་མཁན་ནི་མི་མང་པོ་ཞིག་ཡོད་ཀྱག། འོ་ན་ཁོང་ཚང་མ་ལ་བདེ་སྐྱིད་དགོས་ཏེ་ནོག་ག་མ་དགོས་ས་ནོག་ཟེར་ན་ཁོང་ཚང་མ་ལ་བདེ་སྐྱིད་དགོས་ཏེ་ནོག། ཁོང་ཚང་མ་ཡང་ང་བདེ་སྐྱིད་དགོས་ཤ་རག་མ་གཏོགས་ང་སྡུག་བསྔལ་དགོས་ཤ་རག་ཟེར་མཁན་ཅིག་སུ་ཅི་ཡང་མེད་ཀྱག། མེད་པ་སང་ན་ད་ཆོས་ལུགས་ཁས་ལེན་རུང་མ་ལེན་རུང་བདེ་སྐྱིད་ཚང་མ་ལ་དགོས་ཤ་སོང་། བདེ་སྐྱིད་ཡོང་ཅེས་སི་རྒྱུ་རྐྱེན་པོ་ཅི་ནོག་ཟེར་ན་བཟང་སྤྱོད། ཡང་མེད་ན་ང་ཏང་ཡ་རབས་སྤྱོད་བཟང་ཞུ་ནོག། ད་དུས་རྒྱུན་ན་ང་ཏང་ལ་དྭགས་སི་ཚིག་ཟེར་ན་ཡ་རབས་སྤྱོད་བཟང་ཟེར་པོ་ཅིག་ང་ཏང་ཨ་བ་ལེ་ན་ཨ་མ་ལེ་ནམ་སང་ང་ཏང་ངེ་ཅང་ནོ་ནོ་ལེ་ནོ་མོ་ལེ་ཚང་མ་ལ་བསླབ་བྱ་རྒྱལ་བ་མཛད་ཙ་ན་མི་བཙོག་པོ་ནང་མ་འདྲན། མི་མ་རབས་སྤྱོད་ངན་ངུན་ནང་མ་འདྲན། ཡ་རབས་སྤྱོད་བཟང་ཅོས་སེ་ནོ་ནོ་ལེ། ཡ་རབས་སྤྱོད་བཟང་ཅོས་སེ་ནོ་མོ་ལེ་ཟེར་ཅིག་ང་ཏང་ཙམ་ཞིག་བསླབ་བྱ་སལ་འདུག། འོ་ད་ཨ་བ་ལེ་ན་ཨ་མ་ལེ་བསམ་བློའི་ནང་ཅི་ནོག་ཟེར་ན་ཡར་ངའི་ཕྲུ་གུ་དག་ས་ན་ཡ་རབས་བཟང་སྤྱོད་ཅིག་དང་ལྡན་མཁན་ཅིག་ཆ་ན་ཐོ་རས་ཆེན་མོ་སོང་སྟེ་ཡང་ཡ་རབས་བཟང་སྤྱོད་ཅིག་དང་ལྡན་མཁན་ནི་མི་ཞིག་འགྱུར་ཆ་ནོག། སོང་པ་སང་ན་ཕྲུ་གུའི་མི་ཚེ་ཡང་སོ་སོ་ཞིག་སྡོད་ཆ་ནོག། ཕྲུ་གུའི་མི་ཚེ་ཡང་དགའ་མོ་ཞིག་དང་སྐྱིད་པོ་ཞིག་ཡོང་ཆ་ནོག་བསམ་སྟེ་ང་ཏང་ཨ་བ་ལེ་ན་ཨ་མ་ལེས་ང་ཏང་ཆུང་ཙེ་ཙ་ན་ཨེ་ནི་ཡ་རབས་བཟང་སྤྱོད་ཅོས་ཟེར་ཅིག་ག་ཟུག་བསླབ་བྱ་མང་པོ་སལ་འདུག། སོང་པ་སང་ན་ད་དག་ས་དེ་ན་ནང་ཙོགས་ལ་ཨེ་ནི་སྐྱབས་མགོན་རྒྱལ་བ་ཐམས་ཅད་མཁྱེན་པ་སང་ཨེ་ནི་ང་ཏང་ཚང་མ་ལ་ཨེ་ནི་ག་འགྲོ་བ་མི་ལ་བདེ་སྐྱིད་ཧ་ལེ་གཅིག་མཚུངས་ཀྱི་བདེ་སྐྱིད་ཕུན་སུམ་ཚོགས་པ་ཡོང་ཅེས་ལ་ཨེ་ནི་ཅི་ཐབས་ལ་བརྩོན་ཟེར་མཁན་པོ་ཅིག་ཨེ་ནི་བཟང་སྤྱོད་ཡ་རབས་བཟང་སྤྱོད། ད་འོ་ན་དེ་ཀ་ན་ཆོས་ལུགས་ལ་མ་བརྟེན་པ་ཟེར་དགོས་ཤེས་སི་དོན་དག་པོ་ཅི་ནོག་ཟེར་ན་དག་ས་ངས་ཆོས་ཁས་མ་ལེན་མཁན་མང་པོ་ཡོད་པ་སང་ན་ཁོང་ཚང་མ་བདེ་སྐྱིད་དགོས་ཟེར་ཀྱག། ཁོང་ཚང་མ་མི་ཡིན་ནོག། ཁོང་ཚང་མ་རང་གི་ཕྲུ་གུ་ལ་བརྩེ་བ་ཡོད་ཀྱག། ཁོང་ཚང་མའི་ཨ་བ་ཨ་མའི་སང་ཕྲུ་གུ་ལ་ཅི་ཅོ་ནོག། མི་ཚེ་རྒྱལ་ལ་སྡོད་བཅུག། མི་ཚེ་མ་ན་སྐྱིད་པོ་ཅན་ཅིག་སྡོད་བཅུག། མི་ཚེ་བཟང་པོ་ཞིག་སྡོད་བཅུག་ཟེར་ཏེ་ཁོང་སང་ཁོང་རང་ནང་ལོགས་ཨ་ཟུག་གི་བསླབ་བྱ་སལ་ལ་ནོག། ཡིན་ན་ཁོང་ཆོས་ཁས་ལེན་ན་མེད་ཀྱག། ཧ་ལེ། སོང་པ་སང་ན་ད་ཆོས་ལུགས་ལ་བརྟེན་ཏེ་ཡིན་ན་ཨེ་ནི་ཆོས་ལུགས་ཟེར་ན་མ་ན་ཁག་མི་འདྲ་བ་མང་པོ་ཞིག་ཡོད་པ་སང་ན་ད་ག་ཆོས་ལུགས་ཤིག་ཡིན་ནོག་ཟེར་མཁན་པོ་ཅིག་དེ་ན་གཉིས་པའི་ཀ་ན་དྲི་བ་ཞིག་ཡོང་ང་ནོག། ཅི་དྲི་བ་ཞིག་ཡོང་ང་ནོག་ཟེར་ན་སུའི་ཆོས་ལུགས་ཡིན་ནོག་ག་ཆོས་ལུགས་ཡིན་ནོག་ཟེར་མཁན་ནི་དྲི་བ་ཞིག་ཡོང་ང་ནོག། སུའི་ཆོས་ལུགས་ག་ཆོས་ལུགས་ཡིན་ནོག་ཟེར་མཁན་ནི་དྲི་བ་ཡོང་ང་པོ་ཅིག་ནང་པའི་ཆོས་ཡིན་ནོག་ཟེར་མཁན་པོ་ཅིག་ང་ཏང་ཡང་ཆོས་ལུགས་ལ་བརྟེན་མཁན་ག་ང་ཏང་ཀྲིས་ཅན་ཡིན་འགྲོ་མུས་ལིམ་ཡིན་འགྲོ་ཨེ་ནི་དེ་ན་ཙོགས་ལ་ང་ཏང་ད་དེ་མ་ཡིན་པའི་ག་ཧིན་དུ་ཡིན་འགྲོ་ཁོ་ཆོས་ལུགས་སང་འོ་དེ་ངའི་ཆོས་མ་ནོག། ང་དེ་ལམ་པའི་ནང་ཆ་དགོས་ཤེས་མེད་ནོག། ང་དེ་བསླབ་བྱ་ནང་འགྲུལ་དགོས་ཤེས་མེད་ནོག་བསམ་མཁན་ནི་བསམ་བློ་ཁྱེར་ཏེ་ན་མགོ་མའི་ཀ་ན་ང་ཏང་སྒོ་བཀག་སྟངས་ཡོད་པ་སང་ན་ཨེ་ནི་ཁོང་དགོས་ཤེས་ཅན་ནི་བསླབ་བྱ་བཟང་པོ་འུན་སླེབས་ཐུབ་བ་མེད་ཀྱག། བསླབ་བྱ་བཟང་པོ་འུན་ནན་ཐུབ་བ་མེད་ཀྱག། ཧ་ལེ། སོང་པ་སང་ན་ད་དཔེར་ན་ང་ཏང་ག་དཔེ་ཞིག་ཞུས་ན་ང་ཏང་དེ་འོང་ཞིག་ག་ཞིང་ཅིག་ག་ཆུ་ཁྱེར་རེད་ན། ཧ་ལེ་ཞིང་ང་ཆུ་བཏང་དགོས་ཟེར་ན་མགོ་མའི་ཀ་ཞིང་ཡི་གི་རྐ་ཚང་མ་ཨེ་ནི་རྐའི་ཀ་ན་ཡོད་ཀ་ནས་དེ་རྡོ་ནང་དེ་རས་ནང་དེ་ཚང་མ་ང་ཏང་འཐེན་ཏེ་མ་བོར་ན་ཞིང་གོམ་དོ་ཨ་ཆུ་ཁེབས་ས་མ་ནོག། སོང་པ་སང་ན་ཞིང་གོམ་དོ་ལ་ཆུ་ཁེབས་ཤ་ལ་མགོ་མའི་ཀ་ང་ཏང་ཅི་དགོས་ཟེར་ཀྱག་ཟེར་ན་རྐ་ཚང་མའི་ཀ་ན་རྡོ་དང་ཨེ་ནི་ང་ཏང་སྤང་དང་རས་ཅི་དང་ཡོད་མཁན་པོ་འཐེན་ཏེ་བོར་དགོས་ཟེར་ཀྱག། སོང་པ་སང་ན་ག་འཇིག་རྟེན་མི་རིགས་ཡོངས་ལ་ཨེ་ནི་ག་བདེ་སྐྱིད་ཕུན་སུམ་ཚོགས་པ་ཡོང་ཅེས་སི་བསླབ་བྱ་བཟང་པོ་སླེབས་པ་ལ་མགོ་མའི་ཀ་ཁྱེར་ཏེ་ན་ཁོང་ཚང་མ་འདི་བསླབ་བྱ་བོ་ཁྱེར་ཏེ་ན་ང་དགོས་ཤེས་ཤིག་ཡིན་ནོག། ང་འདི་བསླབ་བྱའི་ཉན་མཁན་ནི་ག་ཁོངས་སི་ནང་ཡོད་མཁན་ཅིག་ཡིན་ནོག། འདི་ཨན་ཌར་ནང་ཡོད་མཁན་ཅིག་ཡིན་ནོག་བསམ་མཁན་ནི་བསམ་བློ་ཡོང་དགོས་ཤེས་པ་སོང་པ་སང་ན་ཨེ་ནི་རྒྱལ་བ་ཐམས་ཅད་མཁྱེན་པས་ཅི་ཟེར་ཏེ་ནོག། ཆོས་ལུགས་ལ་མ་བརྟེན་པའི་ཨེ་ནི་ཡ་རབས་བཟང་སྤྱོད་པོ་ཁྱེར་ཏེ་ན་འགྲོ་བ་མི་རིགས་ཚང་མ་ལ་དགོས་ཤེས་འདུག་ཟེར་ཏེ། འོ་ད་སོང་པ་སང་ན་འོ་ན་ད་ཆོས་ལུགས་ལ་མ་བརྟེན་པའི་བཟང་སྤྱོད་ཟེར་ན་པོ་ཅིག་ང་ཏང་བཟང་སྤྱོད་ཟེར་ན་སྤྱོད་པ་བཟང་པོ་ཟེར་ན་བཟང་པོའི་སྤྱོད་པ་ཡང་མེད་ན་སྤྱོད་པ་བཟང་པོ་གང་བ་བཏང་ན་ད་ཙོགས་ཟེར་ནོག། ཚིག་སི་དོན་དག་པོ་ཙོགས་ཟེར་ནོག། འོ་ན་བཟང་སྤྱོད་ཟེར་ན་པོ་ཅིག་ད་ང་ཏང་བཟང་སྤྱོད་པའི་ཀ་ན་ག་ང་ཏང་དུས་རྒྱུན་ན་ཕྱག་དཔེ་ངོ་ནས་ན་དེའོ་མོལ་ཏེ་ཡོང་ཅེ་ན་ལེ། ཧ་ལེ་བསམ་པ་བཟང་ན་ས་དང་ལམ་ཡང་བཟང་ཟེར་ཏེ། ཧ་ལེ། བསམ་པ་བཟང་ན་ས་དང་ལམ་ཡང་བཟང་ཟེར་མཁན་པོ་ཅིག་ག་མི་ཞིག་ག་སེམས་སི་བསམ་བློ་ཁུར་བཟོ་འདུག་བཟོ་རྒྱལ་ལ་ཡོད་ན་ཁོའི་ཁ་ན་སྤེ་ར་ཡང་བཟང་པོ་ཞིག་དང་བདེ་མོ་ཞིག་དང་རྒྱལ་ལ་མེད་ནས་བིང་ང་མེད་ནོག། ཁོའི་ལུས་ཀྱི་སྤྱོད་པའང་ཁྱེར་ཏེ་ན་བཟང་པོ་ཞིག་དང་རྒྱལ་ལ་ག་ན་མ་གཏོགས་གོ་ལ་མ་ནོག། སོང་པ་སང་ན་ལུས་དང་ངག་ཡང་མེད་ན་གཟུགས་པོ་དང་ཁ་ན་སྤེ་ར་ཟེར་བཟོ་འདུག་བཟོ་བདེ་མོ་ཡོང་ང་ལ་སེམས་ཀྱི་བསམ་བློ་ཁུར་བཟོ་འདུག་བཟོ་བདེ་མོ་ཡོང་དགོས་འདུག་ཟེར་ནོག། ད་ང་ཏང་བསམ་པ་བཟང་ན་ས་དང་ལམ་ཡང་བཟང་ཟེར་མཁན་པོ་སྟོན་ནོག། ཧ་ལེ། སོང་པ་སང་ན་ད་དེ་ཀ་ན་ཅི་བྱེད་ཀྱག་ཟེར་ན། ཧ་ལེ། མི་ལ་བསམ་བློ་བཟང་པོ་ཅིག་ཡོད་ན་ཨེ་ནི་ཁོའི་ཁ་ན་སྤེ་ར་ཟེར་བཟོ་འདུག་བཟོ་ཡོང་མཁན་པོ་ཅིག་མི་སུ་ལ་ཡང་ཕོག་ཐུག་ཡོང་བ་མེད་ཀྱག། ཧ་ལེ། ཁ་ན་སྤེ་ར་ག་ཁྱེར་ན་བསམ་བློ་ངན་པའི་ཁུར་ཏེ་ཡོད་ན་སྤེ་ར་བཙོག་པའི་བིང་ང་ནོག། དེ་ཀ་ན་རང་གཞན་མང་པོ་ཞིག་ག་ཕོག་ཐུག་ཡོང་པ་སང་ན་དེ་ཀ་ན་ང་ཏང་འཇིག་རྟེན་འདི་ན་མ་མཐུན་པ་ཡོང་ཅེས། མ་འཆམས་པ་ཡོང་ཅེས། འཛིང་མོ་ཡོང་ཅེས། འོ་གཅིག་ནང་གཅིག་གི་ནང་ཟེར་ལེན་འདུག་ལེན་ཡོང་ཅེས་ཚང་མ་ཁྱེར་ཏེ་ན་འོ་དེ་ན་ཆེད་ཀྱག། ད་སོང་པ་སང་ན་ཨེ་ནི་ག་ང་ཏང་ཚང་མ་ལ་ཧ་ལེ་ང་ཏང་སུ་དང་སུ་ཞིག་ཡིན་ན་ཡང་ངེ་ཞང་ཚང་མ་དག་ས་ན་ཨེ་ནི་སློབ་སྦྱོང་མཛད་མཁན་ནི་ཨེ་ནི་ནོ་ནོ་ལེ་ནོ་མོ་ལེ་ཞིག་ཡིན་པ་སང་ན་ངེ་ཞང་ངི་མི་ཚེ་ཁེ་ཏེ་ནང་བཟང་པོའི་གི་ནང་ཆེན་ན་ངན་པའི་གི་ནང་ཆེན་ཟེར་མཁན་པོ་ངེ་ཞའི་ལག་པ་ཡོད་དེ་ནོག། ག་ཟུག་གི་ཟེར་ན་དག་ས་ན་ངེ་ཞང་དང་དེ་རིང་ངི་དུས་ཀྱི་ཨེ་ནི་མོ་ཌརན་ཨེ་ཇུ་ཀེ་ཤན་ཡང་མེད་ན་དེང་དུས་ཀྱི་སློབ་སྦྱོང་པོ་ངེ་ཞང་སློབ་གྲྭའི་ནང་སལ་ཡིན་སལ་ཡིན་ཅིག་དང་ཡོད་དེ་ནོག། དགེ་རྒན་ལེ་ངུན་ནི་ཨི་ཙམ་ཐུགས་ཁུར་བསྣམས་ཏེ་ཨེ་ནི་དེང་དུས་ཀྱི་སློབ་སྦྱོང་པོ་ཁེ་ཏེ་ན་ཨ་བ་ལེ་ན་ཨ་མ་ལེ་ཚང་མ་སལ་ཡིན་ཅིག་དང་ཡོད་དེ་ནོག། ཡིན་ན་མཉམ་པོ་མཉམ་པོ་དེ་ཀ་ང་ཏང་ཚང་མ་ཅི་དགོས་ཤ་ཡོད་ཀྱག་ཟེར་ན་ཨེ་ནི་ཡ་རབས་བཟང་སྤྱོད་ཀྱི་ཨེ་ནི་སློབ་སྦྱོང་པོའང་ཡ་རབས་བཟང་སྤྱོད་ཀྱི་ཨེ་ནི་ལམ་སྟོན་པོའང་ང་ཏང་མཉམ་པོ་མཉམ་པོ་མ་ཐོབ་ན་ཐོ་རས་མི་ཚེ་ནང་ཨེ་ནི་ག་ས་ང་ཏང་ག་ཟུག་དེང་དུས་ཀྱི་སློབ་སྦྱོང་ཨེ་ནི་ཕུན་སུམ་ཚོགས་པ་ཞིག་ཡོད་མཁན་ཅིག་ཆ་ན་ཡང་ཨེ་ནི་ཨ་ངོ་སི་མི་ནང་མ་མཐུན། འདི་ངོ་སི་མི་ནང་མ་མཐུན། སྤེ་ར་ཟེར་བཟོ་འདུག་བཟོ་མ་ཤེས། ལུས་ངག་ཡིད་གསུམ་གྱི་སྤྱོད་པ་ཚང་མ་རྩོག་པོ་རྐྱང་ཡིན་ན་བཀོལ་མཁན་ཅིག་ཆ་ན། མིའི་མི་ཚེ་ནང་བདེ་སྐྱིད་ཕུན་སུམ་ཚོགས་པ་ཞིག་ཡོང་ཉན་ཅེས་ཡོད་ཀྱག་ག་ཟེར་ན་རྩ་བ་ཉིད་ན་མེད་ཀྱག་ཞུ་ཅེན། ཧ་ལེ། སོང་པ་སང་ན་ད་དེ་ག་ན་ཁེ་ཏེ་ན་ཨེ་ནི་ང་ཏང་ཨེ་ནི་ཅི་ཆ་དགོས་འདུག་ཟེར་ན། ཚོར་རིན་ཧ་ལེ། ཚོར་ར་རག་ལེ། ཚོར་ར་རག་ལེ། ཡང་བར་བར་ལ་མ་ཚོར་ན་ང་མོལ་ས་ལེ། འོ་ལེ་རྒན་ལེ། འོ་ཡ། འོ་སོང་པ་སང་ན། འོ་དེ་ནོག། ད་ག་བདེན་པ་ཁེ་ཏེ་ན་ཨེ་ནི་ང་ཏང་ཁེ་ཏེ་ན་ད་དེ་ག་ན་ཡ་རབས་བཟང་སྤྱོད་ཟེར་ན་འདྲ་ཨེ་ནི་མིའི་མི་ཚེ་ནང་ཨེ་ནི་ག་ང་ཏང་བདེན་པའི་བདེ་སྐྱིད་ཕུན་སུམ་ཚོགས་པ་ཞིག་ཡོང་བ་ལ་ཨེ་ནི་ཡ་རབས་བཟང་སྤྱོད་ཟེར་ན་མ་ཟེར་ན་ལུས་ངག་ཡིད་གསུམ་ mind body speech པོ་ཁེ་ཏེ་ན་བདེ་མོ་ཡིན་ན་བཀོལ་མཁན་ནི་མི་ཞིག་ང་ཏང་མི་ཚེ་ནང་སྡོད་དགོས་ཏེ་ནོག་ད། དེ་མེད་ན་དཔེར་ན་ང་ཏང་འཛམ་བུ་གླིང་ན་ངེ་ཞང་ནོ་ནོ་ལེ་ནོ་མོ་ལེ་ཚང་མ་གསན་ཏེ་ཡོད་འགྲོ། ཨེ་ནི་དང་དེ་རིང་ང་ཏང་རླུང་འཕྲིན་དང་བརྙན་འཕྲིན་བརྒྱུད་དེ་ཡང་མེད་ན་ང་ཏང་མི་ཌི་ཡ་བརྒྱུད་དེ་ང་ཏང་ག་ཟུག་ག་ཟུག་གནས་སྟངས་རེ་མཐོང་འདུག། ཙམ་ཞིག་དམག་འཁྲུག་བཏང་སྟེ་ཙམ་ཞིག་འཛིང་མོ་བཏང་སྟེ་ཙམ་ཞིག་ཨ་ཟུག་རེ་ཆ་རུག། མི་ཙམ་ཞིག་གནོད་སྐྱོན་བཅོ་རུག། འོ་དེ་ཚང་མ་ག་ན་ཡོངས་ཏེ་ནོག། སུས་བཅོས་ཏེ་ནོག། དུད་འགྲོ་བ་ལང་ངུན་ནིས་ང་ཏང་དམག་འཁྲུག་བཏང་ཆ་སི་ལས་བཅོ་རུག་ག། བཅོ་བ་མ་ནོག། འོ་དེ་ཚང་མ་སུས་བཅོས་ཏེ་ནོག་ཟེར་ན་མིས་བཅོས་ཏེ་ནོག། འོ་ན་མིས་བཅོས་ན་མིས་འོ་ན་འདི་ཟུག་གི་ཅི་བ་བཅོས་ཏེ་ནོག། ཨ་ནི་ཨི་ཙམ་མི་བསད་ཅེས་ཨི་ཙམ་མི་གཏུབ་ཅེས་མ་ན་ཡུལ་གཅིག་ནང་གཅིག་མ་ན་བམ་དང་མི་འདྲ་མི་འདྲ་བཏང་སྟེ་ཅང་མེད་མཁན་ཅི་ཡ་བཅོས་ཏེ་ནོག་ཟེར་ན། འོ་མི་ངུན་ནི་སེམས་སི་ནང་ང་ཏང་དུས་རྒྱུན་ན་ཆགས་པའི་ངུན་ནི་ནང་དེ་འོ་མོལ་ཅི་ཡོང་ཟེར་ན་ཉོན་མོངས་འདོད་ཆགས་ཞེ་སྡང་ཁོང་ཁྲོ་ང་རྒྱལ། འོ་ད་དེ་བོ་ལ་ཁེ་ཏེ་ན་ང་ཏང་འོ་དེ་ཚང་མ་ཤུགས་ཆེན་མོ་ཆེན་ཆེན་ཆེན་ཅིག་ཆ་ན་འོ་དེ་ཚང་མ་ལ་ང་ཏང་དུས་རྒྱུན་ན་ལ་དྭགས་སི་སྤེ་ར་ན་ཅི་ཟེར་ནོག། སེམས་མ་དུལ་མཁན་ཟེར་ནོག། སོང་པ་སང་ན་སེམས་མ་དུལ་མཁན་ཟེར་པོ་ཅིག་ད་ང་ཏང་ཚང་མ་ཅི་བཅོ་དགོས་ཤ་ཡོད་ཀྱག་ཟེར་ན་སེམས་པོ་དུལ་མོ་ཞིག། ག་དུལ་མཁན་ཅིག་ཡོད་ན་ང་ཏང་དཔེར་ན་རྟ་དུལ་མོ་ཞིག་ཡོད་ན་དེ་རྟའི་ཀ་མི་ཞོན་མཁན་ཐོབ་པ་ནོག། ཞོན་ན་ཡང་མི་ག་རུ་ཆེན་བསམ་ན་ཁོའི་རྟ་དེ་རྟ་སྐྱེ་དེ་ན་ཁོ་རང་ཆ་སེ་ཀ་ཅབ་ཁྱེར་ཉན་ན་ནོག། འོ་དེ་ན་ཙོགས་ལ་ང་ཏང་ག་རི་ཡིན་ན་ག་རི་བེ་རེག་ཡོད་མཁན་ཅིག་ཧྲུལ་ན་ང་ཏང་ག་རུ་ཆེན་བསམ་ན་དེ་ནས་ཀ་ང་ཏང་ཅབ་སླེབ་བ་ནོག། འོ་དེ་ན་ཙོགས་ལ་ང་ཏང་མི་ཞིག་ཡིན་ན་ཡང་མི་སེམས་པོ་ཅི་དགོས་ས་ནོག་ཟེར་ན་སེམས་པོ་དུལ་མོ་ཞིག། འོ་ད་སེམས་པོ་དུལ་མོ་ཡོང་ཅེས་སི་ཐབས་ལམ་པོ་ཅི་ནོག་ཟེར་ན་ང་ཏང་ངིས་ཡ་རབས་བཟང་སྤྱོད་ཀྱི་བསླབ་བྱ་བཏང་སྟེ་བསམ་བློ་ཁུར་བཟོ་འདུག་བཟོ་ཚང་མ་བདེ་མོ་གི་ནང་ཁྱོང་ཉན་ཅེས་བདེ་མོ་གི་ནང་ཨེ་ནི་ཁྲིད་ཉན་ཅེས་པོ་ཁེ་ཏེ་ན་འོ་དེ་ནོག། ད་དེ་ལ་ཁེ་ཏེ་ན་ཨེ་ནི་བདེན་པ་ཨེ་ནི་ག་ང་ཏང་མི་ཚང་མ་ལ་ཨེ་ནི་ཅི་དགོས་འདུག་ཟེར་ན་ད་གོ་མེ་ཀ་ཧ་ལེ་ག་ང་ཏང་གྲོང་པ་ཁྱིམ་མཚེས་ཤིག་ཡིན་ན་འདྲ། ཡུལ་མི་ཕན་ཚུན་ཅིག་ཡིན་ན་འདྲ། རྒྱལ་ཁབ་ཕན་ཚུན་ཅིག་ཡིན་ན་འདྲ། ང་ཏང་ཚང་མ་ལ་ཅི་དགོས་འདུག་ཟེར་ན་ཡ་རབས་བཟང་སྤྱོད་ཀྱི་གོམ་པ་དང་པོ་ཁེ་ཏེ་ན་མཐུན་འབྲེལ་ཅོ་ཅེས་ཤེས་དགོས་ཤེས། སྐྱོད་ད་ལེ་མཐུན་འབྲེལ། ད་མཐུན་འབྲེལ་ཟེར་མཁན་པོ་ཅིག་ནང་ཚང་ཞིག་ཡིན་ན་ནང་ཚང་ཨ་བ་ལེ་ན་ཨ་མ་ལེ་ཡང་མཐུན་འབྲེལ་བདེ་མོ་ཞིག་ཡོང་དགོས་ཤེས། ཕྲུ་གུ་ནང་ཨ་བ་ལེ་ན་ཨ་མ་ལེ་ངུ་ན་མཐུན་འབྲེལ་བདེ་མོ་ཡོང་དགོས་ཤེས། འོ་ང་ཏང་གྲོང་པ་ཁྱིམ་མཚེས་ཚང་མ་ཡང་མཐུན་འབྲེལ་བདེ་མོ་ཡོང་དགོས་ཤེས། ཡུལ་ནང་གཅིག་ནང་གཅིག་ཡང་མཐུན་འབྲེལ་བདེ་མོ་ཡོང་དགོས་ཤེས། རྒྱལ་ཁབ་གཅིག་ནང་གཅིག་ཡང་མཐུན་འབྲེལ་བདེ་མོ། ཨེ་ནི་ག་མི་ཞིག་ལ་མཐུན་འབྲེལ་བདེ་མོ་ཅོ་ལུགས་ཅོ་སྟངས་པོ་ཤེས་ཟེར་ན། འོ་དེ་མི་ཡ་བདེ་སྐྱིད་ཡོང་ཅེས་སི་ལམ་མི་འགོ་བཙུགས་ཅེས་སི་གོམ་པ་དང་པོ་ཅིག་འོ་དེ་ནོག། སོང་པ་སང་ན་ད་འོ་ན་ང་ཏང་མཐུན་འབྲེལ་ཡོང་ཅེས་ལ་ཅི་ཅོ་དགོས་ས་ནོག་ཟེར་ན་ག་མི་ཡ་ཨེ་ནི་མཐུན་འབྲེལ་ང་གཅིག་ནང་གཅིག་ག་མཐུན་པོ་དང་འབྲེལ་བ་བདེ་མོ་ཅོ་ཅེས་ལ་མ་མཐུན་ན་སྐྱོན་ཙམ་ཞིག་ཡོང་འདུག་ཟེར་མཁན་པོ་ཤེས་དགོས་ཤེས་པོའང་ཁག་ཅན་ཅིག་ཆེད་ཀྱག་སྐྱོད་ད་ལེ། ག་མི་ཞིག་ག་གཅིག་ནང་གཅིག་མ་མཐུན་ན་དཔེར་ན་ངེ་ཞང་ནོ་ནོ་ལེ་ན་ནོ་མོ་ལེ་གཟིགས་ཏེ་འགྲོ། ངེ་ཞང་གྲོང་པ་ཁ་ཅིག་ཡིན་ན་ཨ་བ་ལེ་ན་ཨ་མ་ལེ་ཡང་མེད་ན་ནི་ང་ཏང་ཡང་ཅིག་ཨ་པི་ལེ་ན་མེ་མེ་ལེ་ཟེར་ར་ཙོགས་ཡང་མེད་ན་ནི་གྲོང་པ་ཁྱིམ་མཚེས་ཡང་མི་འུན་མཐུན་པོ་མེད་མཁན་འཛིང་མོ་བཏང་ཅིག་གཅིག་ནང་གཅིག་ག་རྡུང་རྒྱབ་བཏང་ཅིག་འདུག་མཁན་ཅིག་ཡོང་བ་མིན་ནོག། འོ་དེ་ཡོང་ཨན་པོ་ཅིག་ཁོང་གི་ནང་ཚང་སྤེ་ན་བདེ་སྐྱིད་ཅིག་འདུག་ག་སྡུག་བསྔལ་ཅིག་འདུག། རོགས་པོ་འཁྲུག་ཆེད་ཀྱག་ད། སོང་པ་སང་ན། མཐུན་འབྲེལ་མེད་ན་བདེ་སྐྱིད་ཀྱི་རྩ་བ་སྟོར་ཏེ་ནོག། ག་གྲོང་པ་ཞིག་ག་ཨ་བ་ལེ་ན་ཨ་བ་ལེ་པ་འཇོན་པོ་སོང་སྟེ་དྲག་པོ་སོང་སྟེ། ཧེ་ལོ། ཚོར་ར་མི་རག་རྒན་ལེ། ཚོར་ར་མི་རག་རྒན་ལེ། མི་རག་ལེ། ཚོར་ར་མི་རག་ལེ། རྒན་ཀ་ཅན་ལེ། རྒན་ལེ། རྒན་ཀ་ཅན། ཚོར་ར་མི་རག་རྒན། ཙ་པིག་ཤིང་ཙ་པིག་ཤིང་། རྒན་ལེ་མིའུཊ་སོང་པ། རྒན་ལེ་ཙ་པིག། ཚོར་ར་ལེ། འོ་ཇུ་རྒན་ལེ། འོ་ཚོར་རྒན་ལེ། དག་ས་ཙ་པིག་མིའུཊ་སོང་པ་ལེ། ཡ་ཇུ་ཡ། ཡ་ཇུ་ཡ། ཡ་ཇུ་ལེ་ཇུ། ང་ཡང་མུ་མཐུད་དེ་ཞུ་ནས་ལེ། འོ་ལེ། ཡ་སོང་པ་སང་ན་དེ་ནས་ག་དེ་ཁེ་ཏེ་ན་དག་ས་ང་ཏང་ཁེ་ཏེ་ན་ད་དེ་རིང་ངི་དེ་ནས་སློབ་ཚན་ཡང་ན་སབ་ཇེཀ་དང་པོའི་ནང་ཞུན་ཅིག་ཡོངས་ཏེ་ནོག། ཡ་རབས་བཟང་སྤྱོད། སོང་པ་སང་ན་ཡ་རབས་བཟང་སྤྱོད་པོ་ཁེ་ཏེ་ན་ད་ངེ་ཞང་ཚང་མ་ནོ་ནོ་ལེ་ནོ་མོ་ལེ་ཚང་མ་དག་ས་ན་ཨེ་ནས་ང་ཏང་ཅི་ཅི་འོ་ཟེར་ནོག་ཟེར་ན་རང་གཟུགས་པོ་ཡང་མེད་ན་ཐ་ན་བཟུང་སྟེ་ང་ཏང་སྤེ་ར་ཟེར་ལུགས་ཟེར་སྟངས་ཚང་མ་བདེ་མོ་ཞིག། ཨེ་ནས་གུས་ཞབས་དང་མཉམ་པོ། ཨེ་ནས་ཡིན་ལུགས་ཚུལ་ལྡན་དང་མཉམ་པོ། འོ་སྤེ་ར་ཟེར་ལུགས་ཟེར་སྟངས་པོ་བདེ་མོ་ཞིག་ཡོད་ན། དཔེར་ན་ང་ཏང་དུས་རྒྱུན་ན་དེ་ཞུ་ཅན། ཕ་མ་བཟང་པའི་གཅེས་ཕྲུག་སྤྱོད་པ་བཟང་ཟེར་ཏེ་ཡོང་ཅན་ཧ་ལེ། འོ་ག་ཕ་མ་བཟང་པའི་གཅེས་ཕྲུག་ཅིག་ཡིན་ན་དེ་ཕྲུ་གུ་ཁེ་ཏེ་ན་ག་ཕི་ལོག་གང་བོ་ཞིག་ག་སླེབས་ན་ཡང་ཡ་རབས་བཟང་སྤྱོད་ཅིག་ཡོང་ཡོད་ཀྱག། ཁོ་སྤྱོད་པ་བཟང་པོ་ཡོང་ཡོད་ཀྱག། སྤྱོད་པ་བཟང་པོ་ཟེར་རན་པོ་ཅིག་སྤེ་ར་ཟེར་ལུགས་ཟེར་སྟངས་ཚང་མ་བདེ་མོ། ཨེ་ནས་ཁོའི་གཟུགས་པོའི་རྣམ་འགྱུར་སྟན་སྟངས་ཚང་མ་བདེ་མོ། ག་ཧྲོ་ནང་མཉམ་པོ་མ་སྟན་ན། ཨེ་ནས་ཁོའི་བསམ་བློའི་ནང་ཁེ་ཏེ་ན་ག་པོ་ཟི་ཊིབ་ཡང་མེད་ན་ཧ་ལེ་བསམ་བློ་བཟང་པོའི་ཕྱོགས་ལ་བཏང་མཁན་ཅིག་ཡོད་ན་འོ་དེ་ཅི་ནོག་ཟེར་ན་ཕ་མ་བཟང་པོའི་གཅེས་ཕྲུག་ཡིན་པའི་རྟགས་ཟེར་ནོག་ད། ག་ཁོ་ནང་འདུག་ཙ་ན་ཨ་བ་ལེ་ན་ཨ་མ་ལེས་ཁོ་བསླབ་བྱ་བཟང་པོ་བཏང་ཡོད་པའི་རྟགས་པོ་ཕི་ལོག་ག་སྟན་ཏེ་ཡོངས་ཏེ་ནོག། ག་ང་ཏང་ཨེ་ནས་ག་ཟངས་པའི་ནང་ཆུ་ཁོལ་ཙ་ན་ཕི་ལོག་ག་ཁ་རླངས་བིང་ཙ་ན་ཟངས་པའི་ནང་ཡོད་མཁན་ནི་ཆུ་ཁོལ་བའི་རྟགས་པོ་སྟན་ན་མི་ནུག་པ། འོ་དེ་ན་ནང་ཙོགས་ལ་ག་ཕྲུ་གུ་ལེ་ཞིག་ཨེ་ནས་སྤྱི་ཚོགས་ཕི་ལོག་ག་བིངས་ཏེ་ཡོང་ཙ་ན་ཨེ་ནས་ཁ་ན་སྤེ་ར་ཟེར་ལུགས་ཟེར་སྟངས་བདེ་མོ། ལུས་ཀྱི་སྤྱོད་པ་བདེ་མོ། ཨེ་ནས་ག་བསམ་བློ་བཏང་བཟོ་ཚུགས་འདུག་བཟོ་ཚང་མ་བདེ་མོ་ཡོད་ན་ནང་ང་བཞུགས་མཁན་ནི་ཨ་བ་ལེ་ན་ཨ་མ་ལེས་ཨེ་ནི་ནོ་ནོ་ནང་ནོ་མོ་ལ་བསླབ་བྱ་བཟང་པོ་ཡོད་པའི་རྟགས་པོ་འོ་དེ་ནོག། སོང་པ་སང་ན་ང་ཏང་ནོ་ནོ་ནོ་མོ་སུ་དང་སུ་ཞིག་ཡིན་ནའང་ནམ་སང་ཕི་ལོག་ག་སྐྱོད་ཙ་ན་འོ་རང་ངི་ལུས་ངག་ཡིད་གསུམ་གྱི་སྤྱོད་པ་ཁེ་ཏེ་ན་བཟང་པོའི་ནང་བཀོལ་ཅེས། ཨེ་ནི་ཡ་རབས་བཟང་སྤྱོད་དེ་ནང་བཀོལ་ཅེས་ཤིག་སོང་ཨ་ལེ། སོང་པ་སང་ན་ད་བདེན་པ་ཨེ་ནི་ང་ཏང་འཇིག་རྟེན་ཨེ་ནི་མི་རིགས་ཚང་མ་ལ་བདེ་སྐྱིད་ཕུན་སུམ་ཚོགས་པ་ཡོང་ང་ལ་ཅི་དགོས་འདུག་ཟེར་ན། ཨེ་ནི་ལུས་ངག་ཡིད་གསུམ་གྱི་བྱ་བ་ནང་སྤྱོད་པ་ཁེ་ཏེ་ན་བཟང་པོའི་གི་ནང་བཀོལ་ཉན་ཅེས་ཤིག། འོ་ན་དེ་ནང་བཀོལ་ཉན་ན་ཨེ་ནི་མཐུན་འབྲེལ་བདེ་མོ་ཡོང་ངད་ཀྱག། ཨེ་ནི་མཐུན་འབྲེལ་བདེ་མོ་ཡོང་ན་གཅིག་ནང་གཅིག་གི་སེམས་སི་ནང་རྣམ་རྟོག་མེད་པ། གཅིག་ནང་གཅིག་གི་སེམས་སི་ནང་ཡིད་ཆེས་འཕེལ་ལེད་ཀྱག། འོ་ད་གཅིག་ནང་གཅིག་གི་སེམས་སི་ནང་ཡིད་ཆེས་འཕེལ་ལན་པོ་ཅིག་ཨེ་ནི་ཨ་ངོ་སི་སྤེ་ར་ཨི་ངོ་ཨི་ངོ་སི་སྤེ་ར་ཨ་ངོ་ཙམ་ཞིག་ཟེར་ན་ཕོག་ཐུག་ཡོང་ང་མེད་ཀྱག། འོ་སོང་པ་སང་ན་ད་དེ་ཀ་ན་ཁེ་ཏེ་ན་ང་ཏང་ཅི་ཆ་ནོག་ཟེར་ན། འོ་བདེན་པའི་ཨེ་ནི་ག་ང་ཏང་མིའི་མི་ཚེ་ནང་བདེ་སྐྱིད་ཕུན་སུམ་ཚོགས་པ་དགོས་མཁན་ཅིག་མ་གཏོགས་མ་དགོས་མཁན་ཅིག་ནི་སུའང་མེད་ཀྱག། ཨེ་ནི་དེ་བདེ་སྐྱིད་ཕུན་སུམ་ཚོགས་པ་ཡོང་ཅེས་ལ་འོ་ད་ང་ཏང་ཅི་དགོས་འདུག་ཟེར་ན་ཡ་རབས་བཟང་སྤྱོད་ཡང་མེད་ན་བསམ་བློ་ཁུར་བཟོ་འདུག་བཟོ་དགོས་མེད་ཀ་བདེ་མོ། དེ་སྟིང་ན་ལུས་ངག་ཡིད་གསུམ་གྱི་སྤྱོད་པ་ཀུན་ཁེ་ཏེ་ན་བདེ་མོ་གི་ནང་བཀོལ་ཅེས་པོ་ཁེ་ཏེ་ན་ཤེས་དགོས་འདུག་ཟེར་ཏོ། ད་ཤེས་སན་པོ་ཅིག་ང་ཏང་དེ་རིང་འདི་ཀ་ངས་ངེ་ཞང་ཨེ་ནི་ག་སྐར་མ་ 15 20 གཅིག་པོ་ཞུས་ཏེ་དེ་ནས་ཀ་ན་ངེ་ཞེ་མི་ཚེ་འགྱུར་བ་ཐེབས་ས་ནོག་ཟེར་ན་ཐེབས་ས་མ་ནོག། དེ་རིང་ངས་ངེ་ཞང་ཨེ་ཀ་སྐུལ་མ་ཙོགས་ཤིག་མཛད་དེ་ནོག། ཡོང་ཅེས་ཅན་ནི་དུས་ཚོད་དེ་ནང་བདེན་པ་ཨེ་ནི་ག་ང་ཏང་ནང་པ་སངས་རྒྱས་སི་ཆོས་པའི་ནང་ཡང་མེད་ན་ནི་ཆོས་ག་ཟུག་ཞིག་ཡིན་ན་ད་ང་ཏང་ཆོས་ལུགས་ལ་མ་བརྟེན་ཟེར་རན་པོ་ཅིག་ག་ཕི་ལོག་ཡུལ་ངུན་ལ་ཆོས་ལུགས་ལ་མ་བརྟེན་ཟེར་རན་པོ་ཅིག་ཁོ་ཆོས་ལུགས་ཁ་མི་ལེན་མཁན་ནི་མི་དང་ཆོས་ལུགས་སོ་སོ་ཡོད་པ་སང་ན་དེ་ནང་ཁྱད་པར་ཤོར་ར་མ་གཏོགས་གལ་ཏེ་ང་ཏང་ནང་པ་སངས་རྒྱས་སི་ཆོས་པའི་ནང་ཁེ་ཏེ་ན་འོ་ད་ཙམ་ཞིག་ཆོས་ལུགས་ནང་ཡོད་མཁན་ནི་བསླབ་བྱ་བཟང་པོ་ཀུན་ཁེ་ཏེ་ན་ང་ཏང་ནན་ཅེས། སོང་པ་སང་ན་ཡོང་ཅེས་ཅན་ནི་ཁེ་ཏེ་ན་ངེ་ཞང་དག་ས་ཀ་ན་དགེ་བཤེས་ཨེ་ནི་ག་ཐུབ་བསྟན་ལེ་བཞུགས་ཏེ་ནོག། ཨེ་ནི་རྒན་ལེ་ད་ཞག་ད་ངེ་ཞང་ཨེ་ནི་སློབ་ཚན་ནང་མཉམ་པོ་བསླབ་བྱ་བཟང་པོ་མི་འདྲ་མི་འདྲ་མང་པོ་སལ་ལ་ནོག། སོང་པ་སང་ན་རྒན་ལེ་གཙོས་པའི་ཡང་ང་ཏང་དགེ་རྒན་སུ་ཞིག་ཡོད་ན་ཡང་འོ་དེ་ན་ཙོགས་ལ་ག་ང་ཏང་ཁེ་ཏེ་ན་ཨིན་ཅི་མིན་ཅི་ང་ཏང་ད་དགེ་བཤེས་དང་བླ་མ་ཅི་དང་དགོས་ས་མེད་ནོག། ངེ་ཏང་ངེ་ཞང་ཐུགས་བརྩེ་བ་ཡོད་མཁན་ནི་ངེ་ཞང་སྐུལ་ལ་སློབ་གྲྭའི་ནང་ཁེ་ཏེ་ན་ཨེ་ནི་སློབ་གྲྭའི་སློབ་སྤྱི་གཙོས་པའི་རྒན་ལེ་མང་པོ་ཅིག་བཞུགས་སེ་ཀྱག། ཨེ་ནི་ཁོང་ཚང་མས་ངེ་ཞང་ང་སློབ་ཚན་ནང་མཉམ་པོ་ཨེ་ནི་བསླབ་བྱ་མང་པོ་ཅིག་སལ་ལ་ནོག། འོ་དེ་བསླབ་བྱ་བཟང་པོ་ཀུན་ཁེ་ཏེ་ན་ངེ་ཞང་ནོ་ནོ་ནོ་མོ་ལེ་ནམ་ཡང་བརྗེད་མ་བཅུག་ག། འོ་ད་དེ་བོ་ཁེ་ཏེ་ན་ངའི་མི་ཚེ་ནང་དགོས་འདོམས་ཅན་ནི་བསླབ་བྱ་ཅིག་ཨིན་བསམ་སྟེ། དེ་མེད་ན་ཨེ་ནི་ང་ཏང་མིའི་མི་ཚེ་ནང་སྡུག་བསྔལ་ཅིག་དཔེར་ན་ང་ཨེ་ནི་གར་ས་ག་ལ་འཁོར་རིན་འདུག་པ་སང་ན་བར་བར་ལ་ཕི་ལོག་རེ་མི་མི་འདྲ་རེ་ཐུག་འདུག་ག་ལེ། ཨེ་ནི་ཐུག་ཨན་པོ་ཅིག་ད་བདེན་པ་ཁོང་ཁང་པ་མི་འདྲ་ཅེས་འདུག། ག་རི་མི་འདྲ་ཅེས་འདུག། ཨེ་ནི་ག་གོར་མེན་ནི་ཇོབ་མི་འདྲ་མི་འདྲ་ཅེས་འདུག། དྲག་པོ་ཡོང་འདུག། ཨིན་ན་ཡང་ མཚན་ལ་གཉིད་ཡོང་བ་མིན་ནོག་ཟེར་འདུག། ཧ་ལེ། ཨེ་ནེ་མི་ན་ཁོ་རང་འདུག་ཙ་ན་ང་རང་ནང་ང་རང་གཅིག་པོ་མེ་ནེ་འདུག་མཁན་མེད་ཟེར་འདུག། འོ་དེ་ཟེར་པ་སང་ན་ད་མི་མི་ཚེ་ག་ཟུག་ཞིག་འདུག། འོ་ཁང་པ་གཅིག་པོ་ཡོད་དེ་འགྲིག་འདུག་ག་འགྲིག་ག་མི་ནུག་ག་ལེ། པེ་ནེ་གཅིག་པོ་ཡོད་དེ་འགྲིག་འདུག་ག་འགྲིག་ག་མི་ནུག་ག་ལེ། དུས་རྒྱུན་ན་ངས་དཔེ་ཞིག་ཞུ་ན་ག་དཔེར་ན་ཨིང་ལན་ནི་ལོན་ཌོན་རྒྱལ་སའི་ནང་མི་ས་ཡ་7་ཧ་ལེ། འོ་7 མི་ལི་ཡན་མི་འདུག་ག་ནོག། ཡིན་ནའང་དེ་ནང་ས་ཡ་3་པོ་ཁེ་ཏེ་ན་ང་ཏང་ལོན་ལི་ནེས་ཡོད་ཟེར་ཏེ་ནོག། འོ་ཟུག་དཀའ་ངལ་བར་དོ་ཡོད་མཁན་ཡོད་ཀྱག། ཧ་ལེ་སོང་པ་སང་ན་འོ་ཟུག་གི་སེམས་ཚེར་ཡོད་མཁན་མཚན་ལ་གཉིད་མ་ཡོང་ཨེ་ནི་ད་གཉིད་མ་ཡོང་ཨན་པོ་ཅིག་གཉིད་སྨན་ཟ་དགོས་ཟེར་ཀྱག། ཨེ་ནི་དེ་ཀ་ན་ཡང་གཟུགས་པོ་སྒོར་ལ་ཆེད་ཀྱག། གཟུགས་པོ་བདེ་ཉན་མེད་ཀྱག་གྱུར་ཡོད་ཀྱག། སོང་པ་སང་ན་ངེད་ཅག་ནོ་ནོ་ལེ་ནོ་མོ་ལེ་ཚང་མ་ང་ཏང་ཚང་མ་ཅི་ཅོ་ཅེས། ཕ་མ་བཟང་པོའི་གཅེས་ཕྲུག་དགེ་རྒན་བཟང་པོའི་སློབ་མ། འོ་ད་དགེ་རྒན་བཟང་པོའི་སློབ་མ་ཡིན་པའི་རྟགས་པོ་ཅི་དགོས་ས་ནོག་ཟེར་ན་སློབ་སྦྱོང་རྒྱལ་ལ་ཚད་དང་ལྡན་པ་ཅིག་ཐོབ་དགོས་ས་ནོག། ད་སློབ་སྦྱོང་པོ་ཁེ་ཏེ་ན་ང་ཏང་ཨེ་ནི་དང་དེང་དུས་ཀྱི་སློབ་སྦྱོང་པོ་ཧ་ལེ་མོ་ཌརན་ཨེ་ཇུ་ཀེ་ཤན་ན་མཉམ་པོ་མཉམ་པོ་ཨེ་ནི་ང་ཏང་ཊེ་ཌི་ཤན་ཡང་མེན་ན་ང་ཏང་རིག་གཞུང་ང་ཏང་དེ་ནི་ག་ལ་དྭགས་པའི་ཨེ་ནི་ཆོས་དང་ལ་དྭགས་པའི་དེ་ནི་ག་མི་རིགས་དང་མཐུན་པའི་ང་རང་ཡ་རབས་བཟང་སྤྱོད་ཅིག་མང་པོ་ཡོད་ཀྱག། འོ་དེ་སློབ་སྦྱོང་པོ་ཡང་དགོས་ས་ནོག། སོང་པ་སང་ན་ངས་ང་ཏང་ཚང་མ་ཅི་དགོས་ས་ནོག། འོ་དང་དེང་དུས་ཀྱི་སློབ་སྦྱོང་དང་ཨེ་ནི་གནའ་རབས་ཀྱི་སློབ་སྦྱོང་གཉིས་ཀ་འོ་ང་ཏང་དགོས་ཏེ་ང་ཏང་འོ་དེ་ཚང་མ་ལ་བརྩོན་འགྲུས་ཅོ་ཅེས། སོང་བ་ལེ། ད་སོང་པ་སང་ན་ང་ཏང་དེ་ཀ་ན་ཡང་དུས་ཚོད་དང་ཨེ་ནི་མང་པོའི་ཆ་རུག། སོང་པ་སང་ན་ད་གཉིས་པའི་ཀ་ཨེ་ནི་ངས་ངེད་ཅག་ཚང་མ་ཅི་ཞུ་ཡིན་ཞུ་ན། ཨེ་ནི་ག་ཆོས་ལུགས་མཐུན་འབྲེལ་ལི་སྐོར་ལ། ཧ་ལེ། ད་ཆོས་ལུགས་མཐུན་འབྲེལ་ཟེར་མཁན་པོ་ཅིག་ཨིན་ན་ཟུག་གི་ང་ཏང་ཆོས་ཟེར་མཁན་པོ་ཁེ་ཏེ་ན་འཇིག་རྟེན་འདི་ཀ་ཨེ་ནི་ག་ཟུག་ཞིག་གི་ཡོངས་ཀྱག་ཟེར་མཁན་པོ་ཅིག་ཆོས་པོ་ཁེ་ཏེ་ན་མི་ཚང་མ་ལ་བདེ་སྐྱིད་ཨེ་ནི་ཕུན་སུམ་ཚོགས་པ་ཡོང་ཅེས་སི་གི་ཐབས་ལམ་ཅིག་ཨིན་ནོག། ཧ་ལེ། སོང་པ་སང་ན་ད་ཆོས་པོ་ཁེ་ཏེ་ན་བདེ་སྐྱིད་ཕུན་སུམ་ཚོགས་པ་ཡོང་ཅེས་པོ་སོང་པ་སང་ན་འོ་ན་ད་ཆོས་ལུགས་གཅིག་གིས་ཨེ་ནི་འཇིག་རྟེན་གྱི་མི་ཚང་མ་ལ་བདེ་སྐྱིད་ཕུན་སུམ་ཚོགས་པ་བཏང་ཉན་ཅེས་ཤིག་ཡོད་ཀྱག་ག་ཟེར་ན་དེའང་མེད་ཀྱག། ཧ་ལེ། དཔེར་ན་ང་ཏང་དཔེ་བཞག་ན་ངས་དུས་རྒྱུན་ན་ཆོས་པོ་ཁེ་ཏེ་ན་ཅི་ནོག་ཟེར་ན་སྨན་ཞུ། ཧ་ལེ། ཆོས་པོ་ཁེ་ཏེ་ན་ཅི་ནོག་སྨན། འོ་ད་སྨན་པོ་ཁེ་ཏེ་ན་ཅི་ནོག་ཟེར་ན་ནད་ན་ཚ་སེལ་ཅེས་སི་ཐབས་ལམ་ཅིག་ཨིན་ནོག་ཧ་ལེ། ན་སྨན་པོ་ཁེ་ཏེ་ན་ང་ཏང་ཟུར་མོ་མེད་མཁན་ཅོ་ཅེས་ཤིག་གི་ག་ཅ་ལག་ཅིག་ཡང་ན་དངོས་པོ་ཞིག་ཨིན་ནོག་ཧ་ལེ། སོང་པ་སང་ན་ད་འོ་ན་སྨན་གཅིག་གིས་ང་ཏང་ཨིན་ཌི་ཡའི་སྨན་གཅིག་པོ་འཛམ་བུ་གླིང་ང་ཨེ་ནི་ཁེབས་ཉན་ཅེས་ཡོད་ཀྱག་ག་ཟེར་ན་མེད་ཀྱག། འོ་ད་དཔེར་ན་དེ་ན་ཙོགས་ལ་ང་ཏང་དེ་ནས་ག་རྒྱ་མིས་ཅོས་མཁན་ནི་སྨན་གཅིག་པོ་ཁེ་ཏེ་ན་འཛམ་བུ་གླིང་གི་ནད་པ་ཚང་མའི་ནད་པོ་སེལ་ཉན་ཅེས་ཡོད་ཀྱག་ག་ཟེར་ན་མེད་ཀྱག། སོང་པ་སང་ན་རྒྱ་ནག་པ་ན་ཁོ་རང་མཐུན་པའི་ཁོ་རང་ཁོར་ཡུག་དང་མཐུན་པའི་སྨན་ཅིག་དགོས་ཤེས་ཡོད་ཀྱག། ང་ཏང་ཨིན་ཌི་ཡ་པ་རྒྱ་གར་པ་ཚང་མ་ལ་རྒྱ་གར་པ་རང་མཐུན་པའི་སྨན་ཅིག་དགོས་ཤེས་ཡོད་ཀྱག། སོང་པ་སང་ན་སྨན་པོ་ལ་སྣ་ཁ་མི་འདྲ་བ་མང་པོ་ཞིག་ཡོང་ང་ནོག། ཡོད་པ་སང་ན་ད་ང་ཞའི་སྨན་པོ་དྲག་པོ་ཡིན། ང་ཞའི་སྨན་པོ་རྒྱལ་ལ་ཡིན། ཁྱོ་ཞའི་སྨན་པོ་ཅང་མེན་ནོག་ཟེར་ཏེ་ཨེ་ནི་རང་གི་སྨན་པོ་དྲག་པོ་ཡིན། གཞན་ནི་སྨན་པོ་ཅང་མེན་ནོག་ཟེར་མཁན་པོ་ང་ཏང་འོ་ཟུག་རེ་ཅོན་འདུག་ན་ཨེ་ནི་ཨ་མི་ངུན་ལ་ཕོག། ཨ་མི་ངུན་ལ་སྣང་བ་མ་སོང་། ཨེ་ནི་ཁྱོ་ཞའི་སྨན་པོ་ཅི་ཡིན་ཟེར་ན་ཨེ་ནི་གཅིག་ནང་གཅིག་གི་འཛིང་མོ་བཏང་ནོག། དེ་ན་ཙོགས་ལ་ཆོས་ལུགས་པོའང་ཁེ་ཏེ་ན་ང་ཏང་འགྲོ་བ་མི་ལ་ཨེ་ནི་བདེ་སྐྱིད་ཕུན་སུམ་ཚོགས་པ་ཡོང་ཅེས་ཤིག་གི་ཨེ་ནི་དོན་དག་ཅིག་ག་ཅོས་མཁན་ནི་ཐབས་ལམ་ཅིག་ཡིན་པ་སང་ན་ཨེ་ནི་ག་ང་ཏང་ཆོས་ལུགས་ཀྱི་ནང་ངའི་ཆོས་ལུགས་པོ་རྩ་ཅན་ཡིན། ཁྱོ་ཞའི་ཆོས་ལུགས་པོ་ཅང་མེན་ནོག་ཟེར་ཏེ་གཅིག་ནང་གཅིག་ག་དམའ་འབེབས་ཅོན་འདུག་ན་ཨེ་ནི་དེ་ཀ་ན་ཨེ་ནི་འགྲོ་བ་སེམས་ཅན་ལ་བདེ་སྐྱིད་ཡོང་ཅེས་ཨ་ཟེ་ག་བོར་ཏེ་སྡུག་བསྔལ་མང་པོ་ཞིག་བཏང་ཡོད་ཀྱག། དེའོ་བཏང་མཁན་པོ་ཁེ་ཏེ་ན་དང་དེ་རིང་ང་ཏང་ཚང་མ་མཐོང་ཡོད་ཅིག་ཡིན་ནོག། ག་རྒྱལ་ཁབ་མང་པོ་ཞིག་ཡང་མེན་ན་རྒྱལ་ཁབ་གཅིག་ནང་གཅིག་གི་ནང་ཨེ་ནི་ཆོས་ལུགས་མ་མཐུན་པའི་དབང་གིས་ཨེ་ནི་ག་ང་ཏང་ཙམ་ཞིག་ཨེ་ནི་འཛིང་མོ་ཆ་རུག། ཨེ་ནི་ཙམ་ཞིག་མི་གཅིག་ནང་གཅིག་ས་རེས་ཐུག་འདུག། ཙམ་ཞིག་མི་གཅིག་ནང་གཅིག་ཨེ་ནི་གཏུབ་རེས་ཐུག་འདུག། འོ་དེ་ཚང་མ་ཅི་ནོག་ཟེར་ན་ཆོས་ལུགས་མཐུན་འབྲེལ་མེད་པའི་དབང་གིས། འོ་ད་འོ་ན་ཆོས་ལུགས་མཐུན་འབྲེལ་པོ་ཁེ་ཏེ་ན་ཨེ་ནི་ཆོས་ལུགས་པོ་ཁེ་ཏེ་ན་དུས་རྒྱུན་ན་ང་ཏང་ཨིན་ན་ཟུག་གི་ཁེ་ཏེ་ན་ང་ཏང་ཆོས་ཟེར་མཁན་པོ་ཅིག་ངེད་ཅག་ཚང་མ་སན་ཏེ་ཡོད་འགྲོ། ཨེ་ནི་ལེགས་སྦྱར་རི་སྐད་དེ་ན་དྷརྨ་ཟེར་ནོག། འོ་ད་ཆོས་སི་གོ་རྟོགས་པོ་ཅི་ནོག་ཟེར་ན་རང་གི་རང་བཞིན་འཛིན་པའམ་རང་གི་ངོ་བོ་འཛིན་པ། དུས་རྒྱུན་ན་ངེད་ཅག་ཚང་མ་སློབ་སྦྱོང་མཛད་དེ་ནོག། ཆོས་ཀྱི་མཚན་ཉིད་ཟེར་ནོག། རང་གི་རང་བཞིན་འཛིན་པ་ཆོས་ཀྱི་མཚན་ཉིད། རང་གི་ངོ་བོ་འཛིན་པ་ཆོས་ཀྱི་མཚན་ཉིད་ཟེར་ནོག། འོ་ན་ཆོས་ཀྱི་མཚན་ཉིད་པོ་རང་གི་རང་བཞིན་འཛིན་པ་ཟེར་པོ་ཅིག་ང་ཏང་མི་ཞིག་ཡིན་པ་ན་ཕར་ལ་ཨེ་ནི་ང་ཏང་དག་ས་ཅི་ཡོད་ཀྱག་ཟེར་ན་ཅི་ནུས་པ་ཡོད་ཀྱག་ཟེར་ན་རང་གི་མི་ཚེ་འདི་ནང་བདེ་སྐྱིད་ཕུན་སུམ་ཚོགས་པ་ཡོང་ཅེས་སི་ནུས་པ་ཁེ་ཏེ་ན་ང་ཏང་མི་ཚང་མ་མ་ཟད་འགྲོ་བ་སེམས་ཅན་ཚང་མ་ལ་ཡོད་ཀྱག། ཐ་ན་བཟུང་སྟེ་ཨེ་ནི་ང་ཏང་འགྲོ་བ་སེམས་ཅན་ཚང་མ་ལ་ཅི་ནུས་པ་ཡོད་ཀྱག་ཟེར་ན་སངས་རྒྱས་སི་གོ་འཕང་ཚུགས་པའང་ཐོབ་ཉན་ཅེས་སི་ནུས་པ་ཞིག་ཡོད་ཀྱག། འོ་ད་དེ་ཡོད་ན། ཧ་ལེ། འོ་ཟུག་གི་འགྲོ་བ་ཡོད་ན་ད་དེ་ཀ་ཁེ་ཏེ་ན་ང་ཏང་ཆོས་ལུགས་ཤིག་ག་བརྟེན་དགོས་ཟེར་པ་སང་ན་ཨེ་ནི་ང་ཏང་རང་གི་ཆོས་ལུགས་པོ་ནང་གཞན་གྱི་ཆོས་ལུགས་པོ་ལ་དབྱེ་བ་མ་ཕེ་ཡ། ཧ་ལེ། རང་གི་ཆོས་ལུགས་པོ་རྩ་ཅན་ཡིན་ནོག་གཞན་ནི་ཆོས་ལུགས་པོ་རྩ་ཅན་མེན་ནོག་ཟེར་ཏེ་སྣང་ཆུང་མ་བཏང་ཁྱད་གསོད་མ་ཅོ་ཨ། འོ་གཅིག་ནང་གཅིག་ག་ང་ཏང་ཚང་མ་ད་འོ་ན་ཆོས་ལུགས་མཐུན་འབྲེལ་ཡོང་ཅེས་ལ་དག་ས་ང་ཏང་ཐབས་ལམ་བཟང་པོ་ཞིག་ཅི་ནོག་ཟེར་ན། ཆོས་ལུགས་གཅིག་ནང་གཅིག་ཡིན་ན་ང་ཏང་སློབ་སྦྱོང་མཛད་དགོས་ཤེས། ཆོས་ལུགས་གཅིག་ནང་གཅིག་གི་མཁས་པའི་མདུན་ན་ང་ཏང་བསླབ་བྱ་བཟང་པོ་ནན་ཉན་ན་དེ་ག་ན་ང་ཏང་ཅི་ཡོང་ནོག་ཟེར་ན། འོ་ཆོས་ལུགས་པོ་ཁེ་ཏེ་ན་ཁོའི་ཆོས་ལུགས་པོ་རྒྱལ་ལ་མེན་ནོག་བཙོག་པོ་ཡིན་ནོག་ཨི་ཟུག་མིན་ནོག་ཟེར་ཅེས། འོ་ད་དེ་མེན་ན་ང་ཏང་ཆོས་ལུགས་ཀྱི་དཔེར་ན་ང་ཏང་ལ་དྭགས་ཙོགས་ཤིག་ཡིན་ན། ཧ་ལེ་ང་ཏང་ན་གི་ནི་ག་ཁེ་ཏེ་ན་ཀྲིས་ཅན་ནི་ཆོས་ལ་བརྟེན་མཁན་ནི་ཆོས་པ་ཡོད་ཀྱག་ཁོང་ཆོས་ལུགས་ཡོད་ཀྱག་དེ་ན་ཙོགས་ལ་ང་ཏང་ཨིས་ལམ་ཡང་མེན་ན་མུས་ལིམ་མི་ཆོས་ལ་བརྟེན་མཁན་ནི་ཆོས་པ་ཡོད་ཀྱག་ནང་པ་ཡོད་ཀྱག་ང་ཏང་ཧིན་དུ་ཅི་ཏོང་རེ་རེ་གཉིས་ཨི་ཟུག་ཡོད་ཀྱག་ཡོད་པ་སང་ན་ཁོང་ཆོས་ལུགས་པོ་ཡང་མེན་ན་ཁོང་དགོན་པ་ངོ་ལ་ང་ཏང་སྣང་མེད་མ་བཏང་ཁྱད་གསོད་མ་ཅོ་ཨ། དེ་ཆོས་ཅོ་མཁན་ངོ་ལ་ང་ཏང་ཟེར་ནི་ཅིག་ཡ་མ་གུས་པ་དང་མ་རངས་པ་མ་ཅོ་ཨ། ཁོང་ཚང་མ་ལ་ང་ཏང་གུས་ཞབས་ཅོ་ན་ང་ཏང་ཆོས་ལུགས་མཐུན་འབྲེལ་ཡོང་ཅེས་ཟེར་ན་ཕན་ཐོགས་ཡོང་ང་ནོག་ད་དེ་ན་ཙོགས་ལ་ང་ཏང་ལ་དྭགས་སི་ནང་པ་ཚང་མའི་ནང་ཅོ་ན། ང་ཏང་བོད་བརྒྱུད་ན་དར་ཏེ་ཡོང་མཁན་ནི་ང་ཏང་ནང་པ་སངས་རྒྱས་པའི་ཆོས་ལ་ས་སྐྱ་པ་རྙིང་མ་པ་བཀའ་བརྒྱུད་པ་དགེ་ལུགས་པ་ཟེར་ཏེ་ང་ཏང་ཆོས་ལུགས་ཁག་བཞི་འདུག་ག་ལེ། འོ་ད་ཆོས་ལུགས་ཁག་བཞི་ན་ཡོད་ན། འོ་ད་ང་ཞ་དགེ་ལུགས་པ་ནོག་ང་ཞའི་ཆོས་པོ་མ་དྲག་པོ་ཡིན། འོ་ཁྱེ་ཞང་འབྲུག་པ་ཡིན་ནོག་ཁྱེ་ཞའི་ཆོས་པོ་ཅང་མེན་ནོག་འོ་ཁྱེ་ཞང་བཀའ་བརྒྱུད་པ་ཡིན་ནོག་ཅང་མེན་ནོག་ཁྱེ་ཞང་དེ་ནི་ས་སྐྱ་པ་ཡིན་ནོག་ཅང་མེན་ནོག་ཟེར་ཅིག་འོ་ཟོ་ཁོང་གི་ཆོས་ལ་དམའ་འབེབས་ཅོ་ན། ག་དགེ་ལུགས་པ་ཞིག་ཡིན་ན་འོ་དེ་དགེ་ལུགས་པའི་ཆོས་པོ་ཁེ་ཏེ་ན་ཁོ་མ་ཤེས་པའི་རྟགས་པོ་ནོག་ག་ཡང་ཆོས་ལུགས་ཧ་ལེ་ག་ཏང་ག་ས་སྐྱ་པ་ཞིག་ཡིན་ན་ས་སྐྱ་པའི་ཆོས་ལུགས་པོ་དྲག་པོ་ཡིན་ནོག་དགེ་ལུགས་པ་དང་བཀའ་བརྒྱུད་པ་དང་རྙིང་མའི་ཆོས་ལུགས་པོ་ཅང་མེན་ནོག་ཟེར་ཅིག་ཁོང་དེ་ནས་སྣང་ཆུང་དང་ཁྱད་གསོད་བྱས་ཏེ་ཆོས་ལ་བརྟེན་མཁན་ངོ་ལ་དམའ་འབེབས་ཅོ་ན་འོ་དེ་ཡང་རྩ་བ་ཉིད་ན་མ་འགྲིག་ག་ནོག་སོང་པ་སང་ན་ངས་མདང་མ་ཞུས་ས་ལེ། ཆོས་པོ་ཁེ་ཏེ་ན་སྨན་སོང་པ་སང་ན་དེ་ཆོས་ཅོ་མཁན་ནི་བསླབ་བྱ་སལ་མཁན་ནི་བླ་མ་རིན་པོ་ཆེ་ཡིན་ནའང་འདྲ་ང་ཏང་དགེ་བཤེས་ཡིན་ནའང་འདྲ་ཅི་ཡིན་ནའང་འདྲ་ཁོང་ཚང་ཀ་ཁེ་ཏེ་ན་ཅི་ནོག་སྨན་པ་ཙོགས་གྱུར་ཏེ་ནོག་ད། སོང་པ་སང་ན་ང་ཏང་ག་མི་ནད་པ་ཞིག་ནད་ལ་རྒྱལ་ལ་ལ། ཧ་ལེ་ནད་པ་ཞིག་ནད་པོ་མེད་མཁན་ཆ་ལ་སྨན་པ་མཁས་པ་ཞིག་བསྟེན་ཏེ་དེ་ཀ་ན་སྨན་ཅིག་ནན་ཏེ་དེ་སྨན་པོ་ང་ཏང་ཟ་དགོས་ཟེར་ཀྱག་འོ་དེ་ཟ་ན་ང་ཏང་ནད་པ་ཡང་ན་ནད་པའི་ཟུར་མོ་ཁེ་ཏེ་ན་རྒྱལ་ཅེས་སི་དགོས་པ་དགོས་ཁ་ཡོད་པ་སང་ན་ད་ག་ང་ཏང་ཨམ་ཆི་མཁས་པ་ཀུན་ནི་ཀ་བསྟེན་ན་ཆ་ཙ་ན་ཁོས་ང་ཏང་ལམ་སྟོན་མཛད་མཁན་ནི་ལམ་སྟོན་པའི་ཀ་ང་ཏང་འགྲུལ་ཆ་ཞིག་མ་གཏོགས་དེ་ཨམ་ཆི་ཁེ་ཏེ་ན་ག་ནོག་ཁ་ཆེ་ཡིན་ནོག་ག་སྦལ་ཏི་ཡིན་ནོག་ག་ནང་པ་ཡིན་ནོག་ག་འོ་ཀྲིས་ཅན་ཡིན་ནོག་ག་མུས་ལིམ་ཡིན་ནོག་ག་ཟེར་ཅིག་ང་ཏང་དྲི་བ་བཏང་འདུག་ག་མེན་ནོག་ག་ལེ། ཅི་ཟེར་ན་ང་ཏང་དགོས་དོན་པོ་ཅི་ཆ་ནོག་ཟེར་ན་ང་ཏང་དགོས་དོན་པོ་ཁེ་ཏེ་ན་ཁོས་ཨམ་ཆི་མཁས་པའི་ལམ་སྟོན་པོ་ནང་ཁོའི་སྨན་པོ་ང་ཏང་དགོས་དོན་སོང་སྟེ་ཡོད་པ་སང་ན་ཁོ་ག་ཟུག་ཞིག་ཡིན་ན་འདྲ་མི་རིགས་ག་ཟུག་ཞིག་ཡིན་ན་འདྲ་ཆོས་ལུགས་ག་ཟུག་ཞིག་གི་བརྟེན་མཁན་ཡིན་ན་འདྲ་ང་ཏང་ནད་པོ་རྒྱལ་ན་ང་ཏང་དགོས་ཤེས་པོ་དེ་ཡོད་ནོག་ལེ། འོ་དེ་ན་ཙོགས་ལ་ང་ཏང་སེམས་ཅན་ཚང་མའང་སུ་མི་ཚང་མའང་ཁེ་ཏེ་ན་རང་གི་ཆོས་ལུགས་རེ་རེ་ཡོད་ཀྱག་འོ་དེ་ཆོས་ལུགས་པའི་ནང་དགེ་སློང་པོ་ནི་ག་བཀའ་བརྒྱུད་པའི་དགེ་སློང་ཡིན་ནོག་དགེ་ལུགས་པའི་དགེ་སློང་ཡིན་ནོག་ང་ཏི་དགེ་སློང་མ་ནོག་ཟེར་མཁན་ནི་འོ་ཟུག་རེ་ང་ཏང་ཡ་ཕེས་ཅོན་ཅིག་འོ་ཟུག་ང་ཏང་ཨ་ཟུག་ཅོན་འདུག་ན་དེ་ཀ་ན་ང་ཏང་དགོས་ཤེས་སི་ང་ཏང་ཆོས་པོ་མ་ཐོབ་པ་མི་དགོས་ཤེས་སི་ང་ཏང་སྡུག་བསྔལ་མང་པོ་ཞིག་ཡོང་བ་ཀྱག་སོང་པ་སང་ན་ད་ང་ཏང་ངེ་ཞང་ང་ཏང་སུ་དང་སུ་ཞིག་ཡིན་ན་ཡང་བདེན་པ་ཆོས་ལུགས་གཅིག་ན་གཅིག་ཡིན་ན་སོང་པ་སང་ན་དམིགས་བསལ་གྱི་ངེ་ཞང་དེ་ནི་ཨ་ཟུག་ནོ་ནོ་ནས་ནོ་མོ་འུན་ང་ཏང་ཐོ་རས་དེ་ནི་ག་འདི་ཆོས་ལུགས་པོ་ནི་རྒྱལ་ལ་ཡིན་ནོག་འདི་ཆོས་ལུགས་པོ་ནི་ཡིན་ན་ཟུག་ཆོས་ལུགས་ཅོ་མཁན་ནི་མི་ན་ཁོ་རང་རྒྱལ་དུ་མང་པོ་ཡོང་ཡོད་ཀྱག་ང་ཏང་ཨམ་ཆི་ནང་ཌོག་ཊར་རི་ནང་ཁེ་ཏེ་ན་ཁ་ཅིག་ཚད་དང་ལྡན་པ་ཡོད་ཀྱག་ཁ་ཅིག་ཚད་དང་མ་ལྡན་པ་ཡོད་ཀྱག་ཡིན་ན་ང་ཏང་བདེན་པའི་ཌོག་ཊར་མཁས་པ་ཁེ་ཏེ་ན་ག་དགོས་སེད་ཀྱག་ཟེར་ན་ཚད་དང་ལྡན་པའི་ཨམ་ཆི་མཁས་པ་ཞིག་ང་ཏང་བསྟེན་དགོས་སེད་ཀྱག་འོ་དེ་ན་ནང་ཙོགས་ལ་ག་ང་ཏང་ཆོས་ལུགས་ལམ་སྟོན་མཛད་མཁན་ནི་ག་བླ་མ་སྐྱེས་བུ་དམ་པ་རེ་ཡོད་ན་འོ་དོ་ཁོ་རང་ཚད་དང་ལྡན་པ་ཞིག་ཡོང་དགོས་ཤེས་འདུག་ག་མི་འདུག་ལྟ་ཅེས་པོ་ཁེ་ཏེ་ན་ང་ཏང་ལས་འགན་ཡིན་ནོག་ད་དེ་ནང་བ་དབྱེ་བ་ཕེ་ཅེས་པོ་ཁེ་ཏེ་ན་ང་ཏང་ལས་འགན་མ་ནོག་འོ་སོང་པ་སང་ན་བདེན་པའི་ང་ཏང་འཇིག་རྟེན་འདི་ཀ་ང་ཏང་སུ་དང་སུ་ཞིག་ཡིན་ནའང་བདེ་སྐྱིད་ཕུན་སུམ་ཚོགས་པ་ཡོང་ཅེས་སི་ཐབས་ལམ་པོ་ཁེ་ཏེ་ན་ཆོས་སོང་པ་སང་ན་ཆོས་ལུགས་པའི་ནང་ཁེ་ཏེ་ན་གཅིག་ནང་གཅིག་ཡིན་ན་མཐུན་པོ། འོ་ད་མཐུན་པོ་མེད་ན་བདེ་སྐྱིད་པོ་ཁེ་ཏེ་ན་ག་རུང་ཡོང་བ་མེད་ནོག་ག་ཆོས་ལུགས་མ་ཟད་ང་ཏང་ད་ཅི་སྔན་ལ་མ་ཞུས་ས་ངས་གྲོང་པ་གཅིག་ཡིན་ན་ཡང་མཐུན་པོ་མེད་ན་བདེ་སྐྱིད་ཡོང་བ་མེད་ནོག་ག་ནང་ཁྱིམ་མཚེས་ཕན་ཚུན་ནང་མཐུན་པོ་མེད་ན་བདེ་སྐྱིད་ཡོང་བ་མེད་ནོག་ཡུལ་མི་ཕན་ཚུན་ཡིན་ན་ཡང་མཐུན་པོ་མེད་ན་བདེ་སྐྱིད་ཡོང་བ་མེད་ནོག་ངས་ད་ཅི་སྔན་ལ་མ་ཞུས་ས། ག་ངེ་ཞང་ཚང་མ་ག་ཟུག་རྒྱལ་ཁང་ནང་བཞིན་ལྷ་ཡི་གཞལ་ཡས་ཁང་ནང་བཞིན་ནི་ཕོ་བྲང་ནང་འདུག་མཁན་ནི་མི་རེ་ཡིན་ན་ཡང་། ཁང་པ་ཨི་ཟུག་དྲག་པོ་ལྷ་ཡི་ཕོ་བྲང་ནང་བཞིན་འབྱོར་ཏེ་ཡོད་ན་ཡང་ནང་འོ་ནང་འདུག་མཁན་ནི་མི་ཚང་མ་ཁེ་ཏེ་ན་མཐུན་པོ་མེད་ན་གཅིག་ནང་གཅིག་ཡིན་ན་འཛིང་མོ་བཏང་ཅིག་ གཅིག་ནང་གཅིག་ཡིན་ན་སྣང་བ་རྣམ་རྟོག་ལྷང་ཡིན་ཅིག་གཅིག་ནང་གཅིག་ཡིན་ན་ཟེར་ལེན་འདུག་ལེན་བཏང་ཡིན་འདུག་ན། འོ་ད་དེ་ན་ཁར་ཇི་ཅི་ཞིམ་པོ་བཟོས་ཏེ་ཡོད་ན་ཡང་ཞིམ་པོ་ཚོར་ར་མ་ནོག། བྲོ་བ་ཅི་དྲག་པོ་བཅོས་ཏེ་ཡོད་ན་ཡང་བྲོ་བ་ཚོར་ར་མ་ནོག། ད་དེ་ན་ཉི་མ་ཁར་ཇི་ཡ་བྲོ་བ་མེད་མཁན་ནང་བཞིན་ཅིག་མཚན་ལ་ཨེ་ནི་གཉིད་དང་སྐྱིད་པོ་འཁོར་ར་མ་ནོག། ད་ཨང་བ་ཅི་ཟེར་དགོས་ཤེས་ཨིན་བ་ཁོས་ང་ཅི་ཟེར་སེ་ཨེ་ནི་ཐོ་རས་ལངས་ཏེ་ན་ཡང་ང་ལན་ཅི་ལོག་དགོས་ཤེས་ན་ཟེར་ཅིག་དེ་ན་སྣང་བ་རྣམ་རྟོག་འོ་དེ་ཚང་མ་ཅི་ནོག། མ་མཐུན་པའི་རྟགས། ང་ཏང་དེ་ནས་སངས་རྒྱས་བཅོམ་ལྡན་འདས་སི་བསླབ་བྱའི་ནང་དེ་གསུངས་ཏེ་ཡོང་ཅན། དགེ་འདུན་མཐུན་པ་བདེ་བ་སྟེ། མཐུན་པ་རྣམས་ཀྱི་དཀའ་ཐུབ་ལྡན་ཟེར་ཏེ། འོ་སོང་པ་སང་ན་ག་མཐུན་པོ་ཡོད་ན་དེ་ནས་ཀ་ན་སྐྱིད་པོ་ཡོང་ཡིན་ཟེར་ནོག། དེ་ནས་ཀ་ན་སྐྱིད་པོ་ཡོང་ཅེས་སི་འགོ་བཙུགས་ཏེ་ཡིན་ཟེར་ནོག། ག་མཐུན་པོ་མེད་ན་མི་གཅིག་ནང་གཅིག་ཡིན་ནའང་འདྲ། ཁྱིམ་མཚེས་ཡིན་ནའང་འདྲ། སུ་ཞིག་ཡིན་ན་ཡང་འོ་ད་བདེ་སྐྱིད་པོ་ཡོང་ཅེས་སི་ལམ་པོ་ཁྱེད་ན་ང་ཏང་རང་ནང་རང་བཀག་སྟེ་ནོག། འོ་ད་ང་ཏང་གཅིག་ནང་གཅིག་མ་མཐུན་པ་བཅོས་ན་མ་མཐུན་པ་ང་ཏང་བདེ་སྐྱིད་ཡོང་ཅེས་སི་ལམ་གཅིག་ང་ཏང་གཅིག་བཀག་སྟེ་ནོག། དེ་རིང་ང་སང་སྔ་ལ་ང་ཏང་མ་མཐུན་པ་ཡོད་ན་ཡང་ད་དེ་རིང་ང་ཏང་ཁོ་ན་མཉམ་པོ་མཐུན་པོ་ཆ་མཁན་པོ་ཅིག་ང་ཏང་ཡང་བདེ་སྐྱིད་ཡོང་ཅེས་སི་ལམ་ཅིག་ང་ཏང་རང་རང་སོ་མ་ཕེས་ཏེ་ནོག། ཡིན་ན་ཡང་མི་ཡུལ་འཇིག་རྟེན་འདི་ཀ་ང་ཏང་སུ་དང་སུ་ཞིག་ཡིན་ན་ཡང་མཐུན་པོ་བཅོ་ཅེས་པོ་དཀགས་པོ་ནོག། མི་མཐུན་པ་བཅོ་ཅེས་པོ་མ་ལས་སླ་མོ་ཞིག་ཡིན་ནོག། ང་ཏང་སྤེ་ར་བཙོག་པོ་ཟེར་རང་དག་ས་རང་མི་མཐུན་པ་ཆ་ནོག། མཐུན་པོ་བཅོ་ཅེས་ལ་དག་ས་སྤེ་ར་གཅིག་གཉིས་ཟེར་ཏེ་ཁོ་མཐུན་པོ་ཆ་མི་ནོག་བ་ལེ། ཁོ་གོ་མ་རང་ཁྱེད་ན་མཐུན་པོ་ཡོང་བ་ལ་གཅིག་ནང་གཅིག་གི་སེམས་སི་ནང་ཡིད་ཆེས་གཅིག་ནང་སེམས་སི་ནང་བློ་གཏད་ཁེལ་བ་ཞིག་དགོས་ཏེ་ནོག་བ་ལེ། འོ་སོང་པ་སང་ན་བདེན་པ་ཨེ་ནི་ང་ཏང་ག་ཁྱེད་ན་ཆོས་ལུགས་མཐུན་འབྲེལ་པོ་ཁྱེད་ན་བདེན་པའི་དེ་ནི་ང་ཏང་རྩ་ཅན་དང་དགོས་འདོམས་བྱེད་ཀྱག། ཨེ་ནི་དེ་ན་ཡང་ཆོས་པོ་ཁྱེད་ན་ང་ཏང་མི་ཡ་ཕན་ཐོགས་ཡོང་ཅེས་ཤིག་གི་ལས་ཤིག་ཡིན་པ་སང་ན་ད་ཆོས་པོའི་ནང་མ་མཐུན་པ་བཅོས་ཏེ་ཨེ་ནི་ཆོས་པོ་ཁ་ཁུར་ཏེ་མི་གཅིག་ནང་གཅིག་ག་སྡུག་བསྔལ་ཡོང་ཅེས་མི་གཅིག་ནང་གཅིག་ག་སེམས་ཚེར་ཡོང་ཅེས་ཤིག་ལས་ཤིག་བཅོ་ན་ད་འོ་དེ་ཆོས་པ་ཁྱེད་ན་ཆོས་པ་མ་ནོག། འོ་དེ་ཆོས་ལུགས་པོ་ཁྱེད་ན་ཆོས་ལུགས་པོ་ཡང་དག་པའི་གི་ནང་བཀོལ་མ་ཤེས་ས་ནོག། འོ་སོང་པ་སང་ན་ག་མི་ཞིག་ཨེ་ནི་ཆོས་པ་ཚད་ལྡན་ཅིག་དང་ཨེ་ནི་ཆོས་ལམ་སྟོན་མཛད་མཁན་ཅིག་ཚད་ལྡན་ཅིག་ཡིན་ན་ཁོས་ཁྱེད་ན་ནམ་སང་མི་གཅིག་ནང་གཅིག་ཡིན་ན་དཀྲུག་ཤིང་མ་བཏང་མི་གཅིག་ནང་གཅིག་ཡིན་ན་མ་མཐུན་པ་མ་བཅོ་ཨེ་ནི་ཆོས་ལུགས་ནང་ཕན་ཚུན་མ་མཐུན་པ་མ་བཅོ་ཨེ་ནི་མཐུན་པོ་བཅོ་ཅེས་སི་ཨེ་ནི་ཁོའི་ལས་འགན་བང་དེ་ན་ནོག། དེའོ་མ་བཅོ་ན་ཁོ་རང་ཡང་མགོ་མ་ཆོད་མཁན་ཅིག་ནོག། སོང་པ་སང་ན་ད་དེ་རིང་ང་ཏང་ཨེ་ཀ་དུས་ཚོད་དང་ཨེ་ནི་མང་པོ་ཞིག་ཆེན་ཅིག་ཡོང་འདུག། ཨེ་ནི་སོང་པ་སང་ན་ངེད་ཅག་ནོ་ནོ་ལེ་ནོ་མོ་ལེ་ཚང་མ་ལ་ཨེ་ནི་དེ་རིང་ངས་ཨེ་ཀ་ངེད་ཅག་ཚིག་ཁ་ཅིག་འདི་ན་ཁ་ཅིག་ཞུས་ཏེ་དེ་ནས་ཀ་ན་ངེད་ཅག་དེ་ནས་ད་དེ་རིང་དེ་ནས་ཀ་ན་ཚང་ཆ་ཚང་ཅིག་ཡོང་ང་ནོག་ཟེར་ན་རྩ་བ་སྙིང་ན་ཡོང་ང་མ་ནོག། སོང་པ་སང་ན་ངེད་ཅག་དེ་རིང་འདི་ཀ་འགོ་བཙུགས་ག་མཛད། ཨེ་ནི་སྟིང་མ་ན་ཨེ་ནི་རང་ཨེ་ནི་ག་ཡུལ་ག་རུ་ཡིན་ན་ཡང་འདྲ། གང་ངོ་ཞིག་ག་ཡིན་ན་འདྲ་ངེད་ཅག་ང་ཏང་ཡུལ་ལ་དྭགས་པ་ཚང་མའི་ཡམ་དོན་ལ་དགོན་པ་རེ་རེ་ཡོད་དེ་ནོག། དགོན་པའི་ནང་དགེ་འདུན་པ་བཞུགས་མཁན་མང་པོ་ཡོད་ཀྱག། ཡིན་ན་ཙོགས་ལ་ཨེ་ནི་ཡུལ་ལི་ནང་ཁྱེད་དེ་ན་ང་ཏང་ཆོས་སི་སྐོར་ལ་མཁྱེན་པ་ཟབ་མོ་ཅི་ཏོག་མང་པོ་ཡོད་ཀྱག། ཨེ་ནི་ངེད་ཅག་ཨ་བ་ལེ་ན་ཨ་མ་ལེ་ངུ་ནས་སང་རང་ཕྲུ་གུ་ལ་ཡོང་ཅེས་ཅན་ནི་མི་ཚེ་བདེ་མོ་ནང་མཉམ་པོ་སྡོད་ད་ལ་རང་ཆོས་ལུགས་ག་ཟུག་ཞིག་ག་བརྟེན་མཁན་ཡིན་ན་འདྲ། ཁ་ཆེའི་ཆོས་ལ་བརྟེན་མཁན་ཡིན་ན་ཀིར་ཤ་ནི་ཆོས་ལ་བརྟེན་མཁན་ན་ནང་པའི་ཆོས་ལ་བརྟེན་མཁན་རང་གི་ཆོས་ངོ་ནས་ན་བསླབ་བྱ་བཟང་པོ་མི་འདྲ་མི་འདྲ་རྒྱ་ལ་རེ་ཡོད་ཀྱག། འོ་དེ་བསླབ་བྱ་བཟང་པོ་འོང་ཁྱེད་དེ་ན་ཕྲུ་གུ་ནི་ཨེ་ནི་སེམས་སི་ནང་དག་ས་ན་ཆུད་བཅུག་ཅེས། ཕྲུ་གུ་ལ་འོ་དེ་ལབ་ང་ཏང་ཨ་བ་ལེ་ན་ཨ་མ་ལེ་མང་པོ་ཞིག་གི་ལྟོས་མོལ་འདུག་བ་ལེ། ཕྲུ་གུ་ཆོས་སློབ་ཟེར་མཁན་པོ་ཅིག་ཨེ་ནི་སློབ་སྦྱོང་ཆོས་ཆ་ལ་ཌིས་ཊརབ་ཆ་རུག་ཟེར་འདུག། འོ་དེ་ང་ཏང་ཆོས་མ་ཤེས་པའི་རྟགས་ཟེར་ནོག། ཆོས་སློབ་ཟེར་མཁན་པོ་ཅིག་ཨིན་ཅི་མིན་ཅི་ཁ་འདོན་ཅིག་བྲིས་ག་འདུག་སྟེ་ཁ་སྔ་ཏོག་ན་མ་ཎི་འདོན་ཅེས་གཅིག་པོ་ལྷབ་ཅེས་པོ་ལ་ཟེར་ར་མ་ནོག་པ། ཆོས་སློབ་ཟེར་མཁན་པོ་ཅིག་ག་ཁོ་ཨ་ཁྱེད་དེ་ན་མི་སྐྱིད་ལ་འགྲུལ་ཆ་བཟོ་འདུག་བཟོ་འགྲུལ་ལུགས་འགྲུལ་སྟངས་ཚང་མ་བདེ་མོ་བཅོས་ཏེ་ཤེས་དགོས་ཤེས་ཤིག། མི་ནང་མཉམ་པོ་མཐུན་འབྲེལ་བོ་བདེ་མོ་བཅོས་ཏེ་སྤྱོད་ལུགས་སྤྱོད་སྟངས་པོ་ཤེས་ཤེས་ཤིག་ལབ་མཁན་པོ་ཅིག་ཆོས་ལབ་སྟེ་ནོག། སངས་རྒྱས་བཅོམ་ལྡན་འདས་སི་ཆོས་ཆོས་ཟེར་མཁན་པོ་ཅིག་ཨིན་ཅི་མིན་ཅི་མདུན་ལ་གཟུངས་འདུལ་བརྒྱད་སྟོང་ཁྱོར་ཏེ་སིལ་མོལ་ཏེ་མིན་ནོག་བ་ལེ། སངས་རྒྱས་བཅོམ་ལྡན་འདས་སི་ཆོས་ཆོས་ཟེར་མཁན་པོ་ཅིག་སེམས་ལ་བསྒྱུར་བཅོས་ཁྱོངས་ཏེ་སེམས་པ་ངན་པ་བོ་ཉུང་རུ་ཉུང་ཙེ་ཉུང་ཙེ་ཅན་ཅིག་སེམས་པ་བཟང་པོའི་ཕྱོགས་ལ་བཀོལ་མོལ་ཏེ་འདུག་བ། སེམས་པ་བཟང་པོའི་ཕྱོགས་ལ་བཀོལ་ཉན་ན་དེ་ཀ་ན་ལུས་དང་ངག་གི་སྤྱོད་པའང་བཟང་པོ་ཡོང་ཡོད་པ་སང་ན་ཁོ་རང་སྐྱིད་པོ་ཉེ་འཁོར་ན་ཡོད་མཁན་ནི་མདུན་ལ་མི་ཡོད་མཁན་ནི་སྐྱིད་པོ། ངེད་ཅག་གཟིགས་སང་ག་གྲོང་པ་ཞིག་ཡིན་ནའང་ཨ་བ་ལེ་ཞིག་བདེན་པ་སེམས་ཞི་ཞིང་དུལ་བ་ཞིག་དང་སྤེ་ར་ཟེར་ལུགས་ཟེར་སྟངས་ཚང་མ་བདེ་མོ་ཡོད་ན་དེ་ནང་ང་ཡོད་མཁན་ནི་མི་ཚང་མ་ཁྱེད་དེ་ན་མཐུན་པོ། དགའ་མོ། སྐྱིད་པོ། འོ་དེ་ནས་ཕྲུ་གུ་ཚང་མ་ལ་ཨ་བ་ལེ་སློབ་སྦྱོང་པོ་ཐོབ་སྟེ་ཕི་ལོག་ག་གང་བོ་ཞིག་ག་སླེབས་ན་ཡང་ཨེ་ནི་སྤེ་ར་ཟེར་ལུགས་ཟེར་སྟངས་ཚང་མ་ཁྱེད་དེ་ན་བདེན་པ་ཨེ་ནི་བདེ་མོ་ཟེར་ཤེས་མཁན་ཅིག། འོ་སོང་པ་སང་ན་ད་ངས་དེ་རིང་ངེད་ཅག་ཚང་མ་ལ་ཨེ་ནི་ད་ཨ་ཟུག་གི་ཞུ་ཅེས་གཙོ་བོ་ཁྱེད་དེ་ན་ཅི་ཡིན་ཟེར་ན་འོ་ཡོང་ཅེས་བྱས་ནས་ངེད་ཅག་མི་ཚེ་ན་ཁྱེད་དེ་ན་ངེད་ཅག་ཆོས་ལུགས་དབྱེ་བ་ཕེ་མཁན་ནི་མི་ཞིག་ནམ་ཡང་མ་མཛད་ལོ་མེད་ལོ། ཧ་ལེ། འོ་དེ་ནི་ང་ཨ་ཟུག་དགེ་ལུགས་པ་ཡིན་པ། ང་ཞེ་ཆོས་པ་དགེ་ལུགས་པ་ཡིན་ནོག་པ། དགེ་སློང་ངོ་ནི་ཅང་མ་ནོག་ཨི་ཟུག་ཨི་ཟུག་རེ་ཟེར་ནས་འདུག་ན་རྩ་བ་སྙིང་ན་མ་འགྲིག་ག་ནོག། སོང་པ་སང་ན་འོ་ང་ཏང་ཆོས་ལུགས་མཐུན་འབྲེལ་ཡོང་ན་བདེན་པ་ང་ཏང་ལ་དྭགས་ལ་ཁེ་ཏེ་ན་དག་ས་ཡང་འཇིག་རྟེན་ཚང་མ་སང་དཔེ་ཞིག་ཡིན་ནོག། ལ་དྭགས་ཟེར་ན་འདུག་ཀ་ནི་ནང་པ་མ་ཤི་ཀ་པ་ཨེ་ནི་ང་ཏང་ཁ་ཆེ་ཆོས་ལུགས་ག་ཟུག་ཞིག་ག་བརྟེན་ཀ་ནི་ན་གཅིག་ནང་གཅིག་ཡིན་ན་ཨེ་ནི་ཟེར་ལེན་འདུག་ལེན་དང་འཛིང་མོ་དེ་ཟུག་བཙོག་པོ་མེད་པ་ཚང་མ་བདེ་མོ་བཅོས་འདུག་ཉན་མཁན་ཅིག། འོ་སོང་པ་སང་ན་ད་ང་ཏང་ཆོས་ལུགས་མཐུན་འབྲེལ་ཡོང་དགོས་ཤེས་པོ་ཁེ་ཏེ་ན་ཚང་མ་སང་ཁག་ཅན་ཆེད་ཀྱག། དེ་ཀ་ན་ཁེ་ཏེ་ན་ཆོས་པོ་ཁོ་རང་ཁེ་ཏེ་ན་མི་ཡ་བདེ་སྐྱིད་ཡོང་ཅེས་ཤིག་གི་ལམ་ཅིག་ཡིན་པ་སང་ན་དེའོ་ང་ཏང་སྡུག་བསྔལ་ཅིག་ཡིན་ན་བཀོལ་ན་རྩ་བ་སྙིང་ན་མ་འགྲིག་ག་ནོག་ཟེར་ཏེ་ཞུ་ཅན། སོང་པ་སང་ན་ད་ངེད་ཅག་ནོ་ནོ་ལེ་ནོ་མོ་ལེ་གཙོས་པའི་ཨེ་ནི་གསན་མཁན་ལྷན་རྒྱས་ཚང་མ་ལ་ད་དེ་རིང་ངའི་ཀ་ན་ཨེ་ནི་ཟབ་ཅིང་རྒྱས་པ་ནི་ང་རང་ཞུ་ཤེས་ས་མ་ནོག། ཨེ་ནི་གལ་ཏེ་ངས་དེ་ན་སྔན་ལ་ཞུ་མཁན་ནི་ན་ཨེ་ནི་ཆད་ལྷག་དང་ནོར་འཁྲུལ་དང་ཡང་ཅིག་མ་འོས་པ་དང་མ་ཚངས་པ་སོང་སྟེ་ཡོད་ན་ངས་ངེད་ཅག་ཚང་མ་ལ་ཨེ་ནི་ག་ཨེ་ནི་དགོངས་དག་ཡང་མེད་ན་ང་ཏང་ཨ་ཟུག་ག་ལེ་ཐུགས་དགོངས་པ་མ་ཚོམས་ཟེར་ཏེ་ཞུ་ཅ་ཡིན། སོང་པ་སང་ན་ཨེ་ནི་ང་ཏང་ད་འདི་ཀ་ན་ཨེ་ནི་དང་རྒན་ལེ་ལྟོས་ཨང་མོ་ལགས། ཨེ་ནི་དྲི་བ་དྲིས་ལན་ནི་ཚིར་ཀ་ཞིག་ཨེ་ནི་བོར་ཡིན་མོ་ལགས། སོང་པ་སང་ན་ད་དུས་ཚོད་ཨེ་ནི་ང་ཏང་བན་ཅིག་སོང་ཚར་ཏོག། ཨེ་ནི་སོང་པ་སང་ན་དེ་ནས་ཀ་མཚམས་བོར་ཡིན། ཨེ་ནི་ངེད་ཅག་དྲི་བ་ཡོད་ན་ཨེ་ནི་ངས་ཙམ་ཉན་ཉན་ཀ་ནི་ངས་ལན་བཏང་ཡིན། ཨེ་ནི་གལ་ཏེ་ང་དྲི་བ་དེ་ནས་ཀ་ལན་བཏང་མ་ཉན་ན་ཨེ་ནི་ང་ཏང་སྟིང་མ་ཡང་ཌིས་ཀས་བཅོས་ཏེ་ཡང་ཨེ་ནི་ང་ཏང་དུས་ཚོད་ཕིངས་ཏེ་ལན་བཏང་ཅེས་སི་ང་ཏང་གོ་སྐབས་ཞུ་ཡིན། ཨེ་ནི་ཨི་ཀ་མཚམས་བོར་ཡིན། ཨེ་ནི་ཚང་མ་ལ་ཐུགས་རྗེ་ཆེ། ཇུ་ལེ། ཇུ་ལེ། རྒན་ལེ་ཐུགས་རྗེ་ཆེ། དེ་ནས་རྒན་ནི་བཀའ་སློབ་ཟབ་ཅིང་རྒྱ་ཆེ་བ་དེ་ནས་མ་རྒྱས་པ་གནང་མཛད། ཐུགས་རྗེ་ཆེ་རྒན་ལེ། དེ་ནས་ད་དག་ས་ཨི་རྒན་ནི་བཀའ་སློབ་པའི་ནང་ཙ་པིག་ཞིག་ཡང་ཕྲུ་གུ་ས་ཨི་ཏུ་ཡོང་ཅ་ཞིག་པའི་ཙ་པིག་ཞིག་བསྡུ་བསྡུ་ཞིག་བཅོ་ན། དེ་ནས་རྒན་ནི་བཀའ་སློབ་དང་པོ་འགྲོ་བ་མིའི་གཅིག་མཚུངས་ཀྱི་བདེ་སྐྱིད་བསྐྲུན་ཐབས་པའི་ནང་ལོགས་ཨ་དེ་ནས་ང་རྒན་ནི་བཀའ་སློབ་པོ་ཡུ་ཕེབས་ས་མཛད་དེ་ན་ཡ་རབས་བཟང་སྤྱོད་དགོས་ཤེས་པོ་དེ་ནི་རང་གི་ཕ་མ་དང་དེ་ནི་དགེ་རྒན་ཚང་མའི་ཀ་ན་ཐོབ་བ་ནོག། ཅི་ཕི་ཡ་ཐོབ་སེ་ནོག། དེ་བོ་ང་དང་བསམ་པ་བཏང་དགོས་ཤ་ནོག། སོང་པ་སང་ཡ་རབས་བཟང་སྤྱོད་དགོས་ཤེས་སི་ཕི་ཡ་དེ་ནི་རྒྱལ་བ་རིན་པོ་ཆེ་དེ་ནི་དང་པོ་ཁོ་རང་ན་དེ་ནི་ཚང་མ་ཙོགས་ལ་དེ་ནི་མིའི་རྣམ་དཔྱོད་ཡོད་མཁན་ཅིག་མི་ཞིག་ཡིན་པ་སོང་པ་སང་རྣམ་དཔྱོད་ཅིག་ཡོད་ཀྱག། དེ་ནི་རྣམ་དཔྱོད་དང་མཉམ་པོ་མཉམ་པོ་དེ་ནི་བསླབ་བྱ་གུན་ལག་ལེན་ན་ཁྱོང་ན་དེ་ནི་དེ་མི་དེ་དེ་ནི་མི་མང་པོ་ཞིག་ག་ཕན་ཐོགས་བཏང་ཐུབ་ཅ་ཞིག་ཆ་ནོག་ཟེར་ཅིག་ཅིག་གསུངས་ན་ཧ་ལེ། དེ་ནི་དེ་ན་ཙོགས་ལ་དེ་ནི་ཡང་རྒན་ནི་དཔེ་ཞིག་བོར་ཏེ་ན་ཀ་བོ་དེ་ནི་བསླབ་བྱ་བཟང་པོ་ཐོབ་མཁན་ནི་མི་ཞིག་ཡིན་ན་ག་ཟུག་ཅིག་ཡོང་ང་ནོག་ཟེར་ན། ཞིང་ངི་ཀ་དཔེ་བོར་རེ་ཀ་བོ་ཞིང་ཅིག་ག་ཆུ་བཏང་ཡོད་ན་དེ་ནི་ཞིང་ངི་སྔན་ལ་ཆུ་མ་ཁྱོང་བ་སྔན་ལ་ཀ་ནང་བཀག་པ་ནང་དེ་ཚང་མ་འཐེན་ཏེ་དེ་ནི་ང་ཏང་ཆུ་ཞིག་བཏང་ཡོད་ན་དེ་ནི་ཞིང་ཚང་མ་དེ་ནི་ཆུ་ཁེབས་ཐུབ་བ་ནོག། ཀ་བོ་དེ་ནི་བཀག་པ་ས་བཀག་སེ་དེ་ནི་ཆུ་བཏང་ན་ཞིང་པོ་ཆུ་རྒྱལ་ལེགས་ཅོས་སེ་སླེབས་ཐུབ་བ་མེད་ནོག་ཟེར་ཡིན་ཅིག། སོང་པ་སང་དེ་ནི་བསླབ་བྱ་དེ་སྔན་ལ་རྒྱལ་ལ་ཅིག་ང་ཏང་དེ་བོ་ཅིག་དཔེ་བོར་རེ་སོང་ནོག། ཡང་ཅིག་དེ་ནི་གཉིས་པའི་ཀ་ང་ཏང་མི་ག་ཟུག་ཅིག་ཡིན་ན་ཡང་དེ་ནི་ང་ཏང་མི་ཚང་མའི་སེམས་པའི་ནང་ང་ཀ་བོ་དེ་ནི་ཅིག་འདོད་ཆགས་ཁོང་ཁྲོ་དེ་ཙོགས་ཤིག་ཡོད་པ་སང་དེ་བོ་བཞག་སྟེ་དེ་ནི་མ་སྐྱིད་པ་ཅོ་ནོག། དེ་ཕི་ཡ་དེ་ནི་སེམས་པོ་འདུལ་དགོས་ས་ནོག། སེམས་པོ་འདུལ་ན་ག་ཟུག་ཅིག་དཔེ་ཡ་བོར་རེ་ནོག་ཟེར་ན་དེ་ནི་རྒན་ནི་རྟ་ཞིག་ཀ་བོ་འདུལ་ཏེ་ཡོད་ན་དེ་ནི་རྟའི་རྟའི་ཀ་ཚང་མ་ཞོན་ཉན་ཅ་ཞིག་ཆ་ནོག། སོང་པ་སང་རྟ་དེ་དེ་ནི་འདུལ་མཁན་ཅིག་ཀ་མི་ཚང་མ་རྒྱལ་ལ་ཅོ་ནོག། མི་ཚང་མ་ལྟོ་བ་བེད་སྤྱོད་བཏང་ནོག། ཀ་བོ་སེམས་མ་འདུལ་མཁན་ཅིག་ཡོད་ན་དེ་བོ་ང་ཏང་དེ་ནི་དེ་ཙམ་ཅིག་ཅི་ག་ཆ་བ་མེད་ནོག་ཟེར་ཡིན་ཅིག་དེ་བོའང་སོང་ན་ཧ་ལེ། དེ་ནི་དེ་ན་ཙོགས་ལ་ཕ་མ་བཟང་པོའི་གཅེས་ཕྲུག་ཟེར་ཡིན་ཅིག་དེ་ནི་ཅི་ཤོག་ཕྲུ་གུ་ཚང་མ་དེ་ནི་བཟང་པོ་དང་དེ་ནི་དེ་ཙོགས་ཤིག་ཅི་ག་དགོས་ས་ནོག། མ་ག་རེ་ཨེ་ནི་བསླབ་བྱ་རྒྱབ་མཁན་པོ་ལ་དེ་ནི་བླ་མ་དང་དེ་ནི་ཅི་ཤོག་དགེ་བཤེས་དེ་ཟུག་ཙོགས་ཅང་དགོས་ཤ་ཞིག་མེད་ཀྱག། དགེ་རྒན་སུ་ཞིག་གིས་དེ་ནི་བསླབ་བྱ་རྒྱབ་སེ་དེ་བསླབ་བྱ་དེ་སེམས་མི་ཀ་ཕབ་དགོས་ས་ནོག། གལ་སྲིད་སེམས་མི་ཀ་མ་ཕབ་ན་དེ་ནི་དག་ས་ཕྱི་རྒྱལ་འགྲུལ་ན་མི་ས་ཡ་ཨ་ནི་ཅི་ཤོག་70ཞིག་ཡོད་ཀྱག། དེ་ནང་ཚང་མའི་ནང་དེ་ནི་སེམས་མི་ན་ཚ་རྐྱང་ཀ་ཡོད་པ་སང་སེམས་མི་ན་ཚ་དེ་སྨན་དང་དེ་ནི་དེ་ཙོགས་སི་ཅང་ཅོ་ཉན་ཅ་མེད་ཀྱག། སོང་པ་སང་སེམས་མི་ན་ཚ་ཅོ་ཅེས་པོ་དེ་ནི་རང་རང་ཡིན་དེ་ནི་ཅི་ཤོག་སེམས་པ་འགྱུར་བ་བཏང་སེ་དེ་ནི་ཅོ་དགོས་ས་ནོག་ཟེར་ཡིན་ཅིག་ཅིག་སོང་ན་ཧ་ལེ། དེ་ན་ཙོགས་ལ་དེ་ནི་བརྗོད་གཞི་གཉིས་པའི་ཀ་ཆོས་ལུགས་མཐུན་འབྲེལ་ལི་ནང་ལོགས་ཀ་དེ་ནི་རྒན་ནི་བསླབ་བྱ་བོ་ཀ་བོ་ཟེར་ནོག་ཟེར་ན་ཆོས་ལུགས་ཟེར་མཁན་པོ་ཁོ་རང་དེ་ནི་ཆོས་པོ་ཁོ་རང་སྨན་ཅིག་ཡིན་ནོག། དེ་སྨན་པོ་ཟེར་ན་དེ་ནི་ང་ཏི་ཟུར་མོ་རྒྱལ་ལ་ཙོགས་ལ་དེ་ནི་སྨན་པོ་དེ་ནི་ཅིག་བཏང་མཁན་པོ་ཡུ་མུས་ལིམ་ཅིག་བཏང་སེ་ནོག་འདུག། ནང་པའི་བཏང་སེ་ནོག་འདུག། ཁྲི་སི་ཅན་ཅིག་བཏང་སེ་ནོག་ཟེར་ཡིན་ཅིག་དེ་ཙོགས་སི་དེ་ན་དབྱེ་བ་ཕན་མ་ཐུབ་ག། ང་ཏང་ཅི་ཟུར་མོ་ཡོང་ན་ཌོག་ཊར་ག་འོངས་པའི་གི་ན་ཡིན་ང་ཏང་ལམ་སང་སྟན་ན་ཆ་ཅེས་ཅི་ཡ་ཟེར་ན་ང་ཏི་ཟུར་མོ་རྒྱལ་དགོས་ཤ་སི་ཕི་ཡ་དེ་ཙོགས་ལ་ཆ་ཙོགས་ལ་དེ་ནི་ཆོས་ལུགས་པོ་དབྱེ་བ་ཕན་མ་ཐུབ་ག། དེ་ནི་ང་ཏང་ཆོས་ལུགས་ཚང་མ་ལ་དེ་ནི་མཐུན་འབྲེལ་ཅིག་ཅོ་དགོས་ས་ནོག་ཟེར་ཡིན་ཅིག་བཀའ་སློབ་ཅིག་གསུངས་ན་ཧ་ལེ། གཉིས་པའི་ཀ་དེ་བའང་ཡོང་ན་དེ་ནི་ང་ཏང་ཚང་མའི་ནང་ལོགས་ཀ་དེ་ནི་ ཕྱི་པ་དགེ་ལུགས་པ་ཟེར་རིན་ཅིག་ཏེ་ན་ཙོགས་ལ་ཏེ་ནེ་ས་སྐྱ་བཀའ་བརྒྱུད་རྙིང་མ་ཟེར་རིན་ཅིག་ཏེ་ཙོགས་སི་དབྱེ་བ་མ་ཕེ། ཏེ་བོ་དབྱེ་བ་ཕེ་ཁན་ནི་མི་དེ་ཏེ་ནེ་ཆོས་མ་ན་མ་ཤེས་པའི་རྟགས་ཤིག་ཨིན་ནོག་ཟེར་རིན་ཅིག་ཏེ་ཙོགས་ཤིག་བཀའ་སློབ་ཅིག་གཉིས་པའི་ཀ་ཏེ་ཙོགས་ཤིག་ཡོང་ང་ནོག། ཏེ་ན་ཙོགས་ལ་ཏེ་ནེ་ཡང་རྒན་ནི་སངས་རྒྱས་སི་བཀའ་གསུང་བ་ནང་བཞིན་དགེ་འདུན་མཐུན་པ་བདེ་བ་སྟེ་མཐུན་པ་རྣམས་ཀྱི་དཀའ་ཐུབ་ཡིན་ཟེར་རིན་ཅིག་ཏེ་ནེ་ཏེ་ཙོགས་ཤིག་གི་ལུང་དྲངས་ཡིན་ཅིག་ཏེ་ནེ་རྒན་ནི་ཚང་མ་མཐུན་པོ་ཅོ་དགོས་ན་ཏེ་ནེ་ཙམ་ཞིག་ཡིན་ནའང་བདེ་མོ་ཡོང་ང་ནོག། སྐྱིད་པོ་ཡོང་ང་ནོག། ཏེ་ཙོགས་སུ་ཅིག་གསུང་ང་ནོག། ཏེ་ནེ་ཐ་མའི་ཀ་རྒན་ནི་ཏེ་ནེ་ཚང་མ་ཅི་ཤོག་ང་དང་ལ་དྭགས་པ་ག་ཟུག་ཅིག་ཡིན་ནའང་ཆོས་ལུགས་ག་ཟུག་ཅིག་ཡིན་ནའང་ཆོས་ལུགས་ཡིན་ན་ཡོད་ཁན་ནི་བསླབ་བྱ་དེ་ཏེ་ནེ་ཕྲུ་གུ་གུན་ལ་ཕོག་བཅུག། ཕྲུ་གུ་གུན་ལ་བསླབ་བྱ་གུན་སྦྱང་བཅུག། ཀ་བོ་ཆོས་ཟེར་ཁན་བོ་ཏེ་ནེ་ཆོས་ཨི་ཟུག་ཀི་ཏབ་ཅིག་སིལ་ལིན་འདུག་ཅེས་ཤིག་མེན་ནོག། ཀ་བོ་སེམས་པོ་འགྱུར་བ་བཏང་ཅེས་ཤིག་ཡིན་ནོག། སེམས་པོ་འགྱུར་བ་བཏང་ཅེས་སི་ཕི་ཡ་ཆོས་ང་དང་ཆོས་སི་སྐུལ་ཚིག་པོ་ཁོ་རང་ཆོས་ཟེར་རེ་ནོག། སོང་པ་སང་རྒན་ནི་ཏེ་ན་ཙོགས་ལ་སེམས་པོ་ཅོ་དགོས་ས་ནོག། སེམས་པོ་བཟང་པོ་ཅོ་ན་ཏེ་ནེ་མི་ཚེ་སྐྱིད་པོ་ཡོང་ང་ནོག་ཟེར་རིན་ཅིག་ཏེ་ནེ་རྒན་ནི་ཐ་མའི་ཀ་ཏེ་ཙོགས་གསུངས་ས་ལེ། སོང་པ་སང་རྒན་ལེ་ཐུགས་རྗེ་ཆེ། ཏེ་ནེ་དག་ས་ཡང་ང་ཨིན་ན་ཕྲུ་གུ་ཡོད་ཁན་ཚང་མའི་དྲི་བ་དྲིས་ལན་ཅིག་ཡོད། ཏེ་ནེ་དྲི་བ་དྲིས་ལན་ནི་ཀ་ཡོད་ཁན་ཚང་ཕྲུ་གུ་ས་ཏེ་ནེ་ཀ་ན་སུ་དྲི་བ་ཡོད་ནའང་ཚེ་རིང་ཀ་ལག་པ་བརྐྱང་ཅེས་ཡིན། ཏེ་ནེ་དག་ས་ཨི་ཀ་ན་ཆོས་འཛིན་ཨང་མའི་དྲི་བ་དང་པོ་ཡོང་འདུག། ཏེ་འོག་པའི་ཀ་ན་བསྟན་འཛིན་བདེ་སྐྱོང་། ཏེ་འོག་པ་ན་རྒྱལ་མོ། ཏེ་འོག་པ་ན་ཚེ་དཔལ་ཡོང་འདུག། ཁོང་ཚང་མའི་དྲི་བ་གུན་ཚིག་ཚིག་རི་ཀ་ཏེ་ནེ་ངའི་སྐུ་ཅ་ལ་རེ་ནང་མིང་བོ་བོ་དིན་ཏེ་ཙ་ན་ངས་ཀྱང་དྲི་བ་གུན་ཅོ་བ་མཛད། ཏེ་ན་ཙོགས་ལ་ཏེ་ནེ་ཚང་མ་ཏེ་ནེ་ཡང་དྲི་བ་དང་ཏེ་ཟུག་ཡོད་ན་ང་དང་ཀུ་ལེ་ཀུ་ལེ་ཨི་ཀ་ན་ཅི་ག་ཅོན། སོང་པ་སང་སྔན་ལ་ཨི་ཀ་ན་སར་པྲིན་སི་པལ་རྒན་སློབ་སྤྱི་ཡོད་འདུག། ཏེ་ངས་སློབ་སྤྱི་སྐུ་མདུན་ལ་ཏེ་ནེ་ཅིག་དྲི་བ་ཡོད་ན་ཅིག་མོལ་ལ་མཛད་ཞུ་ཅེས་ཡིན། རྒན་ལེ་ཕྱག་འཚལ། རྒན་ལེ་ཕྱག་འཚལ་ལེ། ས་ཟླ་བ་སྐྱོད་དེ་འདུག་ག། རྒན་ལེ་ང་མོལ་ཏེ་ན་ས་ཟླ་བ་སྐྱོད་དེ་འདུག་ག། ས་ཟླ་བ་སྐྱོད་དེ་འདུག་པ། རྒན་ཐུབ་བསྟན་ལེ། ཨོ་ཁེ། ཅོ་ཅོ་མ་ནོག་རྒན། རྒན་ཐུབ་བསྟན་ལེ། དབྱངས་ཅན་ལེ་རག། རྒན་ཐུབ་བསྟན་ལེ་ངའང་དྲི་བ་རིག་རྣམ་རྟོག་ཅན་ནི་དྲི་བ་གསུམ་རག་པ་རྒན་ལེ་དུའང་ང་སྐབས་ཤིག་ས་ལེ། གོ་མ་རྒན་ལེ་དྲི་བ་ནས་ནང་དོན་ནི་ག་རེ། ཨོ་ཡེ་ཀ་ས་ས་ལེ། དགེ་རྒན་ནི་ག་རེ་སུ་དྲི་བ་ནས་ཚང་། ཀ་ས་ཀ་ས་ས་ལེ། ཀ་ས་ས་ལེ། ཨོ་ཤོ། ཡ། ཨོ་ཤོ། སྔ་ལ་ངས་དེ་ནས་ཆུ་འཛིན་ལ་ཅིག་དང་དེ་སྟིང་པོ་ན་མེམ་དབྱངས་ཅན་ནི་གཉིས་པའི་ཀ་མེམ་དབྱངས་ཅན་ནི་དྲི་བ་ལེན་ཅན། སོང་པ་སང་སྔ་ལ་ཆུ་འཛིན་ལེ་དེ་ནས་ངས་རང་གི་དྲི་བ་ཅི་ཡོད་དེ་འོ་མོལ་ལ་ཟ་རང་། ཨོ་ལེ་རྒན་ལེ་དང་པོ་ཚང་མ་ལ་ཇུ་ལེ། དེ་ནས་དང་པོ་ད་རྒན་ལེ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཡིན་རྒན་ལེ། དེ་ནས་ངེ་རང་ཨི་ཙམ་དུས་ཚོད་རིན་ཅན་པོ་ཕིངས་ཏེ་དེ་ནས་ང་ཞ་སློབ་ཕྲུག་དང་དགེ་རྒན་ཀུན་ལ་ཨི་ཙམ་གསལ་པོ་དང་དེ་ནས་བདེ་མོ་བཅོས་ཏེ་ང་ཞ་ཨི་ཙམ་སློབ་སྦྱོང་རྒྱལ་ལ་སལ་ཅེས་ལ་ཐུགས་རྗེ་ཆེ་རྒན་ལེ། དེ་ནས་ཨི་དྲི་བའོ་ད་ངས་མི་མང་པོ་ཞིག་དྲི་ཡ་ཙ་ལེ། དེ་ནས་ཨི་དྲི་བའོ་ཡོན་པིན་པ་ཧ་ལ་ལེ། དེ་ནས་རྒན་ལེ་སང་མོལ་ལ་རག་པ་གི་ང་ཏང་ཆོས་ལུགས་ཚང་མའི་ནང་ཀོ་མཐུན་འབྲེལ་ཅིག་ཡོང་དགོས་སོ་ནོག། ང་ཏང་ཆོས་ལུགས་ཀ་བང་ཆུང་ཙེ་ཞིག་མ་ནོག། རང་རང་ཀ་ཆོས་ལུགས་པོ་ཡིན་ནང་དེ་ལ་རེས་པེཀ་ཅོ་དགོས་སོ་ནོག་མོལ་ལ་རག་ཧ་ལ་ལེ། དེ་ནས་ད་འཇིག་རྟེན་ནི་ནང་ཀོ་དང་དེ་རིང་ད་མ་ལབ་ཕྱི་རྒྱལ་ལ་མི་མང་པོ་ཞིག་འདུག་པ་ཧ་ལ་ལེ། ཀའོ་ཁེ་ཏེ་ཡང་ཀྲི་སི་ཊན་ཙོགས་སི་ནོག་པ་ལེ། མ་གར་ཁོང་ཀུན་ཁེ་ཏེ་ནང་དང་དེ་རིང་ནང་པ་ང་ཏང་གྱུར་རིན་ཡོང་འདུག་ཧ་ལ་ལེ། ནང་པའི་ཆོས་ལུགས་པོ་སྤོ་བ་མཛད་འདུག་ལེ། དེ་ནས་ང་ཏང་ཨ་ན་ཙོ་གཟིགས་ས་མཛད་ན་ང་ཏང་ཨི་ཟུག་མོལ་འདུག་པ་ཧ་ལ་ལེ། ང་ཏང་ཆོས་ལུགས་སྤོ་ཅེས་པོ་ཁེ་ཏེ་ནང་མ་སྡིག་པ་ཆེན་མོ་ཞིག་ཨིན་ནོག་མོལ་འདུག་པ་ཧ་ལ་ལེ། འོན་ཀྱང་དེ་ནས་ད་མ་ལ་དྭགས་སི་ནང་ཀ་ནི་མི་ནང་དེ་ནས་ནང་པ་ངོ་ནས་མོལ་འདུག་གི་ཡོ་མ་རྒྱལ་ལ་སོང་སྟེ་ནོག་མོལ་འདུག་ཧ་ལ་ལེ། དེ་ནས་ང་ཏང་ནང་པ་མ་རྒྱལ་ཤེས་ཨིན་ནོག། དེ་ནས་ད་ཁོང་ངུན་ལ་སྡིག་པ་ཞིག་ཡོང་ཅེས་མ་ནོག་རྒན་ལེ། དེ་ནས་རྒན་ལེ་དེ་བོའི་ཀ་ཐུགས་བསམ་ཅི་ཡོད་རྒན་ལེ་དེ་བོ་དྲི་བ་ཨིན་པིན་པ་ལེ། ཡ་ཇུ་ལེ་ཅོ་ཅོ་ལེ་ཐུགས་རྗེ་ཆེ། ཉེ་རང་དྲི་བ་མ་བདེ་མོ་ནང་ཉེ་རང་དྲི་བ་ཁེ་ཏེ་ན་བདེན་པ་ཨེ་ནེ་གོ་རྒྱུ་ཡོད་མཁན་ཨེ་ནེ་བསམ་བློ་ཅན་ནི་དྲི་བ་རག་སོང་པ་སང་ན་གོ་མེ་ཀ་ཉེ་རང་ཨི་ཟུག་ཞལ་ཏ་མོལ་ལོགས་མོལ་སྟངས་པོའང་མ་བདེ་མོ་རག་སོང་པ་སང་ན་ངེ་ཅང་སློབ་གྲྭའི་ནང་ང་དུས་རྒྱུན་ན་ཨི་ཟུག་དྲི་བ་དྲིས་ལན་མཛད་མཁན་ནི་རྟགས་པོ་ཁེ་ཏེ་ན་ཉེ་རང་ཟེར་ཡི་ཀ་སྟན་ན་མཛད། ཨེ་ནེ་གཉིས་པའི་ཀ་ཉེ་རང་བདེན་པ་དྲི་བ་བོ་ཁེ་ཏེ་ན་ཨེ་ནེ་བདེན་པ་ཉེ་རང་མོལ་མཁན་པོ་བདེན་པ་ཨིན་ནོག། ཨེ་ནེ་མདང་དེ་རིང་ངི་དུས་ཚོད་ལ་ཁེ་ཏེ་ན་ཕྱི་རྒྱལ་ཡུལ་མང་པོའི་ནང་ཨེ་ནེ་ག་ཆོས་ལུགས་ནང་པའི་ཆོས་ལ་བརྟེན་མཁན་ནང་ནང་པའི་ཆོས་ལ་ཨེ་ནེ་འཇུག་མཁན་པོ་ཁེ་ཏེ་ན་ཉི་མ་རེ་རེ་ནང་རེ་རེ་མང་ང་ཆེན་ཅིག་དང་ཡང་ནོག། དཔེར་ན་ང་ཙོགས་སི་ན་ང་ག་ས་ག་ལ་འཁོར་རེ་འདུག་མཁན་ཅིག་མི་ཞིག་ནོག། སོང་པ་སང་ན་དཔེར་ན་ང་ད་དཔེར་ན་ང་རང་ང་མཐོང་ཆ་ལ་དཔེར་ན་ཨིང་ལན་ལོན་ཌོན་རྒྱལ་ས་ཁོ་རའི་ནང་བུ་དིསྟ་སེན་ཊར་ཕལ་ཆེར་80་90་ཐལ་ཡོད་འགྲོ་བསམ་མ་རག། དེ་ནས་ང་རང་མང་པོ་ཞིག་ང་ཤེས་སང་ཤེས་སེད། དེ་ན་ཙོགས་ལ་ཡུ་རོབ་རྒྱལ་ཁབ་མང་པོའི་ནང་ཡོད་དེ་ནོག། ཡོད་པ་སང་ན་ཨིན་ན་ཟུག་གི་རྒྱལ་བ་ཐམས་ཅད་མཁྱེན་པར་གཙོས་པའི་ང་དང་བླ་མ་སྐྱེས་བུ་དམ་པ་ཚང་མ་ཞིག་གིས་ཨེ་ནེ་ག་ཁེ་ཏེ་ན་ཆོས་ལུགས་བསྒྱུར་ཅེས་སི་བསམ་བློ་མ་བཏང་མོལ་ལ་ནོག། ཆོས་ལུགས་བསྒྱུར་ཅེས་ང་དང་ཨི་ངོས་པོ་ན་ནང་པ་བསྒྱུར་ཅེས་སི་བསམ་བློ་བཏང་པོ་ཅིག་ཨ་ངོས་པོ་ན་ཡང་མུས་ལིམ་ངོས་ནས་ཁོ་རང་མུས་ལིམ་བསྒྱུར་ཅེས་སི་བསམ་བློ་བཏང་ནོག། ཀྲིས་ཅན་ནི་ཀྲིས་ཅན་ཨེ་ནེ་བན་ཅིག་ག་འོ་དེ་ན་འཛིང་མོ་སོང་སྟེ་ཨེ་ནེ་འོ་དེ་ན་མ་མཐུན་པ་ཡོངས་ཏེ་ཨེ་ནེ་ཆོས་ལུགས་མ་མཐུན་པ་ཡོང་ཅེས་སི་རྒྱུ་རྐྱེན་གཙོ་བོ་ཅིག་ཁེ་ཏེ་ན་ཨེ་ནེ་ག་ང་དང་ཆོས་ལུགས་བསྒྱུར་ཅེས་སི་ན་ཆ་ནོག། སོང་པ་སང་ན་ད་ཉེ་རང་མོལ་མཁན་པོ་བདེན་པ་ཡིན་ནོག། ག་ཁེ་ཏེ་ན་ད་གལ་ཏེ་ག་རྒྱལ་ཁབ་མང་པོ་ཞིག་གི་ནང་ནང་པའི་ཆོས་ལ་བརྟེན་མཁན་པོ་མང་རུ་ཆེ་ཆེན་ཅིག་ཡིན་ན་ཡིན་ནའང་ད་དེའོ་ཁེ་ཏེ་ན་དེ་ན་ཁག་གཉིས་ཡོད་ཀྱག་ཅོ་ཅོ་ལེ། ཨེ་ནེ་ག་ང་དང་མིང་ནང་བསྒྱུར་ཏེ་ཡིན་ན་ནི་ག་ང་དང་བསྒྱུར་མཁན་པོ་ལ་ཉེས་དམིགས་ཆེན་མོ་ནོག། ད་ང་དང་མིང་ནང་མ་བསྒྱུར་ར་ད་དང་དེ་རིང་དཔེར་ན་ང་དེའོ་མཐོང་ཅིག་ད་ནོག། དཔེར་ན་ང་ཤེས་མཁན་ཅིག་དང་ང་རང་ཏུར་རྒྱུ་ན་དཔེར་ན་ཨིང་ལན་ངུན་ལ་ཆ་ཙ་ན་ང་རང་འདུག་སའི་ནང་ཨ་བ་ལེ་ནང་ཨ་མ་ལེ་ངུན་ཁེ་ཏེ་ན་ཁོང་ནང་པ་ཡིན་ནོག། ཡིན་ན་ཁོང་ཁེ་ཏེ་ན་ནང་པ་བསྒྱུར་ཅེས་སི་དོན་དག་པའང་མང་ཆེ་བ་དེ་ནས་ག་ན་ཁོང་ཅི་འདུག་ཟེར་ན་ཁོང་ཚང་མ་ཁེ་ཏེ་ན་ང་དང་དེ་མི་ཞིག་གིས་བསླབ་བྱ་ངན་པ་བཏང་སྟེ་ནང་པའི་ཆོས་པོ་དྲག་པོ་ནོག། ནང་པའི་ཆོས་ལ་ལྟ་ན་ཨི་ཙམ་ཡོད་ཀྱག་ཨི་ཟུག་བཅོས་ཏེ་ང་དང་སྐུལ་མ་བཅོས་ཏེ་བསྒྱུར་མཁན་པོ་ཁེ་ཏེ་ན་ཉུང་ཙེ་ནོག་ལེ། ག་ཁོང་ཁེ་ཏེ་ན་མང་པོ་ཞིག་གིས་ཁེ་ཏེ་ན་ད་དང་དེ་རིང་ཡང་ཁེ་ཏེ་ན་ང་དང་ག་ཆོས་སི་སྐོར་ལ་ཧ་གོ་ཅེས་སི་དེ་ནས་ག་ང་དང་ལམ་པོ་ཁེ་ཏེ་ན་མ་མང་པོ་ཅིག་ཡིན་ནོག་ཧ་ལེ། མི་ཌི་ཡ་བརྒྱུད་དེ་ཧ་གོ་ནོག། ཡང་ང་དང་ད་དང་དེ་རིང་ཡང་ག་ཁེ་ཏེ་ན་ང་དང་ད་ག་ཅི་ཆོ་ད་ང་དང་ཨིན་ཊར་ནེཊ་བརྒྱུད་དེ་ཧ་ལེ་དེ་ཟུག་གི་ལམ་མང་པོ་ཞིག་ཡོད་པ་སང་ན་དེ་ན་ཁོང་ནང་པའི་ཆོས་སི་སྐོར་ལ་ཨེ་ནི་ཤེས་ཤེས་སི་གོ་སྐབས་མང་པོ་ཡོད་པ་སང་ན་ཨེ་ནི་དེ་ག་ན་རང་ན་རང་བསམ་བློ་འཁོར་ཏེ་ཨི་ཟུག་བསྒྱུར་མཁན་མང་པོ་ཞིག་ག་དང་དེ་རིང་དུས་ཚོད་ལ་ཕི་ལོག་ན་ཕྱི་རྒྱལ་ལི་ལུང་པ་མང་པོ་ན་ཡུལ་མང་པོ་ན་ནང་པ་ཆོས་བསྒྱུར་མཁན་པོ་ཁེ་ཏེ་ན་མི་གཅིག་གིས་ངན་ལབ་བརྒྱབ་སྟེ་བསྒྱུར་མཁན་མ་ནོག་ཅོ་ཅོ་ལེ། ག་ཁོ་རང་ན་ཁོ་རང་མང་ཆེ་90%་95%་ཚུགས་པ་ཁེ་ཏེ་ན་ཨེ་ནི་ག་ཁོ་རང་ཁོ་རང་བསམ་བློ་བཏང་སྟེ་ཁོ་རང་ཁོ་རང་དེ་ནང་པའི་ཆོས་པའི་ཀ་ན་ཁྱད་ཅིག་མཐོང་སྟེ་ཨེ་ནི་དག་ས་ཚུགས་པ་ཁོ་རང་ག་ཆོས་ལུགས་ཤིག་ག་བརྟེན་ཏེ་ཡོད་ན་དེ་བརྟེན་མཁན་པའི་ཀ་ན་ཁོའི་སེམས་ལ་འགྱུར་བ་མ་ཡོངས། ཁོ་དེ་ཙམ་ཞིག་ཕན་ཐོགས་མ་ཡོངས་མཁན་ཨི་ཟུག་རེ་ཡང་ཡོད་ཀྱག། ད་དེ་ན་ཁེ་ཏེ་ན་ཁག་མ་མི་འདྲ་བ་མི་འདྲ་བ་མང་པོ་འདུག་ཅོ་ཅོ་ལེ། སོང་པ་སང་ན་ད་དེ་ཀ་ན་ཁེ་ཏེ་ན་ཁོ་སྡིག་པ་ཡོད་ཀྱག་ཟེར་ན་ང་དང་ཟེར་ཤེས་ཤེས་མེད་ཀྱག། ག་ང་དང་ནང་པ་སངས་རྒྱས་པའི་ཆོས་པོ་ཁེ་ཏེ་ན་དུས་རྒྱུན་ན་རྒྱལ་བ་རིན་པོ་ཆེས་མོལ་འདུག། ཨེ་ནི་ག་རི་ལི་ཇན་པོ་ག་ཆོས་ལུགས་པོ་དྲག་པོ་ཡིན་ཟེར་ན། ཧ་ལེ་ང་དང་དཔེར་ན་ང་ནང་པ་ཡིན་ནོག། ང་དང་ཚང་མ་ནང་མང་ཆེ་ནང་པ་ཡིན་པ་སང་ན་ནང་པའི་ཆོས་ལ་བརྟེན་མཁན་ཅིག་གིས་ཚང་མ་སང་ཆོས་ལུགས་པོ་ནང་པའི་ཆོས་པོ་ཡིན་ནོག་ཟེར་མཁན་པོ་ཁེ་ཏེ་ན་ཟེར་ཤེས་ཤེས་མེད་ཀྱག། ང་དང་མགོའི་སྨན་ཅིག་ཡིན་ན་ཡང་ག་རང་གཟུགས་པོའི་ཨེ་ནི་ག་ནང་འོ་སི་དེ་ནས་བབས་དང་བསྟུན་པའི་དེ་སྨན་པོ་ཡང་བདེན་པ་ག་ཌོག་ཊར་ངོས་ནས་ང་དང་ད་ནང་བཞིན་ཅིག་ཕན་ནེ་ད་ཕན་ན་མེད་ཟེར་མཁན་པོ་ང་དང་ཐེ་ཚོམ་ཟིན་ནོག་ལེ། སྨན་པོ་ཙོགས་ཡོད་ན་ཡང་མི་ཁོ་རང་གཟུགས་པོའི་གནས་སྟངས་ནང་མཐུན་པའི་ཡང་སྨན་པོ་ཕན་པ་རྒྱ་ཆེན་མོ་ཡོང་ཅེས་ནང་ཆུང་ཙེ་ཡོང་ཅེས་ནང་འབྲིང་ཅིག་ཡོང་ཅེས་ལ་ཕན་ཐོགས་ཆ་མཁན་ནང་ཙོགས་ལ། ཡིན་ན་ཟུག་གི་ཆོས་ལུགས་ཚང་མ་ཁེ་ཏེ་ན་མི་ཡ་བདེ་སྐྱིད་བཏང་ཅེས་ནང་མི་ཡ་དེ་ནས་ཕན་ཐོགས་ཡོང་ཅེས་སི་ཕི་ཡ་ཡིན་ནོག། ཡང་སྐབས་སུ་བབ་པའི་ཨེ་ནི་མི་རེ་ཡ་ཁོ་རང་སེམས་ཅན་སོ་སོའི་བསམ་བློ་བཏང་བཟོ་འདུག་བཟོ་ཨེ་ནི་ང་དང་དུས་རྒྱུན་ན་ཕྱག་དཔེ་ངོས་ནས་ན་དེ་ཁམས་དང་བསམ་པ་དང་མོས་པ་སྣ་ཚོགས་པ་ཞིག་ཡོད་པ་སང་ན་ཁོ་ལ་ཨེ་ནི་དེ་ན་ཆོས་ལུགས་པོ་ཁོའི་སེམས་སི་ན་བདེན་པ་ཁྲིག་ག་དེད་ན་ཁོ་དེ་ཆོས་ལུགས་པོ་ན་བརྟེན་ནང་དེ་ཆོས་ལུགས་པོ་ན་ཡོང་ནང་སྐྱོན་མེད་ཀྱག། ད་ཧ་གོ་ལ་མ་གོ་ལ་ཤེས་ལ་མ་ཤེས་ལ་ཆོས་ལུགས་གཅིག་ཕངས་ཏེ་ཆོས་ལུགས་གཅིག་ནང་ཡོང་ན་འོ་དོ་འཛིང་མོ་ཆ་ཅེས་སི་རྒྱུ་ནོག། འོ་དོ་ཆོས་ལུགས་མི་མཐུན་པ་ཡོང་ཅེས་སི་རྒྱུ་ནོག། སོང་པ་སང་ན་རང་བསམ་བློ་བཏང་སྟེ་ཧ་གོ་སྟེ་སེམས་གཏིང་ན་ག་ཆོས་ལུགས་པོ་ལ་འགྲོ་བ་སྐྱེས། སྔ་ནས་ཆོས་ལུགས་པོ་དེ་ཙམ་ཞིག་མ་མཐོང་ང་ཡོད་ན་ཁོ་དེ་ན་ཆོས་ལུགས་བསྒྱུར་ན་ཡང་ཨེ་ནི་གནོད་སྐྱེལ་མེད་ཀྱག་ཨ་ཞུ་ཅན། ཡིན་ན་ཡང་ང་དང་འཇིག་རྟེན་འདི་ན་ཡོད་མཁན་ནི་ཆོས་ལུགས་ཚང་མ་གཅིག་ཆོས་ལུགས་ཨ་ཟུག་ཞིག་ཡོང་དགོས་ཤེས་ཡོད་ཀྱག་ཟེར་ན་མེད་ཀྱག། དུས་རྒྱུན་ན་ང་དང་ཁར་ཇི་ངུན་ལ་དཔེ་ཅང་ག་ངེ་ཅང་ནོ་ནོ་ལ་ནོ་མོ་ལ་ཞིག་གིས་མོག་མོག་ཞིམ་པོ་ཚོར་ར་ན་དེ་ཚང་ང་རང་ཞིམ་པོ་ཚོར་མཁན་པོ་བཞག་སྟེ་དེ་ཚང་མ་ཞིམ་པོ་ཚོར་ར་མ་ནོག། འོ་ག་ང་དང་ནང་པ་ངུན་ལ་ནང་པ་སངས་རྒྱས་པའི་ཆོས་པོ་ཁེ་ཏེ་ན་ཁྲིག་བཟོ་ཟེར་ན་ཨེ་ཚང་མ་མི་ཚང་མ་ལ་དེ་ན་ཆོས་པོ་བཟོ་དགོས་འདུག་ཟེར་ན་དེའོ་ང་དང་མ་འགྲིག་ག་ནོག། འོ་ཟུག་བཟོ་ཤེས་སི་ང་དང་ཐབས་ལམ་བཅོ་ན་ཡང་ཐབས་ཤེས་བཅོ་ན་ཡང་ནོར་ཏེ་ནོག། དེའོ་མ་འགྲིག་ག་ནོག། སོང་པ་སང་ན་ཨེ་ནི་ག་ད་ངས་ནོ་མོ་རང་དྲི་བ་ཁེ་ཏེ་ན་སྡིག་པ་ཡོང་ང་མ་ན་ག་ཟེར་ནོག། སྡིག་པ་ཁོ་ཤེས་ཏེ་ཁོའི་སེམས་གཏིང་ན་དེའོ་ཨེ་ནི་ཆོས་ལུགས་དག་ས་ང་དང་རྗེད་ཚར་མཁན་ནི་ཆོས་ལུགས་པོའི་ནང་ཕན་ཐོགས་ཡོད་མཁན་པོ་མཐོང་སྟེ་ཨེ་ནི་ཁོ་རང་དེ་ཀ་ན་མི་ཚེ་ནང་བདེ་སྐྱིད་ཕུན་སུམ་ཚོགས་པ་ཞིག་ཡོང་ཉན་ནེད་ན་དེ་ན་སྡིག་པ་མེད་ཀྱག། ཁོ་ཕན་ཐོགས་ཡོངས་ཏེ་ནོག། ཁོ་དགེ་བ་ཡོངས་ཏེ་ནོག། ཁོ་ཁེ་ཏེ་ན་རང་བསམ་བློའི་ནང་མི་ཚེ་ཁེ་ཏེ་ན་བདེ་སྐྱིད་ཕུན་སུམ་ཚོགས་པ་ཞིག་ནང་སྐྱེལ་ཉན་པ་སང་ན་ཆོས་ལུགས་པོའི་ནང་ཕན་ཐོགས་ཡོངས་ཏེ་ནོག། གལ་ཏེ་ཁོ་མ་སྤོ་ཨ་ན་འདུག་སྤིན་ན་ད་རུང་དེ་ན་ཁོ་སྡུག་བསྔལ་ཡོང་བ་སྤིན་ན་ཁོ་ཅང་མ་ཕན་ན་རེ། སོང་པ་སང་ན་ད་ངས་དོན་དག་མདོར་བསྡུས་བཅོས་ཏེ་ཞུ་ན་ཨེ་ནི་དབང་བཏང་སྟེ་བསྒྱུར་ཅེས་ནང་ཨེ་ནི་ང་ཏང་ཡང་པེ་ནེ་ཅི་གཏོང་རྒྱུ་ནོར་བཀོལ་ཏེ་བསྒྱུར་ཅེས་ནང་འོ་ཟུག་གི་ཐབས་ལམ་བཅོས་ན་དེ་ན་སྡིག་པ་ཡོད་ཐག་ཆོད་ཡོད་ཀྱག། ཨེ་ནི་དེ་ན་ང་ཏང་འཛིང་མོ་ཆ་ཅེས་སི་རྒྱུ་ནོག། དེ་ངོ་ནས་བཞག་སྟེ་ཨེ་ནི་མི་མཐུན་པ་ཡོང་ཅེས་འཛིང་མོ་ཆ་ཅེས་མི་ས་འདྲེ་གཏུབ་ཅེས་ཆ་ཅེས་ཚུགས་པའང་དང་དེ་རིང་ང་ཏང་མཐོང་ཅིག་བཏང་ཡོད་ནོག། འོ་དོ་ནོར་འཁྲུལ་ཡིན་ནོག། རང་ནང་རང་བསམ་བློ་འཁོར་ཏེ། དཔེར་ན་ང་ཏང་ནང་པ་ཞིག་ཡིན་ན་ད་བདེན་པ་ཡང་ཆོས་ལུགས་ཤིག་ཡིན་ན་སློབ་སྦྱོང་མ་ན་བདེན་པའི་རང་སློབ་སྦྱོང་བཅོས་ཏེ་ཆོས་ལུགས་སྤིན་ན་ཁོ་རང་མི་ཚེ་ནང་བདེན་པ་བཟོ་ཟེར་ན་འདོད་དེ་ན་ཁོ་ནང་ཅང་ཨ་ཟུག་མེད་ཀྱག། ཡིན་ནའང་ང་ཏང་རང་ནང་རང་ཡིན་འོ་ཟུག་གི་ཐབས་ལམ་བཅོས་ན་དེའོ་འགྲིག་མེད་ནོག། དེའོ་རྒྱལ་ལ་མེད་ནོག་ཟེར་ཏེ་ཞུ་ཅེས་ཡིན། ཨོ་ལེ་ཀ་ས་རྒན་ལེ་ཐུགས་རྗེ་ཆེ་རྒན་ལེ་སྙིང་ཐག་པ་ནས་ལེ། ཐུགས་རྗེ་ཆེ། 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 དེ་ནས་ཆོས་འཛིན་ལེ་ཐུགས་རྗེ་ཆེ་རྒན་ལེ། དེ་ནས་དྲི་བ་གཉིས་པའི་ཀ་མེ་རམ་དབྱངས་ཅན་ལ་ཅིག་ཅི་པ་མེ་རམ་དབྱངས་ཅན་ལེ་ཉེ་རི་དྲི་བ་དེ་ཕུལ་ལ་ཟ་རང་། འོ་ཇུ་རྒན་ལེ། རྒན་ལེ་ཇུ་ལེ། དེ་ནས་དག་ས་རྒན་ལེ་དེ་ནས་རང་དུས་ཚོད་རིན་པོ་ཕིངས་ཏེ་དེ་ནས་ང་ཞ་རང་ཤོད་ན་རྒྱལ་བ་ཨི་ནོར་བུ་རྒྱལ་བ་ཐམས་ཅད་མཁྱེན་པའི་སྐོར་ལ་ཁོང་གསུང་བ་མོ་རྒན་ལེ་མ་བདེ་མོ་ན་མཉམ་པོ་མོ་མཛད། རྒན་ལེ་ངའི་ཨི་དྲི་བ་ཡིན་པ་ང་དྲི་བ་གསུམ་རག་ཡ་རྒན་ལེ། གོ་མ་དང་ང་ཏང་ཨི་འཇིག་རྟེན་པའི་ནང་ང་སྟོན་པ་ཤཱཀྱ་ཐུབ་པ་ཕེབས་ནོག། ད་དེ་སྟིང་ནས་ང་ཏང་རྒྱལ་བ་བྱམས་པ་ཕེབས་ས་ནོག་མོལ་འདུག། ད་སངས་རྒྱས་སི་མཚན་སངས་རྒྱས་ཐམས་ཅད་མཁྱེན་པ་རྒྱལ་བ་ཀུན་མཁྱེན་ཟེར་སངས་རྒྱས་ལ་མཚན་མང་པོ་ཞིག་ཡོང་འདུག། རྒྱལ་བ་ཟེར་པ་སང་ན་རྒྱལ་བ་མ་ནེ་སངས་རྒྱས་ཡིན་དྲག་ཧ་ལ་རྒན་ལེ། རྒྱལ་བ་ཡིད་བཞིན་ནོར་བུ་སངས་རྒྱས་བཞུགས་ཏེ་ཡིན་ན་གལ་ཏེ་དེ་ནས་ང་ཏང་སྔན་ལ་གོ་མ་སྟོན་པ་ཤཱཀྱ་ཐུབ་པ་ཕེབས་ཀྱག། དེ་སྟིང་ནས་ཨ་ཟུག་རྒྱལ་བ་ཡིད་བཞིན་ནོར་བུ་ཕེབས་ས་ནོག་ཅེས་མ་མོལ་ལ་རྒྱལ་བ་བྱམས་པ་ཕེབས་ས་ནོག་མོལ་ཏེ་ནོག་རྒན་ལེ། འོ་དེ་ང་ཙ་པིག་ཞིག་ཨི་ཟུག་རག་པ་རྒན་ལེ་ཌའུཊ་རག་པ། དེ་ནས་རྒྱལ་བ་ཡིད་བཞིན་ནོར་བུའང་སངས་རྒྱས་ཡིན་དྲག། ཁོང་ཕེབས་ཤེས་ཡིན་ནོག་དེ་གཞུང་པའི་ནང་མ་ན་རག་མི་རག་ཁོང་མཚན་ཅིག་འོ་དེ་ཙ་པིག་ཞིག་མོལ་ན་རྒན་ལེ་ཇུ་ཞུ། ང་ཙ་པིག་ཞིག་འོ་དེ་ཟུག་ཞིག། ཡ་ཇུ་ལེ་ཇུ། ཐུགས་རྗེ་ཆེ། ཐུགས་རྗེ་ཆེ། ཉེ་རང་དྲི་བ་མ་ཨ་ཟུག་གོ་བདེ་མོ་ནང་བདེན་པ་དྲི་བ་ཨེ་ནས་ཐུགས་བསམ་སལ་ཏེ་ཨ་ཟུག་དྲི་བ་རག། སོང་པ་སང་ན་ད་ང་ཏང་སྐད་དེ་ན་ཨེ་ནས་དུས་རྒྱུན་ན་ཨེ་ནས་ང་ཏང་དག་ས་ང་ཏང་ཨ་དི་སྐལ་པ་ཟེར་ཤེས་པོ་ལ་རྩི་སྟངས་པོ་ལ་ཨེ་ནས་སྐལ་པ་སྐལ་བཟང་སྐལ་པ་བཟང་པོ་ཞུ་ནོག་ཧ་ལེ། སོང་པ་སང་ན་སྐལ་པ་བཟང་པོ་ཅི་བ་ཞུས་ཏེ་ནོག་ཟེར་ན་དག་ས་སྐལ་པ་དེ་ཀ་སངས་རྒྱས་ 1000 ཨེ་ནས་ང་ཏང་སྐྱོད་དེ་ཟེར་ནོག། ཨེ་ནས་ 1000 ཞུ་ཡན་པོ་ཅིག་ཨེ་ནས་རྒྱལ་བ་ཤཱཀྱ་ཐུབ་པ་ཁྱེར་ཏེ་ནང་ཨེ་ནས་རྣམ་འདྲེན་བཞི་པ་ཞུ་ཡ་ནོག། ཨེ་ནས་ཁོང་ཁྱེར་ཏེ་ནང་ཨེ་ནས་བཞི་པ་བོ་ནོག་ཧ་ལེ། དེ་ནས་ག་འཁོར་བ་འཇིག་གསེར་ཐུབ་འོད་སྲུང་ཤཱཀྱ་ཐུབ་པ་ཨེ་ནས་རྒྱལ་བ་བྱམས་པ་མགོན་པོ་ཟེར་ཏེ་ད་རྣམ་འདྲེན་རྒྱལ་བ་བྱམས་པ་མགོན་པོ་ཁྱེར་ཏེ་ནང་ང་ཏང་རྣམ་འདྲེན་ཞུ་ནོག་ཧ་ལེ། སོང་པ་སང་ད་རྣམ་འདྲེན་དང་པོ་གཉིས་པ་གསུམ་པ་དག་སའི་དུས་ཚོད་པོ་ཁྱེར་ཏེ་ནང་ང་ཏང་ཨེ་ནས་རྒྱལ་བ་ཤཱཀྱ་ཐུབ་པའི་ཨེ་ནས་སངས་རྒྱས་སི་བསྟན་པའི་དུས་ཚོད་ཅིག་ཡིན་ནོག། ཨེ་ནས་ག་རྒྱལ་བ་ཤཱཀྱ་ཐུབ་པའི་བསྟན་པ་ཁྱེར་ཏེ་ནང་ཨེ་ནས་ག་ཁྱེར་ཏེ་ནང་ང་ཏང་ལོ་ཨེ་ནས་ 5000 བར་དུ་ཨེ་ནས་གནས་སེ་ཞུ་ནོག། ད་དེ་ཀ་ན་ད་དག་ས་ཉེ་རང་དྲི་བའི་ནང་དོ་རག་པ་ཨེ་ནས་ག་རྒྱལ་བ་རིན་པོ་ཆེའང་རྒྱལ་བ་ཡིན་ན་སངས་རྒྱས་ཡིན་ན་ཟེར་མཁན་པོ། ཡིན་ན་ཟུག་གི་དག་ས་ཉེ་རང་དྲི་བའི་ནང་དོ་རག་རྒྱལ་བ་ཟེར་མཁན་པོ། ཧ་ལེ། རྒྱལ་བ་ཟེར་ན་སངས་རྒྱས་ཟེར་ན་ཐམས་ཅད་མཁྱེན་པ་ཟེར་ན་ཡང་ཀུན་མཁྱེན་ཟེར་ན་དེ་ཚང་མ་ཙོགས་ཁོང་མཚན་ནི་མིང་གི་རྣམ་གྲངས་ཅིག་ཡིན་ནོག། རྒྱལ་བ་ཟེར་ན་ང་ཏང་དུས་རྒྱུན་ན་ང་ཏང་རྒྱལ་ཏེ་ཞུ་ཆ་མེད་ན་དེ་ནོག། ར་ག་ད་ག་ཡས་ད་རྒྱལ་ལ་རྒྱལ་ཟེར་མཁན་པོ་ནི། ད་རྒྱལ་བ་ཟེར་མཁན་པོ་ཅིག་ཨེ་ནི་ཁོང་ཅི་ཡ་རྒྱལ་ཀྱག་ཟེར་ན་བདུད་བཞི་ལ་རྒྱལ་བའམ་ཡང་མེད་ན་ནི་ཧ་ལེ། ཉོན་མོངས་པའི་བདུད། འཆི་བདག་གི་བདུད། ལྷའི་བུའི་བདུད། ཕུང་པོའི་བདུད་ཟེར་བའི་བདུད་བཞི་སྤང་མཁན་པོ་ཅིག་བདུད་བཞི་ལ་རྒྱལ་མཁན་པོ་ཅིག་འོ་དེ་ལ་རྒྱལ་བ་ཞུ་ནོག། ཨེ་ནི་ག་ཕྱག་དཔེ་ངོ་ནས་ན་དེའོ་གསུངས་ཏེ་ཡོང་ཅིན་བདུད་བཞིའི་གཡུལ་ལ་རྒྱལ་བའི་མི་ཕམ་མགོན་ཟེར་ཏེ། ཨེ་ནི་རྒྱལ་བ་བྱམས་པ་མགོན་པོ་ལ་ང་ཏང་རྒྱལ་བ་ཞུ་དགོས་ཤེས་པོ་ཁོང་བདུད་བཞི་སྤངས་པ་སང་ན་བདུད་བཞི་ལ་རྒྱལ་བ་སང་ན་རྒྱལ་བ། ཡང་ན་དེ་བ་སང་བསྡུས་ཏེ་ཞུ་ན་ཉོན་མོངས་པ་དང་ཤེས་བྱའི་སྒྲིབ་པ་གཉིས་ལ་རྒྱལ་བ་སང་ན་རྒྱལ་བ། ཡང་མན་ན་ནི་ཧ་ལེ་རང་གི་ཨེ་ནི་ཁོང་རང་གི་ཨེ་ནི་ག་ཐུགས་རྒྱུད་ལ་ཉོན་མོངས་པ་དང་བསམ་བློ་ངན་པའི་རིགས་འདོད་ཆགས་ཞེ་སྡང་ལ་སོགས་པ་དེ་ཚང་མ་སྤང་ཉན་པ་སང་ན་ད་ང་ཏང་དུས་རྒྱུན་ན་རྒྱལ་བའང་ཞུ་ཡ་ནོག། ཨེ་ནི་སངས་ཟེར་ཅེས་པོའང་དེ་ན་ནོག་ལེ། སངས་རྒྱས་ཞུ་ཡ་མེད་ད། སངས་ཟེར་མཁན་པོ་ཅིག་ག་དཔེར་ན་ང་ཏང་ནང་ཅིག་ན་དུད་པ་འཁྲིགས་ཏེ་ཡོད་ན་སྒོ་སྐར་ཁུང་ཕེ་མཁན་པོ་ཅིག་དེ་དུད་པ་ཚང་མ་ཕི་ལོག་ག་བིངས་ཏེ་ཆ་མཁན་པོ་ཅིག་ནང་ན་དུད་པ་སངས་ཏོག་དུད་པ་མེད་མཁན་སོང་ཏོག་ཟེར། ད་སངས་རྒྱས་ཚང་མ་ལ་ཡང་སངས་ཟེར་མཁན་པོ་ཅིག་དག་ས་ང་ཏང་འཁོར་བའི་ནང་འདུག་མཁན་ནི་སེམས་ཅན་ཚང་མ་ལ་འདོད་ཆགས་ཞེ་སྡང་ཁོང་ཁྲོ་ང་རྒྱལ་ཨེ་ནི་དེ་ངོ་ནས་བཞག་སྟེ་ང་ཏང་སེམས་མ་སྐྱིད་པ་སོང་། དེ་ངོ་ནས་བཞག་སྟེ་ལུས་ངག་ཡིད་གསུམ་གྱི་སྤྱོད་པ་སྐོར་སྐོར་རེ་བིང་ཡིན་ཅིག་ཆ་མཁན་པོ་ཅིག་ཨེ་ནི་རང་ང་གནོད་གཞན་ལ་གནོད་འོ་དེ་ཀ་ན་ང་ཏང་སྡུག་བསྔལ་རྐྱང་ཡང་འཁོར་བའི་ནང་ཡང་འཁོར་བའི་ནང་འཁོར་རིན་འཁོར་རིན་འདུག་ཅེས་ཆེད་ཀྱག། ཨེ་ནི་ནམ་ཞིག་ན་སངས་རྒྱས་སན་པོ་ཅིག་ཨེ་ནི་ག་ང་དང་སྒོམ་ཉམས་ལེན་ཆོས་མཛད་དན་པོ་ཅིག་ཨེ་ནི་ཉོན་མོངས་པའི་དག་ས་འདོད་ཆགས་ཞེ་སྡང་ཟེར་མཁན་ནི་རིགས་ཚང་མ་ཁེ་ཏེ་ན་ཀུ་ལེ་ཀུ་ལེ་སྤང་ཨན་ཅིག་ཨེ་ནི་རང་རྒྱུད་ལ་ཨེ་ནི་བདེན་པ་མ་ཤེས་པ་མེད་མཁན་ཅིག་ཡོན་ཏན་ཚང་མ་ལྡན་མཁན་ཅིག་ཡོན་ཏན་གྱི་བློ་གྲོས་ཐམས་ཅད་རྒྱས་པས་ན་རྒྱས་ཟེར་ནོག། ཨེ་ནི་ཉོན་མོངས་པ་དང་ཤེས་བྱའི་སྒྲིབ་པ་མ་ལུས་པ་སངས་པས་ན་སངས་ཟེར་ནོག། སོང་པ་སང་ན་སངས་རྒྱས་དང་རྒྱལ་བ་གཉིས་ཀ་ཁེ་ཏེ་ན་ཙོགས་ཟེར་ནོག་མཚན་སོ་སོ་མ་གཏོགས། ད་འོ་ན་ང་ལེ་རྣམ་འདྲེན་མ་འོངས་པའི་སངས་རྒྱས་རྒྱལ་བ་བྱམས་པ་མགོན་པོ་ཡིན་ནོག་ཞུ་རུག། འདས་པའི་སངས་རྒྱས་སངས་རྒྱས་འཁོར་བ་འཇིག་གསེར་ཐུབ་འོད་སྲུང་ཞུ་རུག། ཨེ་ནི་ད་ལྟ་བའི་སངས་རྒྱས་ཤཱཀྱ་ཐུབ་པ་ཞུ་རུག། དེ་ན་རྒྱལ་བ་རིན་པོ་ཆེ་རག་མི་ནོག་ཟེར་རན་པོ་ཅིག། ཨེ་ནི་དག་ས་རྒྱལ་བ་རིན་པོ་ཆེ་ཁེ་ཏེ་ན་ཁོང་སངས་རྒྱས་སི་མཛད་པ་དངོས་སུ་མཛད་དེ་སྐྱོད་མཁན་ནི་གྲངས་མ་ནོག་ལེ། ག་ཁེ་ཏེ་ན་ཁོང་ཨེ་ནི་ག་སངས་རྒྱས་ཤཱཀྱ་ཐུབ་པ་ཨེ་ནི་ག་བསྟན་པ་འདི་ལ་ཨེ་ནི་རྒྱལ་བ་རིན་པོ་ཆེ་མ་ཡིན་པའི་ང་དང་ཆོས་ལུགས་སོ་སོའི་ནང་ཨེ་ནི་འཕགས་པ་སྤྱན་རས་གཟིགས་ཀྱི་རྣམ་སྤྲུལ། ཨེ་ནི་དེ་ན་ཙོགས་ལ་རྗེ་བཙུན་འཇམ་པའི་དབྱངས་ཀྱི་རྣམ་སྤྲུལ། དེ་ན་ཙོགས་ལ་ཨེ་ནི་ཕྱག་ན་རྡོ་རྗེའི་རྣམ་སྤྲུལ། ད་དེ་ན་ཙོགས་ལ་ཨེ་ཟུག་གི་རྣམ་སྤྲུལ་གྱི་ཨེ་ནི་མ་ན་སངས་རྒྱས་མང་པོ་ཞིག་སྐྱོད་དེ་ཡོད་ཀྱག། ཧ་ལེ། ཡོད་ཀྱག། ད་འོ་ན་དེ་ཚང་མ་ཨེ་ནི་རེ་ནང་རེ་རེ་དག་ས་ང་དང་སྐལ་བཟང་སངས་རྒྱས་སྟོང་གི་གྲངས་ན་ཨེ་ནི་རེ་ནང་རེ་དེ་གྲངས་ཀའི་ཚིར་ཀའི་ནང་ཡོད་ཀྱག་ག་ཟེར་ན་མེད་ཀྱག། དེ་གྲངས་མ་ནོག། ཡིན་ནའང་དག་ས་ང་དང་རྒྱལ་བ་རིན་པོ་ཆེ་ལ་རྒྱལ་བ་ཞུ་ཅེས་པོ་ཁེ་ཏེ་ན་ཨེ་ནི་ཁོང་ཁེ་ཏེ་ན་འཕགས་པ་སྤྱན་རས་གཟིགས་ཀྱི་རྣམ་སྤྲུལ་ཡིན་པ་སང་ན་དེ་ཀ་ན་ང་དང་མཚན་པོ་གསོལ་ཏེ་ནོག། ཨེ་ནི་མཚན་པོ་གསོལ་ཅེས་མེད་ན་ཁོང་དག་ས་སངས་རྒྱས་ཨེ་ནི་ག་མཛད་པ་ཁོ་རང་སངས་རྒྱས་སི་མཛད་པ་དངོས་སུ་མཛད་དེ་དཔེར་ན་ང་དང་ག་རྒྱལ་བ་ཤཱཀྱ་ཐུབ་པ་ཨེ་ནི་མི་ཡུལ་འཇིག་རྟེན་འདི་ཀ་སྐྱོད་དེ་ཨེ་ནི་ཁྱིམ་ནང་ཁྱིམ་མེད་པར་རབ་ཏུ་བྱུང་སྟེ་རྡོ་རྗེ་གདན་ལ་མངོན་པར་རྫོགས་པ་སངས་རྒྱས་སི་མཛད་པ་བསྟན་ན་ནང་བཞིན་ཅིག་ཨེ་ནི་རྒྱལ་བ་རིན་པོ་ཆེ་དག་ས་ང་དང་བསྟན་ཏེ་མེད་ནོག། ཁོང་དག་ས་ཁེ་ཏེ་ན་དུས་རྒྱུན་ན་ཁོང་རང་གསུང་བ་མིན་ནོག། འོ་ང་མི་ཞིག་ཡིན་པའི་ཆ་ན་ང་དང་ཚང་མ་ཙོགས་ཟེར་ནོག་ཟེར་ན་ཁོང་ཡིན་ན་ཟུག་ཐུགས་རྒྱུད་ལ་དངོས་པོའི་གནས་ཚུལ་ལ་ཁོང་འཕགས་པ་སྤྱན་རས་གཟིགས་ཀྱི་རྣམ་སྤྲུལ་ཡིན་ན་འདྲ་ཅི་ཡིན་ན་ཡིན་ཀྱག། ཡིན་ན་ཡང་ང་དང་དག་ས་ལ་འགྲོ་བ་སེམས་ཅན་གྱི་ཨེ་ནི་དོན་བཅོ་བ་ལ་ང་དང་མི་ནང་མི་ཙོགས་ཤིག་བཅོས་ཏེ་སྐྱོད་ད་མཛད་དེ་གྲྭ་པ་རབ་བྱུང་གི་ཚུལ་གྱི་ཙོགས། དཔེར་ན་ང་དང་ཆོས་ལུགས་སོ་སོའི་ནང་ང་དང་རྒྱལ་བ་ཙོང་ཁ་པ་ཞུ་ནོག། རྒྱལ་བ་ཙོང་ཁ་པ་ཁེ་ཏེ་ན་རྗེ་བཙུན་འཇམ་པའི་དབྱངས་རྣམ་སྤྲུལ་ཡིན་ཞུ་ནོག། ཡིན་ན་ཡང་ཨེ་ནི་ཁོང་ཁེ་ཏེ་ན་དགེ་སློང་ཚུལ་ཅིག་ག་སྐྱོད་ཀྱག་མ་གཏོགས་ཨེ་ནི་རྗེ་བཙུན་འཇམ་པའི་དབྱངས་ཀྱི་མཛད་པ་འཕྲིན་ལས་ག་ཟུག་ཞིག་བསྐྱངས་ན་དེ་བསྐྱངས་མཁན་ནི་ཚུལ་དུ་བོད་གངས་ཅན་ཁྱོངས་ལ་འགྲོ་བའི་དོན་མ་མཛད་ཀྱག་ལེ། ཐ་མལ་པའི་ཚུལ་དུ་ཟེར་ན་འོ་དེ་ལ། ད་དེ་ན་ཙོགས་ལ་ང་དང་དཔེར་ན་ས་སྐྱ་པའི་ཕྱོགས་ན་ཡིན་ན་འདྲ་བཀའ་བརྒྱུད་པའི་ཕྱོགས་ན་ཡིན་འདྲ་རྙིང་མ་པའི་ཕྱོགས་ན་ང་དང་སྐྱེས་བུ་དམ་པ་མང་པོ་ཞིག་སྐྱོད་ད་ནོག། ཨེ་ནི་འགྲོ་བའི་དོན་མང་པོ་ཞིག་མཛད་ད་ནོག། ཁོང་ཡང་མི་འདྲ་མི་འདྲའི་རྣམ་སྤྲུལ་ཡིན་ཀྱག། སངས་རྒྱས་ཡ་བྱང་ཆུབ་སེམས་དཔའ་བསམ་གྱིས་མི་ཁྱབ་པའི་རྣམ་སྤྲུལ་ཡིན་ཀྱག། དངོས་སུ་ང་དང་མཐོང་ཙ་ན། ཨེ་ནི་སངས་རྒྱས་དང་བྱང་ཆུབ་སེམས་དཔའ་ཡིན་མོལ་ལིན་ཅིག་ཨི་ཟུག་མཛད་དིན་ཅིག་སྐྱོད་ད་མ་ནོག་ལེ། སོང་པ་སང་ན་ད་དེའོ་ཁེ་ཏེ་ན་དཔེར་ན་ང་དང་སངས་རྒྱས་ཨེ་ནི་དང་བྱང་ཆུབ་སེམས་དཔའ་འོན་ཁེ་ཏེ་ན་འགྲོ་བ་སེམས་ཅན་གྱི་དོན་བཅོ་བ་ལ་ང་དང་མི་ཙོགས་ང་དང་ཙོགས་བཅོས་ཏེ་སྐྱོད་ཅེས་ད་ཡིན་ད་ཡིན། ཨེ་ནི་ཐ་ན་བཟུང་སྟེ་དུད་འགྲོའི་རྣམ་པ་ཅན་དུའང་སྐྱོད་དེ་འགྲོ་བའི་དོན་མཛད་དེ་མཛད་ནོག། ཧ་ལས་དཔེར་ན་ང་དང་དུས་རྒྱུན་ན་ཞུ་ཅེས་མེད་ན་བྱང་ཆུབ་སེམས་དཔའ་གང་ན་ཡོད་པར་མི་ཤེས་ཤིང་ཟེར། དེ་ན་ཙོགས་ལ་ཨེ་ནི་རྒྱལ་བ་བདག་ཅག་གི་སྟོན་པ་ཁོ་རང་སང་ཅི་མོལ་ཏེ་འདུག་ཟེར་ན་དེ་ན་ཁེ་ཏེ་ན་མ་འོངས་པ་བསྐལ་པ་དེ་ནི་ད་སྙིགས་མའི་དུས་སུ་ང་ཁེ་ཏེ་ན་དགེ་བའི་བཤེས་གཉེན་གྱི་ཚུལ་དུ་ཡོངས་ཏེ་ངེད་ཅག་ལམ་སྟོན་མཛད་དེ་ཆོས་བསྟན་ཡིན་ཟེར་ཏེ། ང་ཐ་མལ་པའི་ཚུལ་བཟུང་སྟེ་ཨེ་ནི་རྒྱལ་པོའི་ཚུལ་ལམ་བློན་པོའི་ཚུལ་བཟུང་སྟེ་ཨེ་ནི་འགྲོ་བའི་སེམས་ཅན་གྱི་དོན་བཅོ་ཡིན་ཟེར་ཏེ་ཁོང་རང་གི་ཨ་ཟུག་ཁས་ལེན་མཛད་དེ་འདུག་བ་ལེ། སོང་པ་སང་ན་རྒྱལ་བ་བདག་སྟོན་པ་ལྟ་བུའང་མདང་དེ་རིང་གི་དུས་ཚོད་ལ་ང་དང་མདུན་ལ་སྐྱོད་དེ་ཡོད་ཀྱག། ང་དང་མ་ཤེས་ས་མ་གཏོགས་ཁོང་ང་དང་དགེ་རྒན་རེ་ཙོགས་རེ་ཡང་མེད་ན་ནི་སློབ་དཔོན་རེ་ཙོགས་རེ་ཨེ་ནི་སྐྱེས་བུ་དམ་པ་བསམ་གྱིས་མི་ཁྱབ་པའི་རྣམ་པར་རོལ་ཏེ་ཨེ་ནི་ང་དང་མདུན་ལ་སྐྱོད་དེ་ཡོད་ཀྱག། དེ་བོ་ལ་ཁེ་ཏེ་ན་ང་དང་ད་དེ་བོ་ངོས་འཛིན་མེད་པ་ནོག། ང་ཚོ་མང་པོ་ཞིག་ང་དང་ཨེ་ནི་ཤེས་སང་མ་ནོག། སོང་པ་སང་ད་རྒྱལ་བ་ཐམས་ཅད་མཁྱེན་པ་ཁེ་ཏེ་ན་ང་དང་བོད་ལ་ཨེ་ནི་ག་བླ་མ་སོ་སོའི་ངོས་འཛིན་ཞུས་པ་ན་ཕར་ལ་ཨེ་ནི་ང་དང་ཁོང་ཨེ་ནི་རྒྱལ་བ་རིན་པོ་ཆེ་སྐུ་ཕྲེང་དང་པོ་རྒྱལ་བ་དགེ་འདུན་གྲུབ་ཞུ་བ་ནོག། ཨེ་ནི་བོད་ལ་ཨེ་ནི་འཇམ་མགོན་བླ་མ་ཙོང་ཁ་པ་ཆེན་པོའི་དངོས་ཀྱི་སློབ་མ་ཨེ་ནི་ན་ཡང་ཨེ་ནི་ང་དང་དགོན་པ་ཨེ་ནི་གདན་ས་བཀྲ་ཤིས་ལྷུན་པོ་ཕྱག་བཏབ་པ་མཛད་དེ་འགྲོ་བའི་སེམས་ཅན་གྱི་དོན་མཛད་དེ་ཅིག་འོ་དེ་ན་བཟུང་སྟེ་ཨེ་ནི་སྐུ་ཕྲེང་རིམ་བྱོན་དག་ས་14པ་ཚུགས་པ་སོང་པ་སང་ན་ཨེ་ནི་རྒྱལ་བ་དགེ་འདུན་གྲུབ་ན་ཁོང་ང་ཁེ་ཏེ་ན་ཨེ་ནི་ག་རྒྱལ་བ་རྒྱལ་བ་ཟེར་མཁན་ནི་མཚན་པོ་གསོལ་ལེན་ཅིག་ཨེ་ནི་དེ་ཀ་ན་དག་ས་ཚུགས་པ་སྐྱོད་དེ་ཡོད་པ་སང་ན་ཨེ་ནི་ང་དང་ད་ཨེ་ནི་བོད་བརྒྱུད་ནང་བསྟན་ལ་བརྟེན་མཁན་ཚང་མས་ཨེ་ནི་རྒྱལ་བ་རིན་པོ་ཆེ་ལ་ང་དང་རྒྱལ་བ་རྒྱལ་བ་ཟེར་ཅིག་ཞུ་བ་ནོག། འོ་དེ་ཞུ་ཅེས་སི་དོན་དག་པོ་འོ་དེ་ནོག་ཟེར་ཏེ་ཞུས་ཏེ། ཐུགས་རྗེ་ཆེ། ཇུ་ལེ་རྒན་ལེ། ཐུགས་རྗེ་ཆེ་རྒན་ལེ། དེ་ན་ཙོགས་ལ་དེ་ནི་མེ་ཡང་མེ་ཡང་ཙན་ཙ་པིག་ཅིག་ཐུགས་ཤིང་ཡ་ཟ་དེ་ཡང་འདི་ཀ་ན་ང་དང་ཕྲུ་གུ་ཅིག་ཅིག་དེ་ནི་དྲི་བ་དེ་ཡང་མཉམ་པོ་ཆེན་ཆེན་བྱོན་ན་དེ་ནི་བདེ་མོ་ཆེ་ཆེ་རག། སོང་པ་སང་འདི་ཡོག་པའི་ཀ་དྲི་བ་གཉིས། བསྟན་འཛིན་བདེ་ཡོང་དེ་ནི་6D ན་འདུག་ཧ་ལེ། དེ་ནི་བསྟན་འཛིན་བདེ་ཡོང་ཉེ་རི་དྲི་བ་དེ་ཨི་ཀ་ཕུལ་ལ་མཛད་དང་། ལེ། ཇུ་ལེ་རྒན་ལེ། དེ་ནས་ངའི་དྲི་བ་བོ་ཨི་ཡིན་ལེ། བསམ་པ་བཟང་ན་ས་དང་ནམ་ཡང་བཟང་། འོ་དེ་ཅི་ནོག་ལེ། ཨ་ཆ། སོང་པ་སང་ན་ད་ ང་ཏང་ལྟོས་ཟེར་ཏེ་ནོག་ཨ་ཟུག་ཅོ་ཅོ་ལེ། ནོ་ནོ་ཨ་ཟུག་ཅེས་ཤོག་ང་དེ་ནེ་བསམ་པ་བཟང་ན་ས་དང་ལམ་ཡང་བཟང་པོ་ཅིག་ང་ཏང་སེམས་པ་ལགས་མོ་ཡང་མེད་ན་སེམས་དུལ་མོ་ཨེ་ནེ་སེམས་ཁུར་བཟོ་སྡུག་བཟོ་ཚང་མ་རྒྱལ་ལ་ཡོད་ན་དེ་ཀ་ན་ང་ཏང་ལུས་དང་ངག་གི་ཡང་མེད་ན་ང་ཏང་གཟུགས་པོ་ནང་ཨེ་ནེ་ཁ་ན་སྤེ་ར་ཟེར་བཟོ་ནང་དེ་ཚང་མའི་ཨེ་ནེ་བྱ་བ་དང་སྤྱོད་པ་བདེ་མོ་ཡོང་ཡོད་ཀྱག་སོང་པ་སང་ན་དེ་བོ་བདེ་མོ་ཆ་ཡན་པོ་ཅིག་ཨེ་ནེ་ང་ཏང་ཧ་ལེ་ཨེ་ནེ་ད་ང་ཏང་ཨིན་ན་ཟུག་གི་ས་དང་ལམ་ཡང་བཟང་ཟེར་ཡན་པོ་ཅིག་ང་ཏང་དག་ས་ང་ཏང་དུས་རྒྱུན་ན་ས་ཁོ་རང་ད་ཟེར་ཏེ་མ་ནོག་ཨིན་ན་ཡང་ད་ག་ཁེ་ཏེ་ན་ཨེ་ནེ་ང་ཏང་དེ་གྲུབ་འབྲས་པོ་ཡང་མེད་ན་ང་ཏང་ག་ཁེ་ཏེ་ན་ང་ཏང་ཨེ་ནེ་བསམ་པ་བཟང་པོ་ཡོད་ན་ལུས་ངག་ཡིད་གསུམ་གྱི་སྤྱོད་པ་བཟང་པོ་ཞིག་ཨིན་ན་བཀོལ་ཉན་ན་ཨེ་ནེ་ང་ཏང་བདེ་སྐྱིད་ཕུན་སུམ་ཚོགས་པ་ཞིག་དང་མདོར་བསྡུ་ན་གྲུབ་འབྲས་པོ་བཟང་པོ་ཞིག་ཡོང་ང་ནོག་མ་གཏོགས་གྲུབ་འབྲས་པོ་ངན་པ་ཞིག་ཡོང་ང་མ་ནོག་ཟེར་རོ། སོང་པ་སང་ན་བསམ་བློ་བཟང་པོ་ཡོད་ན་ཨེ་ནེ་ག་བསམ་བློ་བཟང་པོ་ལ་ང་ཏང་ཅི་ཟེར་ནོག་དགེ་བའི་སེམས་ཟེར་ནོག་ཨེ་ནེ་དགེ་བའི་བསམ་བློ་ཞིག་ཡོད་ན་དེ་ཀ་ན་ང་ཏང་དགེ་བའི་འབྲས་བུ་ཁེ་ཅི་ནོག་ཁེ་ཏེ་ན་བདེ་སྐྱིད་ཨིན་ནོག་འོ་སོང་པ་སང་ན་ཨེ་ནེ་བསམ་པ་བཟང་ན་ཨེ་ནེ་བདེན་པ་གྲུབ་འབྲས་པོ་ཡང་མེད་ན་ང་ཏང་ཨེ་ནེ་འབྲས་བུ་ཁེ་ཏེ་ན་ཨེ་ནེ་བདེ་སྐྱིད་ཕུན་སུམ་ཚོགས་པ་ཞིག་ཡོང་ང་ནོག་ཟེར་ཏེ། དེ་ན་དེ་གསུངས་འདུག་ག་ལེ། དཔེར་ན་དེ་ལྟག་པའི་ཀ་ངས་ཚིགས་པོ་གོ་མ་སྐྱོར་ན། འཇམ་མགོན་བླ་མ་འོ་དེ་ཚིགས་པོ་ཁེ་ཏེ་ན་ང་ཏང་ཤོ་ལོ་ཀ་གཅིག་ཡོད་དེ་ནོག་དེ་ཡང་ཡང་མ་ཨ་ཟུག་ཁག་ཅན་བཅོས་ཏེ་མཁྱེན་དགོས་ཤེས་འདུག་དེ་རིང་ང་དག་ས་ཨི་ཏུ་ཡོངས་ཏེ་རེད་ལ་ཞུས་དང་། ཚིགས་པོ་ཁྱེད་རང་ཁོ་རང་ཁེ་ཏེ་ན་ཡང་ཁ་ཅིག་གིས་ཁེ་ཏེ་ན་སེམས་པ་བཟང་ན་ས་དང་ལམ་ཡང་བཟང་ཟེར་འདུག་དེ་མེན་ནོག་དེ་ཀ་སེམས་པ་མེད་ཀྱག་ཨིན་ན་ཟུག་བསམ་པ་དང་སེམས་པ་གཉིས་ཀ་ཁེ་ཏེ་ན་ང་ཏང་ཙོགས་ཙོགས་ཨིན་ནོག་ཡང་ན་འབྲིང་པོ་མེད་ཀྱག་ཧ་ལེ། བའོ་ས་མ་བསམ་པ་ཟེར་པ་སང་ན་བསམ་པ་བཟང་ན་ཟེར་མ་གཏོགས་ཡང་སེམས་པ་བཟང་ན་ཟེར་ཏེ་མ་ནོག་ཅི་ཡང་མེན་ནོག་ཟེར་ན་དག་སའི་ཤོ་ལོ་ཀ་གཅིག་པོ་ཁེ་ཏེ་ན་དཀར་ནག་ལས་འབྲས་བསམ་པ་བཟང་ངན་ལས། བསམ་པ་བཟང་ན་ས་དང་ལམ་ཡང་བཟང་། བསམ་པ་ངན་ན་ས་དང་ལམ་ཡང་ངན། ཐམས་ཅད་བསམ་པ་དག་ལ་རག་ལས་པས་གསུངས་ཏེ་འདུག་ག་ལེ། ཡང་ཁ་ཅིག་གིས་དེ་ན་ཐམས་ཅད་བསམ་པ་དག་ལ་རག་ལས་སོ་ཟེར་ཏེ་དེ་ཀ་ན་རོ་གི་འདུག་དེ་ཡང་ན་རོ་མེད་པ་ནོག་ག་ཟུག་མེད་པ་ནོག་ཟེར་ན་དེའི་ཚིགས་པོ་ཁེ་ཏེ་ན་འཇམ་མགོན་བླ་མ་ཙོང་ཁ་པ་ཆེན་པོའི་སྙན་ངག་ཚིག་ཞིག་ཨིན་ནོག་སྙན་ངག་ཚིགས་པོ་ཁེ་ཏེ་ན་དེ་ཡོད་ནོག་ག་གི་གུ་ཞབས་ཀྱུ་འགྲེང་བུ་ན་རོ་ཅང་མེད་མཁན། མདོར་བསྡུ་ན་དབྱངས་བཞིའི་རྩ་བ་ཉིད་ན་མ་བཀོལ་ལ་ཁོ་རང་གསལ་བྱེད་ཁོ་རང་ནང་ཨེ་ནེ་ག་རྩོམ་རྒྱབ་མཁན་ནི་ཚིག་ཞིག་ནོག་ངེད་ཅག་གཟིགས་ས་མཛད། འོ་དེ་ཚིགས་པོ་ཡི་གེ་ཀ་ཤུ་ཡི་ཀ་བྲིས་ཏེ། བསམ་པ་བཟང་ན་ས་དང་ལམ་ཡང་བཟང་། གི་གུ་ཞབས་ཀྱུ་ཅང་མི་ནུག་ག་ལེ། བསམ་པ་ངན་ན་ས་དང་ལམ་ཡང་ངན། ཡང་ཅང་མི་ནུག་ག་ཐམས་ཅད་བསམ་པ་དག་ལ་རག་ལས་པས། ཅང་མི་ནུག་ག་ད་གོ་མའི་ཚིགས་པོ་ཅི་ནོག་ཟེར་ན། དཀར་ནག་ལས་འབྲས་བསམ་པ་བཟང་ངན་ལས། ཧ་ནི་དཀར་ནག་ལས་འབྲས་བསམ་པ་བཟང་ངན་ལས་ཟེར་ར་པོ་ཅིག་འོ་དེ་ཚིགས་པོ་ངེད་ཅག་དུས་རྒྱུན་ན་ཨེ་ནི་རྒན་ལ་ཡང་ཞུ་ཡིན། ཨེ་ནི་ཁོང་ཕྲུ་གུ་ཚང་མ་བྲིས་ཏེ་ཡག་ག་ས་ལ་མཛད་ཅུག་ཅན་སོང་པ་སང་ན་སྙན་ངག་ཚིགས་གི་གུ་ཞབས་ཀྱུ་འགྲེང་བུ་ན་རོ་ཛ་སང་མ་བཀོལ་ལ་ཡང་མ་བཀོལ་ལ་གསལ་བྱེད་འབའ་ཞིག་གི་རྩོམ་སྙན་ངག་རྩོམ་ཞིག་ཡིན་ནོག་སོང་པ་སང་ན་འོ་དེ་ག་ང་ཞིག་ཨི་ཏུ་ཡོངས་ཏེ་ད་རེད་ལ་ཞུས་བཏང་སྟེ། འོ་དེ་ནོག་ད་ལེ། སོང་པ་སང་ན་གོ་མའི་ཚིགས་པོ་ཅི་འདུག་ཟེར་ན་དཀར་ནག་ལས་འབྲས་བསམ་པ་བཟང་ངན་ལས་ཟེར་མཁན་པོ་ཅིག་འོ་དཀར་པོ་དགེ་བའི་ཆོས་དང་ནག་པོ་མི་དགེ་བའི་ཆོས་པོ་ཁེ་ཏེ་ན་ཡོང་ཅེས་ལ་ཅི་ཡ་རག་ལས་འདུག་ཟེར་ན་བསམ་བློ་ཁུར་ཚོད་ཀ་རག་ལས་འདུག་ཟེར་ནོག་ཧ་ལེ། སོང་པ་སང་ན་བསམ་བློ་ཁུར་ཚོད་རྒྱལ་ལ་ཡོད་ན་ལུས་དང་ངག་གི་སྤྱོད་པའང་རྒྱལ་ལ་ཡོང་ཡོད་པ་སང་ན་ཨེ་ནི་ག་དཀར་པོ་དགེ་བ་བཅུ་དང་ནག་པོ་མི་དགེ་བ་བཅུའི་ཁེ་ཏེ་ན་ང་ཏང་ལུས་དང་ངག་ལ་མང་ཆེ་བ་ཡོད་པ་སང་ན་འོ་ག་བསམ་པ་ཁུར་ཚོད་འདུག་བཟོ་བསམ་པ་དགེ་བའི་ཕྱོགས་ལ་སོང་སྟེ་ཡོད་ན་ལུས་ངག་གི་སྤྱོད་པ་ཚང་མ་དགེ་བའི་ནང་ཆ་ནོག་བསམ་པ་ངན་པའམ་བསམ་བློའི་ནང་མི་དགེ་བའི་ཕྱོགས་ལ་ཆ་ན་ལུས་ངག་གི་སྤྱོད་པ་མི་དགེ་བ་ནང་ཆ་ནོག་ད་ལུས་དང་ངག་ཡིད་གསུམ་གྱི་སྤྱོད་པ་མི་དགེ་བའི་ནང་ཆད་ན། དེའི་གྲུབ་འབྲས་པོའམ་དེའི་འབྲས་བུ་ཁེ་ཏེ་ན་ང་ཏང་སྡུག་བསྔལ་ཅིག་མ་གཏོགས་བདེ་སྐྱིད་ཅིག་རྩ་བ་ཉིད་ནས་ཡོང་བ་མ་ནོག་སོང་པ་སང་ན་ཐམས་ཅད་བསམ་པ་དག་ལ་རག་ལས་པས་ཟེར་མཁན་པོ་ཅིག་ཐམས་ཅད་ཟེར་ན་འོ་ད་ག་དགེ་སྡུག་བསྔལ་ཅིག་ཡིན་ན་ཡང་འདྲ་བདེ་སྐྱིད་ཅིག་ཡིན་ན་ཡང་འདྲ་ཅི་ལ་རག་ལས་འདུག་ཟེར་ན་སེམས་ཀྱི་བསམ་བློ་ལ་རག་ལས་འདུག་ཟེར། སོང་པ་སང་ན་ང་ཏང་སངས་རྒྱས་སི་ཆོས་སི་ནང་ཁེ་ཏེ་ན་ཨེ་ནི་སེམས་འདུལ་ན་ཧ་ལེ། སེམས་འདུལ་བ་ནི་བདེ་བ་སྟེ། སེམས་འདུལ་བ་ནི་བདེ་བ་འདྲེན་གསུངས་ཏེ་ཡོང་འདུག་ག་ལེ། སོང་པ་སང་ན་སེམས་འདུལ་ན་ལུས་དང་ངག་གི་སྤྱོད་པ་འདུལ་མོ་ཆ་ད་ཅི་སྔ་ན་ཞུ་ཀ་ན་ཙོགས་ལ་སོང་པ་སང་ན་ང་ཏང་མིའི་མི་ཚེ་ནང་བདེ་སྐྱིད་ཕུན་སུམ་ཚོགས་པ་དགོས་མཁན་ཅིག་མ་གཏོགས་ཨེ་ནི་སྡུག་བསྔལ་དགོས་མཁན་ཅིག་སུའང་མེད་ཀྱག་ཨེ་ནི་བདེ་སྐྱིད་ཕུན་སུམ་ཚོགས་པ་དགོས་ཟེར་ན་བསམ་བློ་གོ་མའི་ཀ་འགྱུར་བ་གཏོང་ཟེར་ཏེ་ང་ཏང་སྤྱོད་འཇུག་གི་ནང་དེ་གསུངས་ཏེ་འདུག་ག་ལེ། སྡུག་བསྔལ་འདོར་འདོད་སེམས་ཡོད་ཀྱང་། སྡུག་བསྔལ་ཉིད་ལ་མངོན་པར་རྒྱུག། བདེ་བ་འདོད་ཀྱང་གཏི་མུག་པས། རང་གི་བདེ་བ་དགྲ་ལྟར་བཅོམ་ཟེར་ཏེ་གསུངས་ཏེ་འདུག་ག་སོང་པ་སང་ན་འོ་ད་སྡུག་བསྔལ་པོ་སྤང་དགོས་ཤེས་ཨེ་ནི་བདེ་སྐྱིད་པོ་ཡོང་དགོས་ཤེས་སོང་པ་སང་ན་འོ་དེ་བསམ་པ་རག་ལས་ཏེ་ནོག་ཞུ་ཤེས་ཡིན། ཐུགས་རྗེ་ཆེ་རྒན་ལགས། ཡ་ཇུ་ལེ། ཡ་རྒྱལ་མོ་ལགས་ཁྱེད་རང་དྲི་བ་ཅི་བ་ཟེར་རང་། འོ་ལེ་རྒན་ལེ། ཇུ་ལེ་རྒན་ལེ། ཏེ་ནེ་ངེ་ར་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཟེར་ལེ་ཀི་ངེ་ར་ང་ཏང་ཚང་མ་ང་ར་ཕྲུ་གུ་ཚང་མ་ཆོས་ལབ་ཅེས་སི་ཕི་ཡོན་ཏན་སལ་ཅེས་སི་ཕི་ཧ་ལེ། ཏེ་ནེ་ད་ངའི་དྲི་བའི་ཀ་ཡོང་ལ་དང་དེ་རིང་མི་ཚེ་ནང་གོ་མོ་ཌར་ནའི་ཟེ་ཤན་ཟེར་ན་ཅི་ཟེར་ན་ཏེ་གུན་ནི་བྱས་ཏེ་ཀོམ་པི་ཊི་ཤན་མ་རྒྱས་འདུག་ཧ་ལེ། ཏེ་བི་བྱས་ཏེ་ང་རྒྱལ་བོ་ང་བི་ང་ཏེ་ཚང་མ་མ་རྒྱས་འདུག་ཧ་ལེ། ཏེ་བྱས་ཏེ་འདོད་ཆགས་ཞེ་སྡང་གཏི་མུག་ནང་ཏེ་ཕྲས་ཊྲེ་ཤན་གུན་ཡོང་འདུག་ཧ་ལེ། ཏེ་ནེ་ཏེ་ན་ནང་སྟོན་ཏེ་ཝེས་ཊརན་ཀན་ཊྲིས་གུན་ན་ལྟ་ན་ལོན་ལི་ནེས་རྒྱས་འདུག་ཟེར་མེད་ལེ། ཁོང་ལ་ཅི་ཚང་མ་ཡོད་ནང་ཅི་དྲག་པོ་སང་དྲག་པོ་ཡོད་ནང་ཁོང་ན་ཨ་ལག་འདུག་ཅེས་ང་ལ་གཅིག་པོ་འདུག་ཅེས་ཏེ་བྱས་ཏེ་ཁོང་ལ་སྐྱིད་པོ་མི་ཡོང་ཅེས་ཤིག་ཡོད་མེད་ར་གིན་ལེ། ཏེ་ནེ་ཏེ་བོ་ང་ཏེ་ལ་དྭགས་ནང་པུ་ར་དུན་ཡའི་ནང་ཡོང་ཅེས་ནོག་པ་ལེ། ཏེ་བོ་མེད་ཁན་ཅོ་ལ་ཅི་ཅོ་ཡིན་ཅེས་ནོག་གིན་ལེ། ཏེ་མ་ནེ་ང་ཏེ་སྐྱིད་པོ་ག་རང་ཡོང་ཅེས་མ་ནོག་ཧ་ལེ་མི་ཚེ་ན་ལེ། ཏེ་ནེ་འོ་ན་ལེ། ཐུགས་རྗེ་ཆེ། ཐུགས་རྗེ་ཆེ་ལེ། ངའང་དྲི་བ་མ་ལྟད་མོ་མཛད། ཐུགས་རྗེ་ཆེ། སྙིང་ཐག་པ་ནེ་ཐུགས་རྗེ་ཆེ། བདེན་པ་ནོག་ཉེ་རང་མོལ་ཁན་བོ་ཨེ་ནེ་དང་དེ་རིང་ང་ཏང་རྒྱལ་ཁབ་ཕན་ཚུན་ནི་ནང་འདྲ་ཡུལ་མི་ཕན་ཚུན་ནི་ནང་འདྲ་མི་གཅིག་ནང་གཅིག་གི་ནང་འདྲ་གཅིག་ནང་གཅིག་གི་ནང་འགྲན་སེམས་པོ་ཁེ་ཏེ་ན་ཧ་ཅང་ཤུགས་ཆེ་རུ་སོང་། གཅིག་ནང་གཅིག་གི་ནང་ནོར་རྔམས་པོ་ཁེ་ཏེ་ན་ཤུགས་ཆེ་རུ་སོང་། སོང་པ་སང་ན་ད་དེའོ་ཁེ་ཏེ་ན་ཅི་ནོག་ཟེར་ན་ཨེ་ནེ་ཕི་ལོག་གི་ང་ཏང་དངོས་པོའི་ཀ་ན་ཡང་མེད་ན་རྒྱུ་ནོར་ལོངས་སྤྱོད་ཅ་ལག་གི་ཀ་ན་ཕན་ཐོགས་ཡོད་ཁན་བོ་ཁེ་ཏེ་ན་ང་ཏང་མིག་གི་མདུན་ལ་མཐོང་ཡིན་ཅིག་ང་ཏང་རེ་ལི་ཊི་ནང་ང་ཏང་བསམ་བློ་ནང་དེ་ཚང་མ་ཅི་ནང་ང་ཏང་ཚོར་རིན་མཐོང་ཡིན་ཡོད་པ་སང་ན་མི་ཚང་མས་ཁེ་ཏེ་ན་དེ་ནེ་ཀ་ཟོར་བཏང་སྟེ་ཧ་ལེ་མི་ཚང་མ་དེ་ན་ལམ་པའི་ནང་ཕི་ལོག་དངོས་པོ་ཆ་ན་འགྲིག་ང་ཡང་མཐུན་འབྲེལ་ཡོད་ན་ཡོད་མེད་ན་མེད། འོ་ཡ་རབས་བཟང་སྤྱོད་ཡོད་ན་ཡོད་མེད་ན་མེད། ང་རྒྱུ་ནོར་ཆ་ན་འགྲིག་ང་པེ་ནེ་ཆ་ན་འགྲིག་འོ་ང་ཁང་པ་ཆ་ན་འགྲིག་ཟེར་ཁན་ནི་བསམ་བློ་ཁེ་ཏེ་ན་ཨ་ཟུག་གོ་ཤུགས་ཆེ་རུ་སོང་། ཨེ་ནེ་ནང་སེམས་སི་ཡར་རྒྱས་པོ་ཁེ་ཏེ་ན་མ་ཆ། མདོར་བསྡུ་ན་ད་ཅི་ནོག་ག་ང་ཏང་མིའི་བདེ་སྐྱིད་པོ་ཁེ་ཏེ་ན་ལུས་ག་མདོར་བསྡུ་ན་ང་ཏང་ལུས་ལ་བརྟེན་པའི་བདེ་སྐྱིད་ཅིག་དང་སེམས་ལ་བརྟེན་པའི་བདེ་སྐྱིད་ཅིག་གཉིས་ཡོད་ཀྱག་ང་ཏང་མིའི་མི་ཚེ་ནང་བདེ་སྐྱིད་ཡོང་ཅེས་ལ་གཉིས་ཀ་ཁག་ཅན་ཆེད་ཀྱག་དེ་ནང་ལྷག་དོན་དུ་སེམས་ལ་བརྟེན་པའི་བདེ་སྐྱིད་པོ་ཁེ་ཏེ་ན་དེ་བ་སང་ཁག་ཅན་ཆེད་ཀྱག་ཡིན་ནའང་དང་དེ་རིང་ཡིན་ནི་འཇིག་རྟེན་དུན་ཡའི་ནང་ཁེ་ཏེ་ན་འཛམ་བུ་གླིང་ཡིན་ན་ཁེ་ཏེ་ན་མི་ཡུལ་འཇིག་རྟེན་འདི་ན་ཨེ་ནི་ལོན་ལི་ནེས་ལ་སོགས་པའི་དེ་ན་ཙོགས་སི་ཊྲེས་ལོན་ལི་ནེས་ཨི་ཟུག་གི་ནད་ན་ཚ་ཡོང་ཁན་མ་སོ་མ་མང་པོ་ཞིག་ཡོད་ཀྱག་དུས་ཚོད་དང་མཐུན་པའི། ད་འོ་དེ་ན་ཅི་ནོག་ཟེར་ན་འགྲན་སེམས་ཤུགས་ཆེ་རུ་སོང་། འདོད་ཆགས་ཁོང་ཁྲོ་ང་རྒྱལ་མདོར་བསྡུ་ན་ང་ཏང་ཉོན་མོངས་པའི་བསམ་བློ་ཟེར་ཆ་མེད་ན། འོ་དེ་ཡང་ཤུགས་ཆེ་རུ་སོང་སྟེ་བཟང་པོའི་བསམ་བློ་ནང་བསམ་བློ་ཡར་རྒྱས་བཏང་ཅེས་སི་སྐོར་པོ་ལ་ཛ་སང་སྣང་མེད། དཔེར་ན་ང་ཏང་མི་ཚང་མ་བཏང་ང་མེད་ནོག་པ། ང་རང་གཟིགས་སང་། དང་དེ་རིང་སློབ་སྦྱོང་ཅོ་ཅེས་ལ་ང་ཏང་ཙམ་ཞིག་འབད་བརྩོན་ཅོ་རུག་ཙམ་ཞིག་དེ་ཟུག་སློབ་སྦྱོང་ཅོ་ཅེས་སི་བསྟི་གནས་འདུག་ཨ་བ་ཨ་མའི་ནང་དེ་ལ་འགྲོ་སོང་ཙམ་ཞིག་བཏང་འདུག་འོ་ད་ང་ཏང་སེམས་ལ་ཡར་རྒྱས་ཡོང་ཅེས་སི་སློབ་སྦྱོང་བཏང་ཅེས་ལ་ཨ་བ་ཨ་མས་དེ་ཙམ་ཞིག་བརྩོན་འདུག་ག་བརྩོན་ན་མ་ནོག་ང་ཏང་རང་སང་བརྩོན་འདུག་ག་བརྩོན་ན་མ་ནོག་འོ་ད་རྒྱལ་ཁབ་ཀྱི་ངོས་ན་ཡང་དེ་ཙམ་ཞིག་བརྩོན་འདུག་ག་ཟེར་ན་བརྩོན་ན་མ་ནོག་སོང་པ་སང་ན་འཇིག་རྟེན་འདི་ཀ་འགྲན་སེམས་ཙམ་ཞིག་ཤུགས་ཆེ་ཡ་ཆ་ན་དེ་ཙམ་ཞིག་སྡུག་བསྔལ་ཆེ་ཡ་ཆ་ཆ་ཟེར་ནོག་དཔེར་ན་ང་ཏང་ཁེ་ཏེ་ན་སྔན་སྔན་མ་ཁེ་ཏེ་ན་འཇིག་རྟེན་ང་ཏང་དཔེར་ན་ང་ཏང་རྒྱ་གར་ཙོགས་ཤིག་ཡིན་ན་རྒྱ་གར་པ་ཀི་སི་ཐན་ཨབ་གྷ་ནི་སི་ཐན་ནི་དེ་བོ་ཌར་ཚང་མ་ཡོད་མེད་ཁན་པོ་ང་ཏང་རྟགས་གསལ་པོ་འདུག་ཨ་ལེ། ད་དག་ས་འདི་ག་ཁེ་ཏེ་ན་འོ་དེ་ཚང་མས་གཅིག་ནང་གཅིག་གི་ས་མཚམས་སི་དབྱེ་བ་ཕེས། བོ་ཌར་རི་དབྱེ་བ་ཕེ་ཡན་པོ་ཅིག་ད་དེའུ་ཁྱོད་ཤེས་དེའུ་ང་ཤེས། ཡིན་ན་ཕི་ལོག་ག་ཁྱེད་ཅག་ཡོང་མི་ཆོག་ཡིན་ན་ནང་ལོགས་ཁྱེད་ཅག་ང་ཅག་ཨ་ཟུག་ཆ་མི་ཆོག་ཟེར་ཁན་ནི་འོ་ཟུག་སྤེ་ར་དེའོ་ཁེ་ཏེ་ན་ཅི་ནོག་ནོར་རྔམ་སོང་། ཚོང་གི་བསམ་བློ་འཁོར། ཨེ་ནི་འདི་ས་ཀྱད་པོ་ང་ཞའི་ཡོག་ག་ཡོང་ན་སྟིང་མ་ན་ང་ཞ་འདི་ཀ་ཚོང་རྒྱལ་ལ་འགྲུལ་ཆ་ཨི་ཟུག་གོ་སྐབས་འདུག་བསམ་སྟེ་མདོར་བསྡུ་ན་རྔམ་འདོད་འདོད་པའི་དབང་གིས་ཧ་ལས་ཚིམ་ཤེས་ཡོད་མེད་ཀྱག་སོང་པ་སང་ན་ད་ང་ཏང་ནང་པ་སངས་རྒྱས་པའི་ཆོས་ཟེར་ན་ཁེ་ཏེ་ན་ཅི་གསུངས་ཏེ་ཡོད་དོ་ཟེར་ན་ད་དེ་ཚང་མ་སེལ་ཅེས་སི་ཐབས་ལམ་པོ་ཁེ་ཏེ་ན་བདེན་པ་ནང་པ་སངས་རྒྱས་པའི་ཆོས་ལ་རྒྱལ་ལ་སྦྱངས་ཏེ་ནང་པ་སངས་རྒྱས་པའི་ཆོས་ཟེར་ན་འགྲུལ་ཤེས་ན་ང་ཏི་ན་ཁེ་ཏེ་ན་འདོད་ཆུང་ཆོག་ཤེས་ཟེར་ཁན་ཅིག་གསུངས་ཏེ་ཡོད་ཀྱག་ཨ་ལེ་འདོད་ཆུང་ཆོག་ཤེས་ཟེར་ཁན་པོ་ཅིག་འདོད་པ་ཆུང་ཞིང་ཆོག་ཤེས་པ། འདོད་པ་ཆུང་ཞིང་ཆོག་ཤེས་པ་ཁེ་ཏེ་ན་མཛོད་ནང་ང་དེའོ་གསུངས་ཏེ་ཡོད་དེ། རྙེད་ལ་ཡང་སྲེད་ཆོག་མི་ཤེས། མ་རྙེད་ལ་འདོད་འདོད་ཆེན་ཏེ་ཟེར་ཏེ། ག་ང་ཏང་ཅ་ལག་དངོས་པོ་ཞིག་ཡོད་ན་ང་ཏང་དེ་ཀ་དག་ས་ཚིམས་སེ་འདུག་ག་མེ་ནོག་པ། ཧ་ལེ། ད་དག་ས་དེ་གཅིག་འབྱོར་རན་པོ་ཅིག་གཉིས། གཉིས་འབྱོར་རན་པོ་ཅིག་གསུམ། གསུམ་འབྱོར་རན་པོ་ཅིག་བཞི། དཔེར་ན་ང་ཏང་ག་རི་གོ་མ་རང་ག་རི་ང་ཏང་མ་རུ་ཏི་ཀར་ཙོགས་ཤིག་ཐབས་ཤག་ཅིག་མ་གཏོགས་མེད་ན་ང་དེ་ན་ཆ་ན་འགྲིག་བསམ་མ་ནོག་ད་དེའོ་འབྱོར་ཏེ་ཞག་ད་གཅིག་གཉིས་ཅིག་བན་ཅིག་ཆ་རན་པོ་ཅིག་འོ་ངའི་ཡ་ཏོ་མཛའ་བོ་ཚང་མ་ད་དེའོ་འགྲིག་ག་མི་འདུག་ངའང་འགྲིག་ཆ་མེད་ན་ཡང་ཨ་བ་ལེ་ན་ཨ་མ་ལེ་ཡ་ད་ང་ཏང་ཡང་ཀར་དོ་བ་སང་དྲག་ཞིག་ཉོས་པོ་གོ་མེ་ཀ་ང་ཏང་འདོད་པ་ཚིམས་འདུག་སྟིང་ན་དེ་འདོད་པ་ཆེ་རུ་ཆེ་རུ་ཆེ་རུ་ཆར་བ་རེད། འོ་སོང་པ་སང་ན་མི་ཚང་མ་ལ་འཇིག་རྟེན་འདི་ནའང་དག་ས་ལོན་ལི་ནེས་དང་འོ་ཟུག་གི་ནད་ན་ཚ་མང་པོ་ཞིག་ཡོང་དགོས་ཤེས་སི་དོན་དག་པོ་ཅི་ནོག་ཟེར་ན། ཨེ་ནི་ག་དེའི་སྐོར་ལ་ང་ཏང་སློབ་སྦྱོང་མ་བཅོས། མདོར་བསྡུ་ན་ནང་སེམས་ལ་ཞི་བདེ་ཡོང་ཅེས་སི་ཨེ་ནི་ག་ཁར་ཇི་བོ་བཏང་མ་ཡིན་ན་ནོག་ད། དཔེར་ན་ང་ཏང་གཟུགས་པོ་འཚོས་ཏེ་འདུག་ག་ལ་དུས་གསུམ་ཁར་ཇི་ཟ་དགོས་འདུག་ག། ད་སེམས་པོའང་བདེ་མོ་ནང་ཞི་བདེ་དང་མཉམ་པོ་ལུས་ས་ལ་སེམས་ལའང་ཁར་ཇི་ཅིག་བཏང་དགོས་ཤ་ཡོད་ཀྱག། ང་ཏང་ཚང་མ་སེམས་ལ་ཁར་ཇི་བཏང་མཁན་ཛ་མེད་ཀྱག། འོ་ད་ཨ་ན་ག་ན་ད་རུང་སེམས་ལ་ཁར་ཇི་བཏང་ཅེས་བོར་ཏེ་སེམས་ནང་ལ་སྡུག་བསྔལ་ཡོང་ཅེས་སི་འདོད་ཆགས་ཞེ་སྡང་དེ་སེམས་ལ་གནོད་ཅེས་སི་ཁར་ཇི་ཡ་ཟེ་ག་བོར་ཏེ་དུག་བཏང་ཡོད་ཀྱག། སོང་པ་སང་ན་ཨེ་ནི་སེམས་སི་སྡུག་བསྔལ་པོ་མང་ང་སོང་། འདོད་ཆགས་མང་ང་སོང་། ཞེ་སྡང་མང་ང་སོང་། ཁོང་ཁྲོ་མང་ང་སོང་པ་སང་ན་འོ་དེ་ནོག། སོང་པ་སང་ད་དག་ས་ཅོ་ཅོ་ཉེ་རང་དེ་དྲི་བའི་ནང་དེ་ཡོད་རག་པ། ག་ཁེ་ཏེ་ན་ཀམ་པི་ཊི་ཤན་འགྲན་བསྡུར། ཧ་ལེ། འོ་ད་འགྲན་བསྡུར་བཏང་ཅེས་པོ་ཁེ་ཏེ་ན་རྒྱལ་ལ་མ་ནོག། ད་ཡིན་ན་ང་ཏང་སློབ་སྦྱོང་གི་ནང་དང་དེ་རེ་ང་ཏང་རྒྱུགས་སྤྲོད་བཏང་ནོག། དེ་ཚོ་ན་ང་ཏང་འགྲན་བསྡུར་བཏང་སྟེ་ནོག་བ་ཟེར་ན་མ་ནོག། ང་ཏང་ཆོས་ཟེར་ན་ཁེ་ཏེ་ན་དེ་ཡོད་གསུངས་ཏེ་འདུག་ག་ལེ། ག་ཁེ་ཏེ་ན་དཔེར་ན་ང་ཏང་དགེ་འདུན་དཀོན་མཆོག་པོ་ཁེ་ཏེ་ན་ཅི་ནོག་ཟེར་ན་སྐྱབས་སྒྲུབ་པའི་ཟླ་གྲོགས་ཞུ་ནོག་པ། ང་ཏང་ཚང་མ་སངས་རྒྱས་དཀོན་མཆོག་ཁོ་སངས་རྒྱས་ཚར་བ་སང་ན་ང་ཏང་ཡང་ཆོས་ཅོ་མཁན་ཀུན་ལ་ད་སངས་རྒྱས་སི་ཀ་ང་ཏང་ནོན་ཅེས་སི་བསམ་བློ་འཁོར་ར་མ་ནོག་པ། དཔེར་ན་ང་ཏང་ཇ་ཞིག་ཆད་ན་ང་ཇ་སི་ཇུ་བ་ང་ཨ་ཀ་ནོན་བཅུག་སྟེ་ང་ཅན་དི་གར་ཚུགས་པ་ང་བང་བཏང་ཟེར་ན་ང་ཏང་བསམ་བློ་ཁུར་ལ་འཁོར་ར་མ་ཅེས་སང་ཁོ་འུར་ཏེ་ཆ་མཁན་ཅིག་ནོག། འོ་ད་ང་ཏང་ལམ་མི་ནང་འགྲུལ་ཏེ་ཆ་མཁན་ཅིག་ཡོད་ན་འོ་ཁོའི་ཇུ་བ་ང་ཏེ་ཏེ་ཁྱེར་ང་ཁོའི་ཀ་ནོན་བཅུག་ཡིན་ཟེར་ན་ང་ཏང་ཨ་ཟེ་ཀོ་ན་ཁོ་ལམ་ཁོའང་འགྲུལ་ཏེ་ཆ་མཁན་ཅིག་ང་ཏང་འགྲུལ་ཏེ་ཆ་མཁན་ཅིག་སོང་པ་སང་ན་ང་ཏང་དེ་ཀ་ནོན་ཅེས་སི་བསམ་བློ་ཡོད་ཀྱག། དེ་ན་ནང་ཚོགས་ལ་དགེ་འདུན་དཀོན་མཆོག་གི་ཆོས་འཕགས་པའི་དགེ་འདུན་རྣམས་ཀྱི་ཆོས་སྒྲུབ་སྟངས་ནང་བཞིན་ཅིག་ངའང་སྒྲུབ་ན་ངའང་ལམ་ཅིག་ག་ན་ངའང་དེ་བསམ་བློ་བཟང་པོ་ནང་དེ་ཚང་མ་འཁོར་ཅེས་འོ་དེ་སྤེ་ཡ་ལྟ་སེ་ང་ཏང་ཆོས་ལ་འཇུག་ཅེས་སི་སྤེ་ཡ་དགེ་འདུན་དཀོན་མཆོག་ང་ཏང་སྐྱབས་ལ་བོར་ཅེས་སི་དོན་དག་པོ་དེ་ནོག། འོ་ད་དེ་ག་ན་ངས་ཅི་ཞུས་ཏེ་ཟེར་ན་ང་ཏང་སློབ་སྦྱོང་པོ་ཅོ་ཨན་པོ་ཅིག་སློབ་སྦྱོང་རྒྱལ་ལ་ཡོད་མཁན་ནི་ཕྲུ་གུ་ལ་མིག་དཔེ་ལྟོས། ཡིན་ན་དོན་ན་མཉམ་པ་འགྲན་བསྡུར་མ་བཏང་ཞུ་ཅན། འགྲན་བསྡུར་མ་བཏང་ཟེར་པོ་ཅིག་ག་ཟུག་གི་འགྲན་མ་འགྲན་ཟེར་པོ་ཅིག་ངས་ལྟོས་ཟེར་བསྟན་པ། ཨེ་ནི་ཁོ་ཨ་སང་ང་ལྟ་ག་སླེབས་བཅུག་ཡིན། ཁོ་དུ་ཅིག་ཁོ་ཕས་བིང་ཏོག་ནང་མོ་ང་ཕས་བིང་བཅུག་སྟེ་ཁོ་སི་ཀན་པོ་བིང་བཅུག་ཡིན་བསམ་ན་འོ་དེ་ན་འགྲན་སེམས་ཡོད་དེ་ནོག། ད་དེའུ་མེད་པ་ཁོ་ཕས་བིང་ན་ཁོ་ནམ་བར་ཨི་ཙམ་ཞིག་ནན་ན་ངའང་ནམ་བར་ཨི་ཙམ་ཞིག་ནན་ན་ནན་བཅུག་ཡིན་བསམ་སྟེ་བསམ་བློ་ཁུར་ཏེ་ང་ཏང་སློབ་སྦྱོང་ཅོ་དགོས་ཏེ་ནོག། ག་ཨ་བ་ལེ་ན་ཨ་མ་ལེ་དེའུ་ཡ་ཁེ་ཏང་ལྷམ་ཅོ་ད་ང་ཏང་བསམ་བློའི་ནང་དེའུ་མི་ནུག་བ་ལེ། ག་ཟུག་གི་མི་ནུག་ཟེར་ན་དཔེར་ན་ནོ་ནོ་ལེ་ནོ་མོ་ལེ་ངེ་ཅག་དུ་ཅིག་ངེ་རང་པར་སེན་ཊེཇ་ཁེ་ཏེ་ན་འོ་ཚང་མའི་པར་སེན་ཊེཇ་པོ་ཁེ་ཏེ་ན་95ནན་ཏེ་ཀྱག། ཧ་ལེ། 95ཡོད་པ་སང་ངེ་ཅག་སློབ་གྲྭའི་ནང་ལམ་སྒྲོན་སྐུལ་ལི་ནང་དུ་ཅིག་95པར་སེན་ཊེཇ་པོ་ཁེ་ཏེ་ན་ཚང་མ་སང་ཊོབ་པི་ནང་སླེབས་ཀྱག། ཡིན་ན་སླེབས་ཀྱག། ད་ན་ད་ཐོ་རས་ནང་མོ་ནང་མོ་ཉེ་རང་96ནན་ཀྱག། ཡིན་ན་ཡང་ན་ནིང་ང་སང་ཉེ་རང་པར་སེན་ཊེཇ་གཅིག་མང་ང་སོང་ཀྱག། ཡིན་ན་ཡང་ཉེ་རང་ཡོག་ག་ན་ནིང་ཡོག་ག་ཡོད་མཁན་ནི་ཕྲུ་གུ་ཁེ་ཏེ་ན་97ནན་ཀྱག། ད་ངེ་ཅག་ཨ་བ་ལེ་ན་ཨ་མ་ལེ་ཅི་ཟེར་ནོག། ཉེ་རང་ན་ནིང་96མ་5མེ་ནེ་མེད་པིན་དུ་ཅིག་96ནན་པ་སང་ན་དྲག་པོ་སོང་ཟེར་ར་མེ་ནོག། ཅི་ཟེར་ན་ཉེ་རང་ཡང་ཕྲུ་གུ་ཞིག་97ནན་པ་སང་ན་འོ་ཁྱེ་རང་ཅི་དུ་ཅིག་ཕས་བིང་མ་བིང་ཏོག་ཟེར་ཡང་ཁ་ཁྱེར་ནོག། ཨ་སིལ་པོ་ཉེ་རང་ཡར་རྒྱས་སོང་སྟེ་ཡོད་ཀྱག། 96ནན་ཀྱག། ན་ནིང་95མེ་ནེ་ནན་ཏེ་མེད་ཀྱག། ཉེ་རང་ཡ་ཏོ་ཞིག་97ནན་པ་སང་ན་ཡང་ཨ་བ་ན་ཨ་མ་ལ་ང་ཏང་མི་ཚང་མའི་ནང་ང་སང་ཁོ་ལྟ་ག་བིང་དགོས་ཟིན་ཟེར་མཁན་ནི་ང་ཞེ་ཁོ་ཞེ་ཕྲུ་གུ་ཁོང་གི་ཕྲུ་གུ་སང་ང་ཞེ་ཕྲུ་གུ་ལྟ་ག་བིང་དགོས་ཟིན་ཟེར་མཁན་ནི་འོ་ཟུག་གི་འགྲན་སེམས་ཡོད་པ་སང་ན་ཨེ་ནི་ཕྲུ་གུ་ཨ་ཁ་ཁྱེར་ནོག། ཨ་བ་ཨ་མ་ཁོ་རང་སྐྱིད་པོ་མེད་ཀྱག། བདེན་པའི་ཆོས་ན་ཨ་བ་ན་ཨ་མ་ལ་སྐྱིད་པོ་ཡོང་དགོས་ཤེས་སོང་སྟེ་ཡོད་ཀྱག། ཅི་ཟེར་ན་ན་ནིང་ཅོ་ནོ་ནོ་ནོ་མོ་ལེ་ཉེ་རང་95མེ་ནེ་མ་ནན་ཀྱག། དུ་ཅིག་96ནན་པ་སང་ན་མ་ནན་ཟ་རེ། ཡིན་ན་ཡང་དུ་ཅིག་96ཨ་སང་ལྟག་ན་ནན་མཁན་ཅིག་ཡང་ཕྲུ་གུ་ཞིག་སླེབས་པ་སང་ན་ཨ་བ་ན་ཨ་མ་ལེ་སོ་ཁྱེ་རང་ཕས་མ་བིང་ཏོ། ཁྱེ་རང་དུ་ཅིག་སློབ་སྦྱོང་རྒྱལ་ལ་མ་ཅོས་ཏོ། ཁྱེ་རང་ཅིག་ཅོས་ཏོག་ཟེར་ནས་ཁ་ཁྱེར་ཏེ་ད་ང་ཏང་སེམས་པའི་ནང་འོ་དེ་ཅི་རྟགས་པོ་ཟེར་ན་འགྲན་སེམས་ཡོད་པའི་རྟགས་པོ་འོ་དེ་ནོག། སྐྱོད་དེ་ལ་སོང་པ་སང་ན་འོ་ད་འོ་དེ་བསམ་བློ་ཁེ་ཏེ་ན་འགྲན་སེམས་པོ་ནང་མཚུངས་བསྡུར་ནང་འོ་དེ་ཚང་མའི་ནང་ང་ཏང་ཙ་པིག་དབྱེ་བ་ཕེ་དགོས་ས་ནོག། སོང་པ་སང་ན་བདེན་པའི་འོ་ད་ང་ཏང་ཨེ་ནི་ང་ད་ཅི་སྔ་ལངས་དེ་ནི་ག་ཡ་རབས་བཟང་སྤྱོད་སྦྱང་དགོས་ཤེས་ཡ་རབས་བཟང་སྤྱོད་བསྟེན་དགོས་ཤེས་པོ་ཁེ་ཏེ་ན་དང་དེ་རིང་སློབ་སྦྱོང་གཅིག་པོ་ཡོད་དེ་དཔེར་ན་དག་ས་ང་སྔ་ལ་ཞུ་མ་ཞུ་ས། ད་ངས་ལོ་རྒྱུས་ཞུས་ན་མང་པོ་ཞིག་ཆ་ཆ་ར་མེད་ན་མང་པོ་ཞིག་ཁེ་ཏེ་ན་ངའི་མདུན་ལ་ཡོང་མཁན་ཡོད་དེ་ཕྱི་རྒྱལ་ངོ་ལ་དེ་དཀའ་ངལ་བར་དོ་ཡོང་མཁན་ནི་མི་མང་པོ་ཞིག་ཐུག་སྟེ་ཨེ་ནི་ཁོང་གི་དཀའ་ངལ་བར་དོ་ང་ཏང་བཤད་ད་ཨེ་ནི་ང་ཏང་ངའི་སེམས་ཟེར་ན་ཅི་ཁོ་རེ་ནག་ཟེར་ན་འོ་དེ་ཙ་ན་བདེན་པ་ང་ཏང་ལ་དྭགས་ལ་ཡོད་མཁན་ནི་ཨེ་ནི་ང་ཏང་མི་ཚང་མ་ན་དེ་ཚང་མ་ད་བདེན་པ་མཚུངས་ཚེ་ཙ་ན་ཆོས་ལྡན་གྱི་ཞིང་ང་སྐྱེས་ཏེ་ཆོས་ཡོད་མཁན་ནི་གནས་སི་ན་སྐྱེས་མཁན་ནི་མི་ཡིན་པའི་རྟགས་པོ་ཙ་པིག་འདུག་ཧ་ལ་བསམ་མཁན་ཅིག། ཅི་ཡ་ཟེར་ན་ཨི་ཙམ་ཞིག་ནོར་ལ་ནོར་རྔམ་ཆེན་མོ་མི་རུ་བ་ལེ། ཁོང་ནོར་ཡོད་ཀྱག། བི་ལིན་མི་ལིན་ཌོ་ལར་དང་པའུན་ཌ་དང་བི་ལིན་མི་ལིན་ཡོད་ཀྱག། ད་ཡང་ད་རུང་སེམས་པ་མ་ངོམས་པ་སང་ན་དེ་ན་ཕྱུག་པོ་མ་ན་ཆགས་མ་ནོག་པ། ང་ཏང་ཆོས་ཟེར་ན་ལྟོས་གསུངས་སུ་འདུག་ག་ལ། ག་མི་ཞིག་ག་ཁོ་རང་ཡོད་མཁན་ནི་ཅ་ལག་དངོས་པོ་ཁོ་རང་འདོད་པ་ཚིམས་ཏེ་ཁོ་རང་སེམས་པ་ངོམས་ཏེ་འདུག་ན་འོ་དེ་མི་ཕྱུག་པོ་ཡིན་ཟེར་འདུག་ག། ཚང་མ་སང་ཕྱུག་པོ་འོ་དེ་ཡིན་ཟེར་འདུག་ག། ངོམས་མ་ངོམས་ན་པེ་ནེ་ཅི་བ་བསགས་ཏེ་ནོག། རྒྱུ་ནོར་ལོངས་སྤྱོད་ཅི་བ་བསགས་ཏེ་ནོག། ངོམས་ཤེས་སི་ཕི་ཡ་བསགས་ཏེ་ནོག། ཨེ་ནི་ཙམ་ཞིག་འཐུང་ནང་མ་ངོམས་ན་ང་ཏང་དུས་རྒྱུན་ན་ཞུ་ཆ་མེད་ན་ལག་ལེན་སོ་བདུན་མའི་ནང་ངེད་ཅག་སན་ཏེ་འགྲོ། འདོད་པའི་ཡོན་ཏན་ལན་ཚྭའི་ཆུ་དང་འདྲ། ཇི་ཙམ་སྤྱད་ཀྱང་སྲེད་པ་འཕེལ་བར་འགྱུར་གསུངས་ཏེ། འོ་འདོད་པའི་འདོད་ཡོན་གཟུགས་སྒྲ་དྲི་རོ་རེག་བྱ་ང་ཏང་ཆགས་ཏེ་རྒྱུ་ནོར་ལོངས་སྤྱོད་ཅི་ཞིག་ཡིན་ན་ས་ག་ནོག། འོ་དོ་ཚྭ་ཡི་ཆུ་ནང་ཙོགས་ཟེར་སོང་འདུག་པ། ཚྭ་ཡི་ཆུ་ཁེ་ཏེ་ན་ཙམ་ཞིག་འཐུང་ནའང་ད་རུང་ངོ་སྐོམ་ས་ནོག་མ་གཏོགས་ངོམས་ཤེས་ཡོད་མེད་ཀྱག། འོ་དེ་ན་ཙོགས་ལ་ང་ཏང་རྒྱུ་ནོར་ལ་ཆགས་ཏེ་ཨེ་ནི་ཅི་དོང་ང་ཆགས་ཏེ་འོ་དོ་ངམ་དོ་ཅོ་པོ་འོ་དེ་ན་ན་ཙོགས་ཡིན་གསུངས་སོང་། ད་མང་པོ་ཆེ་ན་ཡང་མང་པོ་ཆེ་ན་ངས་ཀྱང་ཨ་ཟུག་ཆེ་ན་ལེ། ད་ཐུགས་རྗེ་ཆེ་རྒན་ལེ། ཀ་ས་རྒན་མོ་ལེ་ཐུགས་རྗེ་ཆེ། རྒན་ལེ་ཐུགས་རྗེ་ཆེ། ད་དེང་ཨི་ཀ་ན་ཅི་དང་རྒན་ཡང་ནམ་རྒྱུན་རྒན་ལེ་དགོངས་སྤྱོད་ཅོ་ཨ་ཟ་ད་ནོག་ཡ་ལེ། དེ་ནི་སོང་པ་སང་ཊེམ་ཨི་ཀ་དོན་ཏང་དོན་དགོས་ས་ནོག། དེ་ཕི་ཡ་ཡང་ཨི་ཀ་ན་ཕྲུ་གུ་ཅིག་ཡང་དྲི་བ་དེ་ཡང་ཁོང་ད་དང་དེ་རིང་ན་རྒན་ལེ་ཁོང་མ་ཨི་སྐོར་ལ་མང་པོ་སིལ་ཡིན་འདུག་ཟེར་ན་ལེ། དེ་ནི་ཁོང་ཚང་གི་དྲི་བ་དེ་ངས་རྒན་ལེ་ཇུ་ཇུ་ཙ་པིག་ཞིག་ཡང་ཀུ་ལེ་ཙ་པིག་མགྱོགས་ས་རིག་ཟེར་ན་ཁོང་དོ་ཁོང་དྲི་བ་བཞི་འདུག་ཡ་ལེ། བཞི་འོ་ངས་བཏང་བཅུག་ཡིན་རྒན་ལེ། དེ་སྟིང་ན་དེ་ནས་ཡོད་པ་ཟེར། ཕེབས་ཚུགས་པ་ང་ཏང་དང་ཨ་ཟུག་འདུག་པ་ལེ། ཊེམ་འདུག་པ་ལེ། ཀ་ས་ལེ། འོ་དེ་སྟིང་ན་ཚེ་དཔལ་ལེ་རང་གི་དྲི་བ་དེ་སྔོན་བཅུག་ཨང་རྒན་ལེ། འོ་ལེ་རྒན་ལེ། ཚང་མ་ལ་ཇུ་ལེ། དེ་ནས་ཕྱག་འཚལ་རྒན་ལེ། དེ་ནས་ངས་རང་གི་བཀའ་སློབ་པོ་ཁེ་ཏེ་ན་མ་བདེ་མོ་དང་ཨེ་ཟུག་རྒྱ་ཆེ་བ་ཞུ་ཡ་ལེ། དེ་ནས་ང་མ་བདེ་མོ་ཚོར་ཡ་ལེ། དེ་ནས་ངས་རང་བརྗོད་གཞི་གཉིས་ཀའང་མ་བདེ་མོ་ཅོས་ཏེ་གསལ་པོ་ཅོས་ཏེ་ང་ཡ་ཧ་གོ་བཅུག། དེ་ནས་དེ་བརྗོད་གཞི་གཅིག་ཀ་ནས་ང་དྲི་བ་རག་ཡ་ལེ། ཀི་ང་ད་ཆོས་པོ་ཁེ་ཏེ་ན་དགེ་ལུགས་བཀའ་བརྒྱུད་རྙིང་མ་ས་སྐྱ་ཟེར་ཏེ་སྒོ་ཨ་ཟ་ཏེ་འདུག་པ་ཡ་ལེ། དེ་ནས་ཏོ་ཅི་ཨར་སྒོ་སྟེ་ནོག་ལེ། དེ་ནས་སྒོ་ཅེས་སི་རྒྱུ་མཚན་པོ་ཅི་ནོག་རྒན་ལེ། ད་དེ་ཁེ་ཏེ་ན་གོ་མ་ན་ཁེ་ཏེ་ན་ཆོས་ང་ཏང་ཕའུན་ཌར་ཡོང་ནོག་ཧ་ལ། ཁོང་ཁེ་ཏེ་ན་དཔེར་ན་ང་ཏང་དགེ་ལུགས་པ་ཡིན་ན་ད་ངས་དཔེ་ཞིག་བོར་ཏེ་ཞུ་ན་དགེ་ལུགས་པ་ཁེ་ཏེ་ན་རྒྱལ་བ་ཙོང་ཁ་པ་ནོག། ཁོང་གོ་མ་ན་དེ་ནི་དགའ་ལྡན་དགོན་པ་བཏབ་སྟེ་ཨེ་ནི་དེ་ཀ་ན་ཁེ་ཏེ་ན་ཨེ་ནི་གོ་མ་ན་ཁེ་ཏེ་ན་ང་དགེ་ལུགས་པ་ཞིག་ཆོས་ལུགས་ཤིག་ཨི་ཟུག་སོ་མེག་ཕན་སོ་མེག་བཙུགས་ཡིན་བསམ་སྟེ་ཁོང་ཅང་ཨ་ཟུག་མ་མཛད་ཀྱག། སྟིང་ན་དེ་ན་མིང་ཐོགས་སེ་ཐོགས་སེ་ང་ཏང་ཆེན་ཇུ་གན་པོ་ཅིག་དེ་ཨེ་ནི་ཆོས་ལུགས་ཤིག་གྱུར་སོང་སྟེ་ནོག། དེ་ན་ཙོགས་ལ་ང་ཏང་ས་སྐྱ་པ་ཟེར་མཁན་པོ་ཅིག་ཨེ་ནི་གོ་མ་ཁེ་ཏེ་ན་ད་ང་ཏང་ཆོས་ལུགས་བཞི་ཀའི་ནང་ཁེ་ཏེ་ན་སངས་རྒྱས་བཅོམ་ལྡན་འདས་སི་ཆོས་ཡིན་པ་ལ་ཅང་ཕ་རག་མེད་ཀྱག་ཧ་ལེ། ཚང་མ་སངས་རྒྱས་བཅོམ་ལྡན་འདས་སི་ཆོས་ཡིན་ནོག། ཡིན་ནའང་ད་བོད་ལ་ཡོང་མཁན་པོ་ཅིག་ཨེ་ནི་དག་ས་ང་ཏང་དཔེར་ན་ས་སྐྱ་པ་ཟེར་ར་ཙོགས་ཨེ་ནི་དགེ་ལུགས་པ་ཟེར་ར་ཙོགས་ཨེ་ནི་ད་དཔེ་ཞིག་བོར་ན་དེ་ནི་ག་དགེ་ལུགས་པའི་ཆོས་པོ་ཁེ་ཏེ་ན་ཨེ་ནི་ཆོས་ལུགས་པོ་ཁེ་ཏེ་ན་སྟིང་མ་ཚང་མ་སང་སྟིང་ན་ནོག་ཧ་ལེ། སོང་པ་སང་ན་ཨེ་ནི་རྒྱལ་བ་ཙོང་ཁ་པ་ཆེན་པོ་བོད་གངས་ཅན་གྱི་ལྗོངས་ལ་འཁྲུངས་ཏེ་ཨེ་ནི་ཁོང་དེ་ནི་ཨ་མདོ་ལ་འཁྲུངས་ཏེ་དབུས་གཙང་སྐྱོད་དེ་སློབ་སྦྱོང་མཛད་དེ་ས་སྐྱའི་བླ་མ་བཀའ་བརྒྱུད་ཀྱི་བླ་མ་སྙིང་བླ་མ་མང་པོ་ཞིག་སྐྱེས་བུ་དམ་པ་མང་པོ་ཞིག་ག་ན་ཆོས་གསན་ཏེ་ཨེ་ནི་ཁོང་དེ་ཙ་ན་ཁེ་ཏེ་ན་ཅི་མཛད་ཀྱག་ཟེར་མཁན་པོ་ཅིག་ཨེ་ནི་ག་སྐབས་དེ་དུས་ལ་བོད་གངས་ཅན་གྱི་ལྗོངས་ལ་ཡོད་པའི་ཨེ་ནི་ཡང་ཆོས་ཚང་མ་ལ་ཁེ་ཏེ་ན་ཨེ་ནི་ད་སློབ་སྦྱོང་མཛད་དེ་ཨེ་ནི་ཁོང་རང་ཡ་ད་ནི་དགེ་ཕྲུག་ངོ་ནས་སང་ད་ཉེ་རང་ཨེ་ནི་སྐུ་ཚེ་ད་ཉེ་རང་རང་ཨེ་ནི་ས་ཆ་ཅིག་གི་ཁ་བཞུགས་སའི་དགོན་པ་ཅིག་ཕྱག་བཏབ་པ་མཛད་དེ་འོ་དེ་ན་ཆོས་གསུང་ང་མཛད། ད་དགུང་ལོའང་བགྲེས་པོ་སྐྱོད་པ་སང་ན་ཨེ་ནི་དེ་ཀ་ན་ཁེ་ཏེ་ན་ཡམ་དུ་སྐྱོད་དེ་ཆོས་སལ་ཅེས་པོ་ཁེ་ཏེ་ན་ཉེ་རང་འོ་བརྒྱལ་ལང་འདུག་ཟེར་པ་སང་ན་ཨེ་ནི་འོ་ཟུག་དགོན་པ་ཟེར་ནས་དགའ་ལྡན་ག་འབྲོག་རི་བོ་ཆེ་ཟེར་སའི་ཀ་ཨེ་ནི་དགའ་ལྡན་རྣམ་པར་རྒྱལ་བའི་གླིང་ཟེར་མཁན་པོ་ཕྱག་བཏབ་པ་མཛད་དེ་ཨེ་ནི་ཁོང་རང་དགེ་ཕྲུག་ཚང་མ་ལ་དེ་ན་ཁ་ཆོས་སལ་ལེན་ཅིག་བཞུགས་པ་སང་ན་ཨེ་ནི་དེ་ཀ་ན་ཁེ་ཏེ་ན་ང་ཏང་དགེ་ལུགས་པ་ཟེར་ར་མེན་བ་ལེ། འོ་དེ་ནས་ཟེར་ན་འཇམ་མགོན་བླ་མ་ཙོང་ཁ་པ་ཆེན་པོ་ལ་ཁོང་དགོན་པ་དགའ་ལྡན་དགོན་པ་ཕྱག་བཏབ་སྟེ་དགའ་ལྡན་དགོན་པ་བཞུགས་མཁན་ཡིན་པ་སང་ན་ཁོང་ཆོས་རྗེ་དགའ་ལྡན་པ་ཞུ་ནོག། ཧ་ལེ། ཆོས་རྗེ་དགའ་ལྡན་པ་ཟེར་མཁན་པོ་ཅིག་ད་དགའ་ལྡན་དགོན་པ་ཕྱག་བཏབ་སྟེ་དགའ་ལྡན་དགོན་པའི་གདན་ས་སྐྱོང་མཁན་ནི་བདག་པོ་ཞུ་ནོག། སོང་པ་སང་ན་ད་དེ་ཀ་ན་ཨེ་ནི་ཁོང་སློབ་མ་ཚང་མ་ཁེ་ཏེ་ན་ཨེ་ནི་ད་དེ་ཀ་ན་ཁེ་ཏེ་ན་ཨེ་ནི་ག་ང་ཏང་སྐབས་དེ་དུས་ལ་ཨེ་ནི་ག་ད་བོད་གངས་ཅན་གྱི་ལྗོངས་སི་ཨེ་ནི་ཆོས་ཚང་མ་ཡང་ཚང་མ་ཡོད་ཀྱག། ཡིན་ནའང་ད་འཇམ་མགོན་བླ་མ་ཙོང་ཁ་པ་རྒྱལ་བ་ཙོང་ཁ་པའི་གི་དགེ་ཕྲུག་ཚང་མ་ཁེ་ཏེ་ན་ཨ་ངོ་ཡོང་བ་ཆོས་པོ་ཁོ་རང་རང་དགེ་རྒན་ནི་ལྷབ་མཁན་ནི་ཆོས་པོ་ཏར་རིན་ཏར་རིན་སྤེལ་ལིན་སྤེལ་ལིན་ཅིག་ཆ་མཁན་པོ་ཅིག་ཨེ་ནི་དགེ་ལུགས་པ་ཟེར་ཆོས་པོ་བྱུང་སྟེ་ནོག། ད་དེ་ན་ཙོགས་ལ་ས་སྐྱ་པ་ཟེར་ན་བཀའ་བརྒྱུད་པ་ཟེར་ན་ཨེ་ནི་རང་རང་སོ་སོའི་ང་ཏང་ཕའུན་ཌར་ཟེར་ན་འདྲ་ཨེ་ནི་ག་གོ་མའི་ལམ་སྲོལ་གཏོད་མཁན་ནི་ཨེ་ནི་བླ་མ་སྐྱེས་བུ་དམ་པ་མང་པོ་ཞིག་ཁོ་རང་སོ་སོ་སྐྱོད་ཡོད་པ་སང་ན་ཨེ་ནི་འོ་དེ་རྗེས་འབྲང་ཚང་མ་ཁེ་ཏེ་ན་ཨེ་ནི་རང་རང་བླ་མའི་ཆོས་པོ་ཁེ་ཏེ་ན་ཉམས་མ་བཅུག་ག་ཨེ་ནི་ང་ཏང་སྐྱངས་ཏེ་ཁྱོང་ཅེས། ཧ་ལེ་རྒྱུན་སྐྱང་ཅེས། འོ་སོང་པ་སང་ན་ད་དེ་ཀ་ན་ཁེ་ཏེ་ན་ཨེ་ནི་ས་སྐྱ་པ་རྙིང་མ་པ་བཀའ་བརྒྱུད་པ་ཟེར་ཆོས་ལུགས་ཤིག་པོ་མིང་པོ་འོ་ཟུག་གི་ཐོགས་ཏེ་ན་ཨེ་ནི་གོ་མ་ན་ཨེ་ཟུག་གི་ཡང་སང་ན་མི་འདྲ་བ་ཞིག་ང་རང་སོ་སོ་ཅོ་ང་རང་ཟུར་དུ་བི་ཡིན་བསམ་སྟེ་ཨེ་ནི་ཐུགས་དགོངས་ཨེ་ཟུག་བསྣམས་ཏེ་ཆོས་ལུགས་ཚང་མ་མེད་ཀྱག། ད་མེད་ན་ཡང་ཨེ་ནི་དེ་ན་ཕན་ཕན་སོང་པ་སང་ན་དབྱེ་བ་ཕན་ཅིག་ཆོས་ལུགས་བཞི་གྱུར་པ་གྱུར་ཀྱག། ཡིན་ན་ཡང་ད་ང་ཏང་མང་པོ་ཞིག་གིས་ཨེ་ནི་ད་དེ་ན་ཁེ་ཏེ་ན་ཨེ་ནི་ག་ས་དགེ་ལུགས་པའི་སངས་རྒྱས་པོ་དེ་ཡོད་ནོག། ས་སྐྱ་པའི་སངས་རྒྱས་པོ་དེ་ཡོད་ནོག། ང་ཏང་གྲོང་པ་ཁྱིམ་མཚེས་ལ་དབྱེ་བ་ཕེ་མཁན་ནང་ཙོགས་ལ་ཨེ་ནི་སངས་རྒྱས་དབྱེ་བ་ཕེ། ཆོས་ལ་དབྱེ་བ་ཕེ། ལ་དབྱེ་བ་ཕེ། ཨེ་ནི་ང་ཡང་མི་ཁ་ཅིག་འོ་ཟུག་རེ་དབྱེ་བ་ཕན་ཕན་ཕན་ཅིག་སོང་པ་སང་ན་ཨེ་ནི་འོ་དེ་ཀ་ན་ང་ཏང་འཛིང་མོ་ཡོང་ཅེས་བར་བར་ལ་མ་མཐུན་པ་ཡོང་ཅེས་ཆེད་ཀྱག། དོན་དངོས་པོའི་གནས་ཚུལ་ལ་མ་ན་དབྱེ་བ་མེད་ཀྱག། སངས་རྒྱས་ང་ཏང་སྐུ་རམ་རྡོག་རྡོག་ཅིག་ཡོད་ན་སྐུ་རམ་ཤར་ན་ཟ་ན་ལྷོ་ན་ཟ་ན་ནུབ་ན་ཟ་ན་ཚང་མ་ན་མངར་མོ་ནོག། སོང་པ་སང་དགེ་ལུགས་པའི་ཆོས་ཅོ་ན་ཡང་སངས་རྒྱས་སི་ཆོས་ཡིན་ནོག། ས་སྐྱ་པའི་ཆོས་ཅོ་ན་ཡང་སངས་རྒྱས་སི་ཆོས་ཡིན་ནོག། རྙིང་མ་པའི་ཆོས་ཅོ་ན་སངས་རྒྱས་སི་ཆོས་ཡིན་ནོག། མཐའ་མའི་ཐེབས་ས་བོ་ག་ནོག་ཟེར་ན། སངས་རྒྱས་སི་གོ་འཕང་ཡིན་ནོག། སོང་པ་སང་དབྱེ་བ་མ་ན་མེད་ཀྱག། ད་ང་ཏང་ཨི་ཟུག་དབྱེ་བ་ཕེ་ཁན་ཡོད་ན་ཨེ་ནི་འོ་དོ་ནོག། ད་དཔེར་ན་ང་ཏང་དེ་ཡོད་ཕེ་དགོས་ཤེས་ན་ཡོང་ཅེས་པོ་ཁེ་ཏེ་ན་དཔེར་ན་ང་ཏང་སྐུལ་ཡིན་ན་སློབ་གྲྭ་ཡིན་ན་སློབ་གྲྭ་ཁག་མང་པོ་འདུག་ག་ལེ། ངེ་ཅང་ཙོགས་ཤིག་ཡ་དྲི་བ་དྲིས་ན་ཨ་ཀ་ན་མཚན་ཉིད་སློབ་གྲྭ་འདུག། ཨེ་ནི་དེ་ཀ་ན་ཨེ་ནི་ག་ཁེ་ཏེ་ན་ང་ཏང་ཨ་ལེ་པབ་ལིག་སྐུལ་འདུག། ཡང་དེ་ཀ་ན་ད་སློབ་གྲྭ་མང་པོ་འདུག། ཡིན་ན་ལམ་སྒྲོན་སྐུལ་པོ་ཅི་བ་ཕེས་ཀྱག་ཟེར་ན། ཨ་ལེ། ལམ་སྒྲོན་སྐུལ་པོ་དེ་ཙ་ན་ང་ཏང་ལ་དྭགས་སི་དེ་ནི་ག་ང་ཏང་ཀ་ཆེན་ཡེ་ཤེས་དོན་གྲུབ་ལ་སོགས་པའི་ཨེ་ནི་ཁོང་དེ་སྐབས་དེ་དུས་ཀྱི་ཨེ་ནི་ག་བདེན་པ་ཨེ་ནི་བསམ་བློ་མང་པོ་ཞིག་བཏང་སྟེ་ཨེ་ནི་ག་གོར་མེན་སྐུལ་ཡིན་ནའང་ཡང་སློབ་སྦྱོང་ནང་དེ་ཚང་མ་ཐོབ་པ་ན་ཡང་ནང་པའི་ཆོས་ནང་འབྲེལ་ཏེ་སློབ་སྦྱོང་ཅིག་ཚད་ལྡན་ཅིག་མ་ཐོབ་པ་ཡིན་ནའང་འདྲ་འོ་ཟུག་གི་ཁོང་ཡང་དམིགས་ཡུལ་བཟང་པོ་མང་པོ་ཞིག་བསྣམས་ཏེ་ལམ་སྒྲོན་སྐུལ་པོ་ཕེས་ཀྱག། ད་ང་ཅི་ལམ་སྒྲོན་སྐུལ་པོ་རང་དྲག་པོ་ཡིན་ཡང་ཚང་མ་མེན་ཅིག་ཅིག་ཨ་སྐུལ་ཚང་མ་དང་སྐྱོན་བརྗོད་ཅིག་འཛིང་མོ་བཏང་འདུག་ན་ཨེ་ནི་ང་ཏང་དུས་ས་སྐྱ་པ་དང་རྙིང་མ་པ་དང་ཆོས་ལུགས་པའི་ཆོས་ན་གཅིག་ནང་གཅིག་ག་དབྱེ་བ་ཕེས་ཏེ་ང་ཏང་ཡང་ཨེ་ཕེས་ཆོག་ག་ནང་ཙོགས་ཟེར་ནོག། ཡིན་ནའང་ལམ་སྒྲོན་སྐུལ་པོ་ཕེ་ཆ་སེ་དགོས་པར་རྒྱུ་མཚན་ཡོད་ཀྱག། དེ་ན་ཙོགས་ལ་ཆོས་ལུགས་སོ་སོ་ཡོང་ཨན་པོ་ཅིག་དེ་ན་ཕན་ཐོགས་མ་གཏོགས་གནོད་སྐྱེལ་མ་བྱུང་ཀྱག། ཡིན་ནའང་མི་རེ་རེ་གཉིས་གཉིས་སིས་དེའོ་ང་ཏང་ཁེ་ཏེ་ན་བཙོག་པའི་ནང་བཀོལ་ཏེ་ཡང་དེ་ཟུག་ཨང་ནང་འོ་སི་ན་ཡང་འཁྲུག་ཤ་དང་འཛིང་མོ་ཆ་ཆ་རྒྱུ་རུ་བཀོལ་ལེ་ཀྱག། དེ་འོན་ཁེ་ཏེ་ན་ཁོ་རང་ནང་ཁོ་རང་མ་ཤེས་ས་ཁོ་རང་ནང་ཁོ་རང་བསམ་བློ་སྡིག་པ་མི་དགེ་བ་བསགས་ཆ་སེ་རྒྱུ་བཅོས་ཏེ་ནོག་མ་གཏོགས་ཆོས་ལུགས་ཡོད་མཁན་པོ་བཞག་སྟེ་ང་ཏང་ཕན་ཐོགས་སང་གནོད་སྐྱེལ་བ་བཅོས་ན་ཕན་ཐོགས་པོ་ཁེ་ཏེ་ན་100%ནང་ 90% 90ཚུགས་པ་ཡོང་ཀྱག་ཟེར་ཏེ་ཞུ་ཅན། སོང་པ་སང་དེ་ཀ་ན་ང་ཏང་གནོད་སྐྱོན་མ་ན་མེད་ཀྱག། ཡིན་ན་ཡོང་དགོས་ཤེས་སུ་དོན་དག་པོ་ཁེ་ཏེ་ན་འོ་དེ་ནོག་ཞུ་ཅན། འོ་ལེ་ཐུགས་རྗེ་ཆེ་རྒན་ལེ། ལེ། ཐུགས་རྗེ་ཆེ། དེ་ནས་ཨིན་སེས་པར་ལེ་དེ་ན་ཙོགས་ལ་རྒན་ལེ་ཐུགས་རྗེ་ཆེ། དེ་ནས་ཨི་དྲི་བ་དེ་ཀ་ན་ཡོག་པའི་ཀ་ན་དེ་ནས་ཅི་ག་འདུག་པ་དཔལ་འཛིན། དཔལ་འཛིན་ 8D number 37 ཀྱི་དྲི་བ་དེ་སལ་ཟེར། ཚང་མ་ཚང་ང་ལ་རྒན་ལེ་ཇུ་ལེ། དེ་ནས་ཐུགས་རྗེ་ཆེ་རྒན་ལེ་ར་ཨི་ཙོགས་ཀ་ལཱས་དེ་མེ་ཅ་ལ་ཧ་ལ་ལེ། དེ་ནས་ངའི་དྲི་བ་དེ་ཡིན་པིན་ཧ་ལ་ལེ། ད་ང་ཏི་བདེ་སྐྱིད་པོ་ཧ་ལ་ལེ། ང་ཏི་ཧེ་པི་ནེས་པོ་ང་ཏི་ཨིན་པོ་ཁོ་རང་ཅི་ནོག་ལེ། ང་ཏི་བདེ་སྐྱིད་ཟེར་ར་ཅིག་པོ་ང་ཏི་དོན་ཀ་འཛུམ་ཅོ་ཅེས་ཤིག་ག་དེ་ཀ་ཚར་ར་ནོག། དེ་སང་མང་པོ་ཀྱག་ང་ཏི་བདེ་སྐྱིད་ཟེར་ར་ཅིག་པོ་ནི་དེ་ན་ང་ཏི་བདེ་སྐྱིད་ང་ཏི་སང་མ་ཡོད་ན་ང་ཏི་བདེ་སྐྱིད་པོ་ན་ང་ཏི་དེ་བདེ་སྐྱིད་དེ་ལམ་མི་ཀ་ཆ་ལ་ང་ཏ་ཀ་ཙོགས་ཝེས་ཡང་ང་ཏ་ཀ་ཙོགས་ལམ་རིག་ཡོད་ཀྱག། དེ་ན་ང་ཏི་སྙིང་རྗེ་ང་ཏི་ཞི་བདེ་དེ་ཚང་མའི་ཀ་ཙོགས་རོལ་རིག་པེ་ཅོག་ཅོ་ནོག་ལེ། ཡ་ཇུ་ལེ་ཐུགས་རྗེ་ཆེ། དེ་ནས་ང་ཏང་བདེ་སྐྱིད་ཟེར་རན་པོ་ཅིག་ད་ང་ཏང་ས་ལེ་བདེ་བ་དང་སྐྱིད་པ་ཟེར་དོ་བ་ལེ། བདེ་བ་ཟེར་རན་པོ་ཅིག་ཨེ་ནས་ང་ཏང་བདེ་བ་དེ་ལ་ལུས་ཀྱི་བདེ་བ་དང་ཨེ་ནས་སེམས་ཀྱི་བདེ་བ་གཉིས་ཡོང་ང་ནོག། ཨེ་ནས་སོང་པ་སང་ན་བདེ་བ་ད་ང་ཏང་དེ་གཉིས་ཀའི་ནང་གཙོ་ཆེ་རིག་པོ་ཁག་ཆེ་རིག་པོ་གང་པོ་ཟེར་ན་སེམས་ཀྱི་བདེ་བ་བོ་ནོག། ཧ་ལེ། སེམས་ལ་བདེ་སྐྱིད་ཡོང་ན་ཨེ་ནི་ལུས་ལ་ཨེ་ནི་སེམས་པོ་ཁེ་ཏེ་ན་ལུས་ལ་དབང་བསྒྱུར་ཅོ་ཐུབ་པ་ནོག། ལུས་པོ་ན་སེམས་ལ་དབང་བསྒྱུར་ཅོ་ཐུབ་པ་མ་ནོག། ག་ཟུག་གི་ཐུབ་པ་མ་ནོག་ཟེར་ན་ག་མི་ཞིག་ག་ཨེ་སེམས་ལ་སྐྱིད་པོ་མེད་ན་ཨེ་ནི་ཁོ་ཨེ་ནི་ལུས་ལ་བདེ་སྐྱིད་ཡོང་སའི་ཁང་པ་འདུག་ས་ཕའིབ་སི་ཊར་ཡིན་ན་འདུག་སྟེ་ཀྱག། ཨེ་ནི་ཡམ་དོན་ལ་ཆ་ས་ཁོ་པད་མི་འདྲ་ཆ་མེ་ཏོག་གར་ཌེན་ཨི་ཟུག་བདེ་མོའི་ནང་འཁོར་རིན་ཅིག་དང་ཡོད་ཀྱག། ཡིན་ན་སེམས་ལ་སྡུག་བསྔལ་ཡོད་ན་གར་ཌེན་བདེ་མོའི་ནང་འདུག་སྟེ་འཁོར་ར་ཆེན་ཅིག་སྐྱིད་པོ་དང་ཅིག་འདུག་སྟེ་ཡོད་ན་ཡང་འདྲ། ཨེ་ནི་འདུག་ས་ཁང་པ་ན་ཕའིབ་སི་ཊར་ནང་འདུག་སྟེ་དེ་ཕའིབ་སི་ཊར་རི་ཁར་ཇི་ནང་དེ་ཚང་མ་ཀོ་ལིང་ཡོད་ན་ཡང་མཚན་ལ་གཉིད་ཡོང་ང་མི་ནུག། ཉིན་མོ་ཟས་ལ་བྲོ་བ་ཡོང་ང་མི་ནུག། སེམས་པོ་ཁེ་ཏེ་ན་སོང་པ་སང་ན་ལུས་ཀྱི་བདེ་བ་དང་སེམས་ཀྱི་བདེ་བ་གཉིས་ཀྱི་ནང་ཨེ་ནི་སེམས་ཀྱི་བདེ་བ་བོ་ཁེ་ཏེ་ན་ཁག་ཆེ་ནོག། འོ་ན་ད་སེམས་ཀྱི་བདེ་བ་བོ་ཁེ་ཏེ་ན་ག་ཟུག་ཞིག་ག་ཟེར་ར་ནོག་ཟེར་ན། ག་མི་ཞིག་རང་ནང་རང་བསམ་བློ་བཏང་སྟེ་ད་ང་ཏང་མི་མང་པོ་ཞིག་གི་སེམས་ལ་བདེ་སྐྱིད་ཡོང་ཅེས་ལ་ཡང་མེད་ན་ང་ཏང་བདེ་སྐྱིད་ཡོང་ཅེས་ལ་ཆང་འཐུང་ང་ནོག། ཨ་ནི་དང་དེ་རིང་དུས་ཚོད་ལ་ང་ཏང་སིག་རེཊ་ཟེར་ར་ཙོགས་ཐ་མག་ཟེར་ར་ཙོགས་ཡང་རྫས་མི་འདྲ་མི་འདྲ་མང་པོ་བཀོལ་ལ་ནོག། ཡིན་ཅེས་པོ་ཁོ་རང་ད་སྐྱིད་པོ་བདེ་སྐྱིད་བཙལ་ཏེ་ཡིན་ནོག། བཙལ་མཁན་ཅོས་ཏེ་ཡིན་ནོག། ད་བཙལ་སྟངས་ལམ་པོ་ཁེ་ཏེ་ན་ཐབས་ལམ་པོ་ཁེ་ཏེ་ན་མེ་ཐཌ་པོ་ཁེ་ཏེ་ན་ཁོ་ནོར་ཏེ་ཡོད་ཀྱག། འོ་ད་ང་ཏང་བདེན་པའི་བདེ་སྐྱིད་ཅིག་བཙལ་དགོས་ཟེར་ན་ཨེ་ནི་བསམ་བློ་འགྱུར་བ་བཏང་སྟེ་བསམ་བློ་སློབ་སྦྱོང་བཏང་སྟེ་ཧ་ལེ་བསམ་བློ་ཁེ་ཏེ་ན་འགྱུར་བ་བཏང་ཅེས་སི་ག་ཨེ་ནི་ཐབས་ལམ་བཟང་པོ་ཞིག་ག་ཟུག་ཞིག་འདུག་ཟེར་པོ་ཅིག། ད་དེ་ག་ན་ཁེ་ཏེ་ན་ང་ཏང་བསམ་བློ་འགྱུར་བ་བཏང་ཟེར་པོ་ཅིག་བསམ་བློ་དབང་བཏང་སྟེ་འགྱུར་བ་མ་ན་ཐེབས་ས་མ་ནོག། ཧ་ལེ་བསམ་བློ་ཁེ་ཏེ་ན་མིའི་བསམ་བློ་ཁེ་ཏེ་ན་ག་མི་རྟག་པ་ཡིན་པ་སང་ན་ཁོའང་འགྱུར་བ་བཏང་ན་འགྱུར་བ་ཐེབས་ཤེས་ཤིག་ཡོད་མཁན་པོ་ཁེ་ཏེ་ན་ང་ཏང་ཚང་མ་མ་བཀའ་དྲིན་ཅན་ཡིན་ནོག། མ་གནས་ཚུལ་བཟང་པོ་ཞིག་ཡིན་ནོག། སོང་པ་སང་ན་ད་འོ་ན་བསམ་བློ་འགྱུར་བ་ག་ན་ཐེབས་ས་ནོག་ཟེར་ན་བསམ་བློ་ཁོ་རང་དང་མཐུན་པའི་ཡང་བསམ་བློ། དཔེར་ན་ང་ཏང་ཁོང་ཁྲོའི་བསམ་བློ་ཡོད་ན་ཁོང་ཁྲོ་མེད་མཁན་པོ་ཁོང་ཁྲོས་ང་ཏང་སྡུག་བསྔལ་བཏང་མཁན་པོ་ང་ཏང་ཚང་མ་ཧ་གོ་ཡིན་ཅིག་དང་ཡིན་ནོག། ག་མི་ཞིག་ག་སེམས་ལ་ཧྲོ་ཡོངས་ཏེ་ཡོད་ན། ཁོའི་གོ་མའི་ཀ་ད་ཁེ་ཏེ་ན་ཁོའི་ཧྲོ་ཡོངས་ཏེ་ཡོང་ངན་པོ་ཅིག་ང་ཏང་མི་ཧྲོ་ཡོང་ངན་པོ་ཅིག་གདོང་པོ་ཁོ་རང་དམར་པོ་ཆ་མིན་བ། འོ་ད་གདོང་དམར་པོ་ཆ་ན་ཅི་ནོག། ང་ཏང་དཔེར་ན་ཌོག་ཊར་ཅིག་ག་དྲིས་ན། ཁོའི་ཁྲག་པོ་ཁེ་ཏེ་ན་བདེ་མོ་ཅོས་ཏེ་མ་འགྲུལ་ལ་ནོག་ད། ཨེ་ནི་ག་ཧྲོ་ཡོང་ཀ་ནི་ང་ཏང་ BP ཧའི་ཆ་མིན་བ། ཅི་ནོག་ནང་འོ་སི་ཁྲག་པོ་བདེ་མོ་ཅོས་ཏེ་མ་རྒྱུག་ག་ནོག། དཔེར་ན་ང་ཏང་ཆོས་སི་ནང་ལྟོས་གསུངས་སེ་འདུག་ག་ལེ། ཨེ་ནི་ག་ཁེ་ཏེ་ན་བཟོད་པའི་རྫས་གསུངས་སེ་འདུག་ག་ལེ། ཧ་ལེ། སྦྱིན་པའི་ལོངས་སྤྱོད་ཁྲིམས་ཀྱིས་ཏེ། བཟོད་པའི་རྫས་ཤིང་བརྩོན་པའི་ལྗིད་གསུངས་ཏེ་ཡོང་ཅིན་ག་ང་ཏང་དོན་ན་ཅིག་ན་ངེད་ཅག་གཞུང་ལ་སྦྱངས་པ་སང་ན་དེ་འོན་སན་ཏེ་ཡོད་འགྲོ་བསམ་མ་རག། ད་བཟོད་པའི་རྫས་ཟེར་རན་པོ་ཅིག་ཨིན་ན་ཟུག་གི་དག་ས་ང་ཏང་ཚེ་འདི་ཀ་བཟོད་པ་སྒོམ་ན་སྐྱེ་བ་སྟིང་མ་གཟུགས་མཛེས་པོ་གཟུགས་ཡིད་དུ་ཡོང་ང་ཡོང་ངེ་ཟེར་ནོག། དེའོ་མ་ཟད་ང་ཏང་ཚེ་འདི་ནས་ཀ་ང་ཏང་མཐོང་འདུག་ག་ལེ། བཟོད་པའི་རྫས་ཟེར་རན་པོ་ཅིག་བཟོད་པ་ཟེར་རན་པོ་ཅིག་ཁོང་ཁྲོ་མེད་ན་མཛེས་པོ་ཡིན་ནོག་ཟེར་ཏོ། ཨིན་ན་ཨིན་ནོག། དཔེར་ན་ང་ཏང་ནོ་ནོ་ནེ་ནོ་མོ་ལེ་སུ་ཞིག་ཨིན་ན་ཡང་གདོང་ང་དང་དེ་རིང་ཡང་དཔེར་ན་ང་ཏང་སེར་པོ་དམར་པོ་གདོང་ཀ་ལར་མི་འདྲ་མི་འདྲ་ཅིག་བཅུག་སྟེ་ཨེ་ནི་རྒྱན་ཆ་མི་འདྲ་མི་འདྲ་ཅིག་བཏགས་ཏེ་ན་ད་དེ་ཀ་ཁོ་བཟོད་པ་མེད་པ་ཁོ་ཧྲོ་ཡོངས་ཏེ་ཡོད་ན། ཁོས་ད་ཁོར་དེ་མིག་མཐོང་འདུག་ག། ང་ཏང་གཟིགས་སང་དེ་ནས་ག་ནོ་མོ་ལེ་ཞིག་གིས་མ་ན་རྒྱན་ཆ་གསེར་རི་ཀ་གུ་ན་མི་འདྲ་མི་འདྲ་བཏགས་ཏེ་ན་ཧྲོ་ཡོངས་ཏེ་ཨ་ན་པ་བཟང་བཟང་ཟེར་ཅིག་ཡོང་ན་ཁོའི་མདུན་ལ་ཡོང་ཀ་ནས་མི་ཡོང་འདུག་ག། ཡ་ཁོ་མཐོང་བ་པོ་མི་ཤོར་འདུག། ཚང་མ་ཤོར་ར་ནོག། ཁོ་བདེ་མོ་མཐོང་ཀ་སུའང་མེད་ཀྱག། ཅི་ཡ་མེད་ཀྱག་ཟེར་ན། ཁོའི་རྒྱུད་ལ་ཁོང་ཁྲོ་ཡོད་པ་སང་ན་ཁོའི་རྒྱུད་ལ་བཟོད་པ་བོ་མེད་མཁན་སོང་སྟེ་བཟོད་པའི་ཚས་པོ་ག་ཅི་སླེབས་ཏེ་ཡོད་ཀྱག། ཁོང་ཁྲོ་སླེབས་ཏེ་ཡོད་ཀྱག། ཁོང་ཁྲོ་ཡོང་ངན་པོ་ཅིག་མ་མཛེས་པ་སོང་སྟེ་ནོག། བཟོད་པ་ཡོད་ན་མཛེས་པོ་ཡོད་ཀྱག། ཁོང་ཁྲོ་ཡོད་ན་མ་མཛེས་པ་ཡོང་ཀྱག། དེ་ན་ཙོགས་ལ་འདོད་ཆགས་ཡོད་ན་མ་མཛེས་པ་ཡོང་ཡོད་ཀྱག། འདོད་ཆགས་མེད་པའི་བསམ་བློ་ཡོད་ན་མཛེས་པོ་ཡོང་ཡོད་ཀྱག། ག་ཟུག་གི་ཟེར་ན་འདོད་ཆགས་ཡོད་མཁན་ནི་མི་ཡ་ཁེ་ཏེ་ན་ང་ཅ་ལག་བཟང་པོ་ཡིན་ན་ང་། རྒྱལ་ལ་ཡིན་ན་ང་། ལག་མེད་ཡིན་ན་ང་། འོ་ད་ང་ཏང་ཕུ་རུཊ་བུ་རུཊ་ཅིག་ཅིག་ཡིན་ན་ཆེན་མོ་ང་། མ་ཚོས་མཁན་པོ་ང་། མ་ཚོས་མཁན་པོ་ཁོ། བཙོག་པོ་ཁོ། རུལ་མཁན་པོ་ཁོ་ཟེར་ཅིག་ཡོད་ན་ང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 ་ཟེར་རན་པོ་ཅིག་ཡང་མི་ཚང་མ་ཡམ་དོ་ནས་ཡོད་མཁན་ནི་མི་ཚང་མ་ཁོ་རྒྱལ་ལ་མཐོང་ང་ནོག། ཁོ་བདེ་མོ་མཐོང་ང་ནོག། རང་རྒྱལ་ཅན་ཡོད་པ་ཁོ་རང་རང་ཟེར་མཁན་ཡོད་པ་ཟེར་ན་ཁོའི་མདུན་ལ་ཁོ་ཐོ་རས་ན་མཛའ་བོའང་རྒྱལ་ལ་ཐོབ་པ་མ་ནོག། མཛའ་མོའང་རྒྱལ་ལ་ཐོབ་པ་མ་ནོག། ཅི་ཟེར་ན་ང་རང་རང་ཆ་ན་འགྲིག་ཟེར་མཁན་ཅིག། དཔེར་ན་ངེད་ཅག་ནོ་ནོ་ལ་ནོ་མོ་ལ་ངེད་ཅག་རྒྱུས་ཡོད་འགྲོ། བར་བར་ལ་ངེད་ཅག་བ་ཟར་ལ་འཁོར་ར་ཆ་ནོག་པ། ག་བ་ཟར་ལ་འཁོར་ར་ཆ་ཙ་ན་ངེད་ཅག་འཁོར་མཁན་ནི་ཡ་ཏོ་ཁེ་ཏེ་ན་ག་ཁོ་རང་འདོད་པ་ཡོད་སའི་ཧ་ཊི་ནང་ཆ་ན་པོ་ཅིག་གན་ཊ་གཅིག་འདུག་ན་འདུག་ཅང་མ་ཟེར་མཁན་ཅིག། ཁོ་རང་འདོད་པ་མེད་མཁན་ཡང་ཁོའི་ཡ་ཏོ་འདོད་པ་ཡོད་མཁན་ནི་ཧ་ཊི་ནང་ཆ་ན་པོ་ཅིག་འགྲུལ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 ་དག་ས་རང་རྒྱལ་ཅན་ན་ཡང་སྟིང་མ་ན་དེའོ་ན་མཉམ་པོ་ངེད་ཅག་བ་ཟར་ལ་སྐྱོད་དེ་ན་སྐྱོད་ད་མ་ནོག། ཅི་ཟེར་ན་ཁོ་རང་ཤེད་ཅན་ཡོད་ཀྱག། ཁོ་ང་རྒྱལ་ཅན་ཡོད་ཀྱག། ཁོ་ཁོ་རང་མ་གཏོགས་ཡང་མི་ཡ་བསམ་བློ་མ་བཏང་མཁན་ཡོད་ཀྱག། འོ་དོ་ཅི་ནོག། སེམས་མ་དུལ་ཟེར་རན་པོ་འོ་དོ་ནོག། རང་ཤེད་ཆེན་མོ་ཡོད་མཁན། འོ་དེ་ནས་ག་ཁོང་ཁྲོ་ཆེན་མོ་ཡོད་མཁན། འོ་ད་སོང་པ་སང་ན་བདེ་སྐྱིད་པོ་ག་ན་ཡོང་བ་ཀྱག་ཟེར་ན་བདེ་སྐྱིད་པོ་ཁེ་ཏེ་ན་75%ཚུགས་པ་ཁེ་ཏེ་ན་ང་ཏང་བསམ་བློའི་ཀ་ན་ཡོང་བ་ནོག། འོ་ད་བསམ་བློ་ག་ཟུག་གི་འགྱུར་བ་བཏང་དགོས་ས་ནོག་ཟེར་ན། འོ་བསམ་བློ་ཁེ་ཏེ་ན་ང་ཏང་བསམ་བློ་ཁོ་རང་བསམ་བློ་ཡང་ཁོ་རང་བསམ་བློའི་ནང་དཔེར་ན་ང་ཏང་མེ་སད་དགོས་ན་དེའོ་ལ་ཨེ་ནས་ཡང་ཨ་ཟུག་པོ་ཅི་ཟེར་ན་ཨ་ཀ་ན་ང་ཏང་མེ་ཤི་མེ་ཤི་མེ་ཤི་ཟེར་ཏེ་ང་ཏང་ཅི་དོང་ཟེར་ཏེ་མེ་ཤི་རོ་ཤི་ཡ་མ་ནོག་པ། ཁོ་ཅི་བསྟེན་དགོས་ཟེར་ཀྱག་ཟེར་ན་ཆུ་བླུག་དགོས་ཟེར་ཀྱག། འོ་ད་དེ་ན་ཙོགས་ལ་འོ་ད་ཁོང་ཁྲོ་ལངས་ཏེ་ཡོད་ན་སེམས་ལ་བདེ་སྐྱིད་མེད་མཁན་ཆ་ནོག། སེམས་འཁྲུགས་སེ་ནོག། འོ་ད་དེའོ་ལ་ཅི་དགོས་ཟེར་ཀྱག་ཟེར་ན་བཟོད་པ་དགོས་ཟེར་ཀྱག། འོ་ད་འདོད་ཆགས་ཡོད་ན་དེ་ལ་ཅི་དགོས་ཟེར་ཀྱག་ཟེར་ན་འདོད་ཆགས་མེད་པའི་བསམ་བློ་ཁེ་ཏེ་ན་འོ་ཟུག་ཙོགས་ལ་ང་ཏང་བསམ་བློའི་ཀ་ན་བརྟེན་དགོས་ཤེས། བསམ་བློ་ཡར་རྒྱས་བཏང་སྟེ་ཡོང་དགོས་ཤེས་ཟེར་ཀ་ན་ཨེ་ནས་ཁག་ཅན་ཆེད་ཀྱག། ཨིན་ན་ཟུག་ང་ཏང་བདེ་སྐྱིད་པོ་ཟེར་མཁན་པོ་ཅིག་ག་མི་ཞིག་ག་རང་ཅ་ལག་དངོས་པོ་མང་ཉུང་ག་ཟུག་ཞིག་ཡོད་ན་འདྲ། རང་དེ་ནས་ལུས་རྟེན་བཟང་ངན་ག་ཟུག་ཞིག་ཐོབ་ཟེར་ན་ཁོ་རང་ཡོད་མཁན་པའི་ཀ་ཁོ་རང་འདོད་པ་ཚིམས་ཏེ་ཨེ་ནས་འདོད་ཆུང་ཆོག་ཤེས་བསྟེན་ཉན་ན་དེ་ཀ་ན་བདེ་སྐྱིད་ཡོང་ཡ་ཅོ་ནོག། ཨེ་ནས་མཉམ་པོ་མཉམ་པོ་བདེ་སྐྱིད་ཡོང་ཅེས་སི་ཐབས་ལམ་རྒྱལ་ཤོས་པོ་ཚང་མ་སང་ཅི་ནོག་ཟེར་ན་ཕི་ལོག་གི་ང་ཏང་ཕེ་སི་ལི་ཊི་ཡ་དེ་ཙམ་ཞིག་རག་ལས་ས་མ་ནོག། ཨིན་ནའང་དེ་ཀ་ན་ཙ་པིག་ད་རག་ལས་སེད་ཀྱག། ཨིན་ནའང་75%ཚུགས་པ་ 75%ཚུགས་པ་ཁེ་ཏེ་ན་ནང་བསམ་བློའི་ནང་རག་ལས་ས་ནོག། ནང་བསམ་བློའི་ཀ་ན་ཨེ་ནས་ང་ཏང་བདེན་པ་འགྱུར་བ་བཏང་སྟེ་དེ་བསམ་བློའི་ཨེ་ནས་བཏང་ལུགས་བཏང་སྟངས་སྤྱོད་ལུགས་སྤྱོད་སྟངས་བསམ་བློ་བཏང་ཤེས་ན། དཔེར་ན་ང་ཏང་གཟིགས་སང་། རྗེ་བཙུན་མི་ལ་རས་པ་རིན་པོ་ཆེ་ང་ཏང་ཕི་ལོག་གི་ཕེ་སི་ལི་ཊི་ཟེར་ན་ཅང་མེད་ཀྱག། བྲག་ཕུག་ཅིག་ཡིན་ན་ཡང་མེད་ན་སྟན་ཅིག་ཡང་རྒྱལ་ལེགས་མེད་ཀྱག། ཡང་མེད་ན་ནི་ཡང་ཅ་ལག་ཨ་ཟེ་ག་བོར་ཁོང་ཟ་ཚོད་སྐོལ་ཅེས་སི་རྫ་མ་རྫ་མེག་ཆག་པེག་མེད་ནི་མེད་ཀྱག། ཡིན་ན་ཁོང་ཅི་གསུང་ང་ནོག་ཏུར་རྒྱུན་ན་ང་སང་འཇིག་རྟེན་འདི་ན་སྐྱིད་པ་ཡང་སུའང་མེད་འགྲོ། ཨེ་ནི་ཁོ་རང་ཁོ་རང་ཨེ་ནི་པ་ང་ཏང་མགུར་ངུ་ནི་ན་སུ་ཙ་ན་ག་ཟུག་ཚིག་སྙན་པོ་ག་ཟུག་བསླབ་བྱ་བཟང་པོ་རེ་གསུངས། ཨ་ལེ་གསུངས་ཏེ་ཡོད་པ་སང་ན་ཅི་ནོག་སེམས་ཀྱི་བདེ་སྐྱིད་པོ་ཡོད་ན་ཕི་ལོག་གི་བདེ་སྐྱིད་པོ་ཁེ་ཏེ་ན་རང་ཤུགས་ཀྱིས་ཡོང་ཡ་ཅོ་ནོག། སེམས་ལ་བདེ་སྐྱིད་མེད་ན་ཕི་ལོག་གི་བདེ་སྐྱིད་ཙམ་ཞིག་ཕེ་སི་ལི་ཊི་ཡོད་ན་མཐུན་རྐྱེན་ཡོད་ན་དེ་ཀ་ན་ཡོང་ཉན་ན་མེད་ཟེར་ནོག། སོང་པ་སང་ན་བདེ་སྐྱིད་ཡོང་ཅེས་སི་ཐབས་ལམ་པོ་ཁེ་ཏེ་ན་བསམ་བློ་འགྱུར་བ་བཏང་ཅེས་པོ་ནོག། ཨོ་ལེ་རྒན་ལེ། ཐུགས་རྗེ། ཐུགས་རྗེ་ཆེ་རྒན་ལེ། ད་ཐུགས་རྗེ་ཆེ་རྒན་ལེ། མ་ད་ཊེམ་པོའང་ག་རི་12ན་མེ་ནེ་15ཆ་རུ་རྒན་ལེ། ད་ཨི་གིན་དྲི་བ་གཉིས་པོ་ང་མཉམ་པོ་ཅོ་བཅུག་ས་རྒན་ལེ། དེ་ནེ་ག་དེ་ནེ་ཡང་གཞན་མ་དྲི་བ་མེམ་ལེ་ཡིན་འགྲོ། གཞན་མ་སུ་ཞིག་དྲི་བ་ཡོད་ན་ངའི་ཝ་སབ་བརྒྱུད་དེ་དེ་ནེ་ང་དང་ཝ་སབ་བརྒྱུད་དེ་ཅིག་ག་ཅོན་ཅི་ཟེར་ན་རྒན་ལེ། དེ་ནེ་དགོངས་ཞུ་བཞུགས་ཅེས་པོ་ག་རི་12ནང་ཕེ་དེ་ཀ་དོན་དང་དོན་དགོས་ས་ནོག། དེ་གཅིག་ན་ཕ་ན་ བན་ཏེ་ཕི་ཡ་ཏེ་ནེ་ང་ཏང་བན་ཅོ་གོས་དུག་ཧ་ལེ། སོང་པ་སང་དུས་ཚོད་པོའང་གན་ཊ་གཉིས་ཟེག་ཆ་རུག། སོང་པ་སང་ཨི་ཀ་ན་དྲི་བ་གཉིས་པོ་ངེད་ཅག་སྔ་ན་དྲི་བ་དེ་ཅོ་བ་མཛད། ཏེ་ནེ་རྒན་ནི་ཏེ་ན་གསུང་ལན་པོ་སལ་དང་ཅིག་ཏེ་ན་ཏེ་ནེ་ཀ་ང་མཇུག་བོར་ཨིན། སོང་པ་སང་ཨི་དྲི་བ་གཉིས་པོ་སྔ་ན་ཞི་བའི་དྲི་བ་དེ་དང་ཏེ་ནེ་ཅི་ཤོག་སྒྲོལ་དཀར་དུག་པ་ན་ཨིན། ཁོང་གཉིས་ཀ་དང་ཨི་གུན་ཅི་ཨིན་རྒན་ལེ་ཡ་ལེ། ངས་མདང་ན་ཁོང་ང་ཀི་ཏབ་ཅིག་སིལ་ལ་བཏང་སེ་ཡོད། ཏེ་ན་ཙོགས་ལ་ཏེ་ཙོགས་སི་ནང་ང་ཏང་ཨི་བགྲོ་གླེང་པོ་ཆ་ལ་ཕྲུ་གུ་ནེ་ཡང་དང་པོ་སྔ་ན་ཤེས་རྒྱ་ཡོང་ཆ་ཞིག་ཏེ་ནེ་ཧ་གོ་སེ་ཅིག་ཅིག་ག་ཅོ་ན་ཕན་ཐོགས་མང་རིག་ཡོང་བསམ་སེ་ཏེ་ནེ་འཛིན་གྲྭ་དགུ་པ་དང་བརྒྱད་པ་འོ་ན་ཏེ་བོ་གོ་སྐབས་པོ་མང་རིག་ཅོས་སེ་བཏང་སེ་རྒན་ལེ། ཏེ་ནེ་ཁོང་གཉིས་ཀའི་དྲི་བ་དེ་མཉམ་པོ་ཅིག་ལན་བཏང་སེ་ན་ཏེ་ནེ་ངས་ན་ཐུགས་ཅིག་ག་ཅོ་སེ་ཏེ་ནེ་ང་ཏང་མཇུག་པོ་བོར་ཨིན་རྒན་ལེ། ཇུ་ཇུ། ཇུ་ཇུ་ལེ་ཇུ། ཀ་ས་ཀ་ས། ཡ་ཞི་བ་ཁྱེད་དྲི་བ་དེ་ཅིག་ག་སྔོན་ཅོ་བ་ཟེར་རང་། ཨོ་ཀ་ས་རྒན་ལེ། ཕྱག་འཚལ་རྒན་ལེ། ཏེ་ནེ་ཚང་མའི་སང་ང་ལ་ད་ངའི་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ནི་ཟུག་བཀའ་སློབ་རྒྱས་པ་སལ་ལ་ཧ་ལ་ལེ། ཏེ་ནེ་ང་རེ་བ་རག་ཚང་མའི་མི་ཚེ་ནང་ངི་བཀའ་སློབ་པོ་ཕན་ཨིན། ཏེ་ནེ་ངའི་དྲི་བ་ཨི་བོ་ཨིན་ཡ་ལེ། རྒན་ལེ་དགེ་བཤེས་སི་མོལ་ལ་ཙོགས་ལ་ལུས་ངག་ཡིད་གསུམ་མི་སྤྱོད་པ་ཙམ་ཞིག་ཁག་ཅན་ཨིན་ནོག་ཟེར་ཏེ་མོལ་ལ་རག་པ་ཧ་ལ་ལེ། ཏེ་ནེ་ད་ང་ཞ་ཚང་མའི་རྒྱུད་ན་ཁོང་ཁྲོ་ཡོད་ཀྱག་ཧ་ལ་ལེ། ཨི་ཁོང་ཁྲོ་བོའི་བཞག་སྟེ་ང་ཞའི་ཡ་རབས་བཟང་སྤྱོད་པོ་མེད་ཁན་ཆ་ཅེས། ང་ཞའི་ལུས་ངག་ཡིད་གསུམ་མི་སྤྱོད་པ་མེད་ཁན་ཆ་ཅེས། ང་ཞའི་སེམས་སི་བདེ་སྐྱིད་མེད་ཁན་ཆ་ཅེས་སོགས་ཧ་ལ་ལེ། ཏེ་ནེ་ང་ཞ་མ་མཐུན་ཁན་གྱུར་ཅེས། ཏེ་ནེ་ཏེ་བོ་མན་པ་ང་ཞའི་ལུས་ནེ་ང་ཞ་ཏེ་སེ་ཧརཊ་ཨ་ཊེག་ཙོགས་སོང་ཅེས། ང་ཞ་ BP ཧའི་ཆ་ཅེས། ཏེ་ནེ་ང་ཞའི་ལྟ་སང་ང་ཞའི་པད་མི་ཚེ་ཁོ་རང་ཆུན་ཆ་རོག་པ་ཧ་ལ་ལེ། ཆུན་ཆ་རོག་པ། ཏེ་ནེ་ཨི་ང་ཞའི་རྒྱུད་ན་ཡོད་ཁན་ནི་ཁོང་ཁྲོ་ཀོན་ཊྲོལ་ལེ་ན་ཅོ་ཅེས་སི་ཀོན་ཊྲོལ་ལེ་ན་ཁྱོང་ཅེས་སི་ཐབས་ལམ་ཅིག་ཀ་ཟུག་ཤིག་ཡོད་ཀྱག་དགེ་བཤེས་ལེ། ཏེ་ནེ་ཙོགས་ལ་སྒྲོལ་དཀར་རི་ཁྱེད་རི་དྲི་བ་དེ་ཡང་སྔོན་ཅོ་བ་ཟེར་རང་། 9B, number 19. ཏེ་ནེ་ཇུ་ལེ་རྒན་ལེ། ཏེ་ངའི་དྲི་བ་ཏེ་བོ་ཨིན་ཡ་ལེ་ཀི་ད་ཟེར་ཅེས་ལ་ཨི་ཟུག་ཟེར་ནོག་པ་ལེ་ཀི་ང་ཏི་སྙིང་ནེ་ཅི་ཝིཤ་ཞིག་ཅོ་ན་ཏོ་པུ་ར་ཆ་ནོག་ཟེར་ཏེ་ནོག་ཧ་ལ་ལེ། ཏེ་ནེ་ཏེ་ན་ཙོགས་ལ་ཝིཤ་ཞིག་ཅོ་ན་ཀི་པད་ང་ཡ་པད་མ་ཤི་ཞིག་ཟེར་ཏེ་ཨ་མར་གྱུར་ཞིག་ཟེར་ཏེ་ཝིཤ་ཅོ་ན་ཏེ་བོ་པོ་སི་བལ་ཅིག་ཨིན་ནོག་ལེ། ཏེ་ནེ་མན་ན་ང་ཏི་སྙིང་ནེ་ཅོ་ཁན་ནི་ཝིཤ་པོའང་མ་དོ་ད་ནོག་པ་ལེ། ཏེ་ནེ་ཏེ་ཀ་ཡ་ཇུ་ཅན། ད་ཝིཤ་ཟེར་ན་ད་ང་ཏང་རེ་འདོད་ཚང་མ་ད་དག་ས་རང་འགྲུབ་ཉན་ཆ་ཞིག་དང་དག་སའི་གནས་སྐབས་པའི་ནང་མེད་ཀྱག། ད་སྔན་ལ་ཀ་ང་ཏང་དྲི་བ་སྔན་མ་ལ་ཟུག་ལན་པོ་ཞུན། ཨེ་ནེ་དྲི་བ་སྔན་མའི་ཀ་ཁེ་ཏེ་ན་ང་ཏང་ད་ཁོང་ཁྲོ་ཨེ་ནེ་བདེན་པ་ང་ཏང་ཨ་ཟུག་གོ་སྐྱོན་རྒྱབ་ཅེས། ཁོང་ཁྲོ་མི་ཚེ་ཐུང་རུ་ཆང་ཅེས། ཁོང་ཁྲོ་ཨ་ཟུག་ཨིན་ནའང་ད་ཁོང་ཁྲོ་མི་ཡོང་ཅེས་ང་ཏང་ཐབས་ལམ་ག་ཟུག་ཞིག་བསྟེན་དགོས་ས་ནོག་ཟེར་ཁན་པོ་ཅིག། ཨིན་ན་ཟུག་གི་དག་ས་ང་ཏང་ཁོང་ཁྲོའི་སྐོར་ལ་ཏེ་ནེ་ཁོང་ཁྲོའི་ཉེས་དམིགས་དང་ཨེ་ནེ་ཁོང་ཁྲོ་མེད་ན་བཟོད་པའི་ཕན་ཡོན་ནི་སྐོར་ལ་ང་ཏང་གོ་མེ་ཀ་ད་ཁེ་ཏེ་ན་སློབ་སྦྱོང་མཛད་དགོས་ཏེ་ནོག་སྐྱོད་ད་ལེ། ཨེ་ནེ་ཏེ་ཡང་སློབ་སྦྱོང་མཛད་ཅེས་པའི་ནང་ད་ཏེ་ཚང་མའི་ནང་ཚང་མ་སང་རྒྱལ་ཤོས་པོ་ཅི་ནོག་ཟེར་ན་ངེད་ཅག་ཨེ་ནེ་སྤྱོད་འཇུག་གི་ནང་སྐྱོད་ད་མཛད། ཨེ་ནེ་སྤྱོད་འཇུག་ལེའུ་ལྔ་དྲུག་པ་དང་ལེའུ་བརྒྱད་པ་གཉིས་ཀའི་ནང་ཁེ་ཏེ་ན་ཨེ་ནེ་བདེན་པ་ང་ཏང་ཁོང་ཁྲོ་ནང་བཟོད་པའི་སྐོར་ནང་ཏེ་ན་ཙོགས་ལ་ཨེ་ནེ་བསམ་གཏན་གྱི་ཏིང་ངེ་འཛིན་སྙོམས་འཇུག་སྒོམ་དང་སྒོམ་ལ་ཏེ་ནང་མ་བསླབ་བྱ་བཟང་པོ་བཟང་པོ་མ་མང་པོ་ཡོད་ཀྱག། ཨེ་ནེ་ད་དཔེར་ན་ང་ཏང་ཁོང་ཁྲོ་ཟེར་ཁན་པོ་ཅིག་བདེན་པ་ཁོང་ཁྲོ་ཁེ་ཏེ་ན་ང་ཏང་ཨེ་ནེ་སྐྱོན་རྒྱབ་ཅེས་པོ་ང་ཏང་མི་ཚེ་ཐུང་རུ་ཆ་ཅེས་ཨེ་ནེ་ད་ཏེ་ན་མི་ནང་མ་མཐུན་པ་ཡོང་ཅེས་ཨེ་ནེ་སྡུག་བསྔལ་ཡོང་ཅེས་པོ་པ་ཏ་ཆེ་ན་ཡང་ཨེ་ནེ་བར་བར་ལ་ང་ཏང་ཁོང་ཁྲོ་ཁེ་ཏེ་ན་ད་ང་ཏང་སྡུག་སྐྱིད་ལ་ཡོངས་ཏང་ཀྱག་ལེ། ང་ཏང་མདུན་ལ་ཡོད་ཁན་ནི་མི་རིགས་སྤྱི་དོང་ཅོ་ཁན་པོ་ཅིག་ཡང་མེད་ན་ང་ཏང་དོན་ང་ཏང་རང་བསམ་བློ་ནང་བཞིན་རེ་བ་མ་འགྲུབ་ཁན་པོ་ཅིག་འོ་ཟུག་ང་ཏང་ཁོང་ཁྲོ་ཡོང་ཅེས་སི་གོ་སྐབས་མང་པོ་ཞིག་ཡོད་ཀྱག། ད་ང་ཏང་ཚང་མ་སང་ཏེ་ནེ་ང་ཏང་དཔེར་ན་དག་ས་ང་ཏང་དབུ་མ་རིན་ཆེན་ཕྲེང་བ་ཟེར་ར་ཙོགས་ཏེ་ན་ཙོགས་ལ་བཤེས་སྤྲིང་ཟེར་ངོ་ནི་ཟེར་ཏེ་ན་ཉན་ན་ནི་ཁོང་ཁྲོ་རྩ་བ་སྙིང་ན་སྐྱེ་མ་བཅུག། གལ་ཏེ་ཁོང་ཁྲོ་སྐྱེ་ན་ཡང་ཁོང་ཁྲོའི་རྒྱུན་མ་བསྐྱང་གསུངས་སུ་འདུག་ག་ལེ། ད་ང་ཏང་ཁོང་ཁྲོ་ང་ཏང་ཚང་མ་ཁོང་ཁྲོ་སྐྱེས་ཏེ་གཅིག་པོ་འདུག་ག་མེད་ཀྱག་པ། ཁོང་ཁྲོ་སྐྱེས་ཏེ་སྟིང་ན་ཁོང་ཁྲོ་ཁེ་ཏེ་ན་ཁོ་སེམས་སི་ཨ་ཟུག་ཞིག་ཨིན་ནོག། ང་ཏང་ཤེས་པའི་རྣམ་གཞག་ཅིག་ཨིན་ནོག། ཤེས་པ་ཞིག་ཨིན་ནོག། ཁོ་ལངས་ཏེ་སྟིང་ན་ད་ད་རུང་ཅོ་ཅེས་ཁ་ཅིག་ཡོད་པ་སང་ན་སྟེབ་བའི་སྟེབ་མང་པོ་ཞིག་ཡོང་ཡོད་པ་སང་ན་ང་ཏང་ད་རུང་འོ་དེ་ན་ཆད་པ་སང་ན་ཨེ་ནེ་དེ་ཀ་ན་ཨེ་ནེ་མི་ནང་མི་མཐུན་པ། ད་དཔེར་ན་ང་ཏང་མི་ཞིག་ཧྲོ་ཡོངས་ཏེ་ཡོད་ན་ཧྲོ་ཡོངས་ཏེ་ཁོ་རང་གཅིག་པོ་འདུག་སྟེ་ཡོད་ན་ད་ཁོ་རང་མ་སྐྱིད་པ་སོང་ཀྱག། ཡང་ལ་ཡང་ཅང་མ་གནོད་ཀྱག། ད་ཧྲོ་ཡོངས་ཏེ་སྟིང་ན་ཨེ་ནེ་བེར་ཀ་ཅིག་དང་ཁུར་ཏེ་ཨ་མི་རྡུང་ང་ཆ་ཁན་པོ་ཅིག་ཨེ་ནེ་ག་མི་རྡུང་ཁན་ཅོ་ཁན་ཅོ་མ་གཏོགས་ཨ་ལྟ་ན་ཕོག་ཙ་ན་ཨིན་བ་མ་ཕོག་ཏོ་ཕོག་ཨང་སྲིད་ཅན་བ་ལེ། སོང་པ་སང་ན་དེ་ཀ་ན་ཨེ་ནེ་རང་མ་མཐུན་རང་ཁྱིམ་མཚེས་ནང་མ་མཐུན་རང་ནང་མི་ནང་མ་མཐུན་པ་ཆད་པ་སང་ན་ཉན་ན་ནི་ཁོང་ཁྲོ་རྩ་བ་སྙིང་ན་སྐྱེ་མ་བཅུག། ཨེ་ནེ་ཁོང་ཁྲོ་སྐྱེ་ན་ཡང་ཁོང་ཁྲོའི་རྒྱུན་མ་བསྐྱང་འཁོན་མ་འཛིན་ཟེར་ཏོ། ད་ང་ཏང་འཁོན་འཛིན་ཟེར་ར་མེད་ད་ལེ། འཁོན་འཛིན་པོ་ང་ཏང་ད་རུང་དེ་ཀ་མ་ཡོང་ཅེས་ལ་ཐབས་ལམ་ཅོ་ཉན་ད། ད་དེ་ཀ་ན་ངེ་རང་ཅི་བའི་ནང་དེ་རག་པ་ན་ཁོང་ཁྲོ་མ་སྐྱེ་ན་ཁོང་ཁྲོ་བཀག་ཅེས་ལ་ང་ཏང་ཐབས་ལམ་ཅི་ཡོད་ཀྱག་ཟེར་ན་བཟོད་པ་སྒོམས་པའི་ང་ཏང་ཕན་ཐོགས་པོ་ཙམ་ཞིག་འདུག་ང་ཏང་སེམས་ན་ཤེས་བཅུག་ཅེས། ཁོང་ཁྲོ་སྐྱེ་ན་གནོད་སྐྱོན་ཙམ་ཞིག་འདུག་ང་ཏང་ཤེས་བཅུག་ཅེས། དཔེར་ན་ང་ཏང་ཅོ་ཅོ་ལེ་ནོ་ནོ་ལེ་ངེ་ཅག་ཚང་མ་སང་ང་ཟི་ཀ་ན་ཨེ་ནེ་ག་གི་ལས་གཉིས་སི་ནང་ཆུ་བོར་ཏེ་ཡོད་ཀྱག། གཅིག་པོ་ནང་དུག་གི་ཆུ་བོར་ཏེ་ཡོད་ཀྱག། གཅིག་པོའི་ནང་སྨན་ནི་ཆུ་བོར་ཏེ་ཡོད་ཀྱག། ད་ངེ་ཅག་དེའོ་དུག་གི་ཆུ་ནང་སྨན་གྱི་ཆུ་ཡི་རྒྱུས་མེད་ཁན་ཅིག་ཨིན་ན་གང་པོ་འཐུང་ནང་འཐུང་སྟངས་ཅ་རང་ངེ་ཅག་རྒྱུས་ཡོད་དེ། ཡིན་ན་ངས་འདི་ཀ་ནེ་ཉེ་ཞ་ཡི་ཀ་ཁྱོངས་ཏེ་ཅོག་ཙེ་ཀ་ནེ་ཨི་ཆུ་ནི་དུག་ཨིན་ནེ་ཨི་ཆུ་ནི་སྨན་ཨིན་ནེ་ཟེར་ཁན་པོ་ཅིག་ཨེ་ནེ་ཉེ་ཞ་ང་འདི་ཀ་ནེ་ད་དེ་དུག་གི་ཆུ་འཐུང་ན་ང་ད་རུང་ཉེ་ཞ་སྐྱིར་མོ་1000་ཅིག་ཐེབས་པ་བཏང་ཡིན་ཟེར་ན་ཉེ་ཞ་ཨི་དུག་གི་ཆུ་འཐུང་ཁན་ཅིག་ཡོང་ང་ནོག་ཟེར་ན་ཅིག་ཡོང་ང་མ་ནོག། སྨན་ནི་ཆུ་ཉེ་ཞ་འཐུང་མ་ཟེར་ན་ཡང་ང་ཁ་སྐོམ་སེ་ནག་པ་ང་ཆུ་དགོས་ཤ་རག་པ་ཟེར་ཅིག་འཐུང་ཡ་ཟེར་ནོག། འཐུང་ཡ་མ་ཟེར་ད་རུང་ཉེ་རང་ཨིན་ང་སྐྱིར་མོ་10་དང་པེ་ནེ་བཏང་དགོས་ན་ཨིན་ང་བཏང་སྟེ་ང་འཐུང་སྟེ་ཉོས་ཏེ་འཐུང་ང་ནོག་ང་བཏང་སྟེ། སོང་པ་སང་ན་འོ་དེ་ཀ་ནེ་ང་ཏང་ཅི་སོང་སྟེ་ཡོད་ཀྱག། སྨན་ནི་ཆུ་ནང་དུག་གི་ཆུ་ཁྱེར་ཏེ་ན་སྨན་ནི་ཆུ་སྨན་ཨིན་ཁན་པོ་ཧ་གོ་སྟེ་དོ་འཐུང་ན་གཟུགས་པོ་ལ་ཕན་ཅེས་པོ་ཧ་གོ་སྟེ་ཡོད་ཀྱག། དུག་གི་ཆུ་འཐུང་ན་དུག་གི་ཆུ་ཨིན་ཁན་པོ་ཧ་གོ་སྟེ་དོ་འཐུང་ན་གཟུགས་པོ་ལ་གནོད་ཅེས་པོ་ཧ་གོ་སྟེ་ཡོད་པ་སང་ན་དུག་གི་ཆུ་འཐུང་ཟེར་ན་འཐུང་ང་མ་ནོག། སྨན་ནི་ཆུ་མ་འཐུང་ཟེར་ན་འཐུང་ང་ནོག། སོང་པ་སང་ན་ཅི་ཆ་རུག། རང་ཧ་གོ་ཅེས་པོ་ཁྱེར་ཏེ་ན་འོ་ད་དེ་ཀ་ནེ་ང་ཏང་ཅི་ཡ་སློབ་སྦྱོང་ཅོ་དགོས་ཤ་ཀྱག་ཟེར་ན་ཁོང་ཁྲོ་ཟ་ན་ཙམ་ཞིག་ང་ཏང་གནོད་སྐྱོན་རྒྱབ་པས། ཚེ་འདི་ཀ་གནོད་སྐྱོན་ཙམ་ཞིག་རྒྱབ་པས། ཚེ་རབས་ཕྱི་མ་རྣམས་སུ་གནོད་སྐྱོན་ཙམ་ཞིག་རྒྱབ་པས། བཟོད་པ་སྒོམ་ན་རང་ཕན་ཐོགས་ཡོད་ཁན་པོ་ཚེ་འདི་ཀ་ཕན་ཐོགས་ཙམ་ཞིག་ཡོང་། ཚེ་རབས་ཕྱི་མ་རྣམས་སུ་ཕན་ཐོགས་ཙམ་ཞིག་ཡོང་ཟེར་ཁན་པོ་ང་ཏང་བདེན་པའི་སེམས་དག་ས་ང་ཏང་ཁ་ནེ་ཟེར་ར་ནོག། ཨིན་ན་སེམས་གཏིང་ནེ་མ་ཞེན་ན་ཡོད་ཀྱག། ཁ་ནེ་ཁོང་ཁྲོ་ཟ་ན་སྐྱོན་ཨིན་ནོག། ཁོང་ཁྲོ་མ་ནེ་རྩོག་པོ་ནོག་ཟེར་ནོག། སེམས་གཏིང་ནེ་བདེན་པ་རང་ཁོང་ཁྲོ་ལ་སྐྱོན་མཐོང་སྟེ་འདུག་ག་ཟེར་ན་མེད་ཀྱག། ང་ཏང་མང་པོ་ཞིག་ང་ཏང་སློབ་སྦྱོང་པོ་ཁྱེར་ཏེ་ན་དེ་ཤིང་ཆུའི་ཀ་ལྟག་ག་ཤིང་རེ་འཕངས་སྟངས་པོ་ཅིག་ཆུའི་ཡོག་ག་མ་ཆ་ལྟག་པོ་ན་ལྡིང་སྟེ་འདུག་ག་མིན་ནོག། འོ་དེ་ན་ཙོགས་ཟེར་ནོག། ང་ཏང་སློབ་སྦྱོང་མང་པོ་ཞིག་ཁ་ནེ་ལྟ་ན་ལྟག་པོ་ལྟ་ན་ཡོད་ཁན་ཅིག་ནང་བ་ཆ་ན་མེད་ཁན་ཅིག། འོ་ད་བདེན་པའི་རང་ང་ཏང་ཚང་མ་ངེད་ཅག་ཚང་མ་ཁོང་ཁྲོ་ཉེས་དམིགས་མཐོང་ད་ཁོང་ཁྲོའི་སྐྱོན་པོ་ཧ་གོ་ཅེས་སི་ཐབས་ལམ་འོ་དེ་སློབ་སྦྱོང་པོ་མཛད་དགོས་ནོག། ད་དེ་བོ་དེ་རིང་ང་ཏང་ཞག་མ་གཅིག་ག་ཉན་ཅེས་མེད་ཀྱག། འོ་ད་སྤྱོད་འཇུག་ངུ་ནི་ནང་སློབ་སྦྱོང་ནན་ཏེ་ཡོང་ཅེས་ཅན་ན་དཔེར་ན་ངེད་ཅག་ནོ་མ་སན་ཏེ་ཡོད་འགྲོ། ཨེ་ནི་སྔན་ཅིག་ག་ང་ཏང་ཌོག་ཊར་རེ་དེ་ནི་རྒྱ་གར་རེ་དེ་ནི་ང་ཏང་ག་སྲིད་འཛིན་ཨེ་ནི་ག་ཟུར་པ་ཨབ་དུལ་ཀ་ལམ་ཨིས་ཁྱེར་ཏེ་ན་ཨེ་ནི་ཀོ་ལེཇ་ཞིག་གི་ནང་སློབ་སྦྱོང་མཛད་ཙ་ན་གལ་ཏེ་ངེད་ཅག་ཨེ་ནི་ཀོ་ལེཇ་དང་འོ་དེ་ཨ་ཟུག་ཞིག་ན་འོ་དེ་ཨ་ཟུག་སློབ་སྦྱོང་ཁོང་ཨ་ཟུག་གཏམ་བཤད་ཅིག་མཛད་དེ་ཕྲུ་གུ་མི་མང་ལ་སྤིཆ་སལ་ཙ་ན་ཅི་ཟེར་འདུག་ལེ། ཕྲུ་གུ་ལ་ཁྱེད་ཅག་མིའི་མི་ཚེ་ནང་མི་ཚེ་འདོད་པ་ཞིག་མི་ཚེ་རྒྱལ་ལེགས་ཨེ་ནི་ག་བདེན་པ་བདེ་སྐྱིད་ཕུན་སུམ་ཚོགས་པ་ཞིག་ཅོ་ཉན་ན་སྤྱོད་འཇུག་སིལ་གསུངས་སེ་འདུག་བ་ལེ། ཁོང་བསླབ་བྱའི་ནང་སྤྱོད་འཇུག་སིལ་ཟེར་ཏེ་གསུངས་ཀྱག། གསུངས་པ་སང་ན་སྤྱོད་འཇུག་སིལ་ན་ཨེ་ནི་བདེན་པ་སེམས་འདི་ཞི་ཞིང་དུལ་བ་ཡོང་ཅེས་པོ་ཁྱེར་ཏེ་ན་འོ་ད་རྒྱ་གར་རི་ང་ཏང་དང་དེ་རིང་མཁས་པ་ཨེ་ནི་བདེན་པ་ང་ཏང་དེ་ཨ་ཟུག་ངུ་ནི་ང་ཏང་སངས་རྒྱས་སི་ཆོས་ལ་སློབ་སྦྱོང་ཅོ་ཁན་མ་མང་པོ་ཡོད་ཀྱག་ལེ། སྤྱོད་འཇུག་ནང་དེ་ངུ་ལ་ལྷག་དོན་དུ་སྤྱོད་འཇུག་ངུན་ད་པེ་བདེན་པ་ངེད་ཅག་དག་ས་ན་ཧ་གོ་སྟེ་ཡོད་ན་སྟིང་ན་སྤྱོད་འཇུག་མ་སིལ་ལ་སྤྱོད་འཇུག་ག་སློབ་སྦྱོང་མ་ཅོ་མ་ན་བཞུགས་མི་ཉན་ཅེས་ཤིག་ངེད་ཅག་དག་ས་ན་བསམ་བློ་བཏང་དགོས་ཏེ་ནོག། སོང་པ་སང་ན་ཉེ་རང་དྲི་བ་ལན་པོ་འོ་དེ་ཨིན། ང་ཏང་ཁོང་ཁྲོའི་ཉེས་དམིགས་ནང་ཁོང་ཁྲོའི་ཧ་གོ་སྟེ་བཟོད་པའི་ཕན་ཡོན་པོ་དང་བཟོད་པའི་ཕན་ཐོགས་པོ་ཧ་གོ་བཅུག་ན་ནི་ང་ཏང་ཁོང་ཁྲོ་ཉུང་ཙེ་ཆ་ནོག་ཟེར་ཤེས། ཨེ་ནི་ངེད་ཅག་ག་ས་ཅིག་པའི་ཅོ་ཅོ་ཅིག་པའི་དྲི་བ་ཅིག་ལོ་ད་ང་ཡང་དེ་བར་མེར་བརྗེད་སོང་སྟེ་རག། ཐུགས་རྗེ་ཆེ། དགེ་བཤེས། ཅིག་པའི་དྲི་བ་ཅིག་ལོ། དྲི་བའི་སྒོ་མོ་ལ་ཛ་དང་། ཧ་ལེ། ཨ་ཟུག་གོ་ངས་ད་བིཤ་པི་ཀ་ཡོད་པ་ལེ་དེ་ན། ཨ་ཅག་ཅག་འོ་བསམ་བློ་འོ་ཡ་འགྲིག་འགྲིག་འགྲིག། འོ་ད་ང་ཏང་ཚང་མའི་བིཤ་པོ་བསམ་དོན་འགྲུབ་ཟེར་ཁན་པོ་ཧ་ལེ། བསམ་དོན་པོ་ཁྱེར་ཏེ་ན་དག་ས་རང་འགྲུབ་ཉན་ཆ་མེད་ཀྱག། ང་ཏང་དུས་རྒྱུན་ན་སྨོན་ལམ་མང་པོ་ཙམ་བསམ་དོན་ཆོས་བཞིན་འགྲུབ་པར་ཤོག་ཟེར་སྨོན་ལམ་བཏང་བ་ཨེ་དག་ས་རང་ང་ཏང་འགྲུབ་ཉན་ཆ་ཞིག་ཡོད་པིན་ན་ད་དེ་ནས་ཚང་མ་མི་ཚང་མ་དཀའ་ངལ་བར་དོ་ཅང་དགོས་དགོས་ཟེར་ནས་བསམ་བློ་ནང་བཞིན་ཅིག་ང་དེ་རིང་སྒོར་མོ་1000་ཅིག་འབྱོར་ཟེར་ན་1000་ཅིག་འབྱོར་ན་མ་བདེ་མོ་རག་པ་མིན་ན་ཧ་ལེ། སོང་བ་འབྱོར་ར་མ་ནོག། ད་དེ་ལ་ཁྱེར་ཏེ་ན་ང་ཏང་དཔེར་ན་ཞིང་ངི་ཀ་སྟོན་ཐོག་སྐྱེ་བར་ཤོག་ཟེར་ཏེ་ཨེ་ནི་མ་ན་བསམ་པ་ཅིག་ཨེ་ནི་ཞིང་ངི་ཀ་སྟོན་ཐོག་བཏབ་སྟེ་ཨེ་ནི་ཆུ་ལུད་བཏང་སྟེ་ན་ཨེ་ནི་སྟོན་ཐོག་སྐྱེ་ནོག། འོ་དེ་བིཤ་པོ་འོ་དེ་ཙ་ན་འགྲུབ་པ་ནོག། དེ་ན་ཙོགས་ལ་ང་ཏང་མ་ན་མི་འགྲུབ་ཅེས་སི་བསམ་བློ་ཞིག་མེད་ཀྱག་ཟེར་ན་པོ་ཅིག་ད་མ་ན་མེད་ཀྱག་ཟེར་ན་མ་ཟེར་རོགས། ད་མི་ཞིག་གིས་དེ་བོ་ཁྱེར་ཏེ་ན་ང་ཏང་བསམ་བློ་བཏང་ཁན་པའི་ཀ་རག་ལས་ས་ནོག། ག་བསམ་བློ་འགྲུབ་ཅེས་ནང་འགྲུབ་ཅེས་པོ་ག་འདུག་མ་འགྲུབ་ཅེས་པོ་ག་འདུག་ཧ་གོ་སྟེ། དེ་མེད་ན་ང་ཏང་མིའི་མི་ཚེ་ནང་སྡུག་བསྔལ་མང་པོ་ཞིག་ཡོང་ནོག། དཔེར་ན་ངས་དུས་རྒྱུན་ན་དཔེ་ཞིག་རང་ང་ཏང་ལ་དྭགས་སི་དཔེ་ཞིག་ཡོང་ཅེས་ཧ་ལེ། མདའ་མོན་ཧ་རིབ་ན་ཧ་རིབ་མདའ་མོན་སུས་ན་ལྟས་ཏེ་རྩེས་ཁྱོང་ཟེར་ནོག། རང་འཇོན་ཐང་ཙམ་ཞིག་ཡོད། རང་ནུས་པ་ཙམ་ཞིག་ཡོད། རང་དེ་ནས་ག་ཉན་ཅེས་ཙམ་ཞིག་འོ་དེ་ན་མཉམ་པོའི་བིཤ་ཅོ་ན་རེ་བ་ཞིག་ཅོ་ན་འོ་དེ་འགྲུབ་ཅེས་ཡོད་ཀྱག། ད་ང་ཏང་མང་པོ་ཞིག་གིས་ང་ཏང་རེ་བའམ་ཡང་མེད་ན་འདོད་པའམ་བིཤ་པོ་ཁྱེར་ཏེ་ན་མ་ཆེན་མེད་ཅོས། རང་དཀའ་ངལ་བར་དོ་ཁྱེར་ཏེ་ན་ཆུང་ཙེ་གི་ནང་རྒྱབ་ཡིན་འདུག་ན། དཔེར་ན་ངེད་ཅག་ནོ་ནོ་ལེ་ནོ་མོ་ལེ་ངུ་ནི་ནོག་པ། ངེད་ཅག་ཀ་ལ་སི་ན་ཐོ་རས་ང་ཏང་ལམ་སྒྲོན་སྐུལ་ལི་ན་ཚང་མ་སང་ཊོ་པར་པི་ན་ང་བིང་དགོས་ཤ་ནི་བསམ་བློ་བཏང་། སློབ་སྦྱོང་ཛ་སང་མ་ཅོ་ཨ། དེ་རིང་ལངས་ཏེ་ཡང་མོ་བེལ། ཐོ་རས་ལངས་ཏེ་ཡང་མོ་བེལ། ནང་ལ་ལངས་ཏེ་ཡང་མོ་བེལ། མལ་ཙེ་ནང་ཡང་མོ་བེལ། ཕི་ལོག་ཨ་ཆ་ནང་མོ་བེལ་རྐྱང་བསྟན་འདུག་ན་ངེད་ཅག་ཊོ་པར་གི་བིཤ་པོ་འགྲུབ་ཅེས་ཡོད་ཡ་ཟེར་ན་མེད་ཀྱག། འོ་ག་ཁེ་ཏེ་ན་ང་ཏང་ཅུ་ལི་ཕ་ཏིང་བཟང་ངན་འགྲོ་ན་གོ་མ་ས་བོན་བཏབ་སྟེ་དེ་ན་ཆུ་ལུད་བཏང་སྟེ་བདེ་མོ་བཅོས་ཏེ་སྐྱང་ན་ཨེ་ནི་ཅུ་ལི་ང་ཏང་རང་ཚུགས་ཏེ་ང་ཏང་རང་དེ་ཀ་ན་འདོད་པ་ནང་བཞིན་ལོངས་སྤྱོད་ཅེས་སི་ཟ་ཅེས་སི་གོ་སྐབས་ཤིག་ཐོབ་པ་ནོག། དེ་ན་ཙོགས་ལ་ངེ་ཅག་བིས་ག་ཟུག་ཞིག་བཅོ་ན་ཡང་གོ་མེ་ཀ་རང་འཇོན་ཚོད་ནང་ནུས་པ་ནང་ཙམ་ཞིག་འདུག་འོ་དོ་ལྟས་ཏེ་བིས་ཤིག་བཅོ་ན་འོ་དེ་རེ་བ་སྐང་ཉན་ན་ནོག། འོ་དེ་འདོད་པ་འགྲུབ་ཉན་ན་ནོག། ད་རང་མི་འཇོན་ཅེས་ཤིག་མི་ཉན་མཁན་ཅིག་དཔེར་ན་ང་ཏང་ག་དེ་ངོ་ཤ་ཅེས་ཆོག་རེས་ཊོ་རེན་ཅིག་ག་ཨེ་ནི་ང་ཏང་ཝེ་ཊར་ཅིག་བཅོས་ཏེ་ད་ཁོས་ BMW ཉོ་ཡིན་བསམ་སྟེ་བསམ་བློ་བཏང་ཡིན་ན་འོ་ད་འདི་ཁེ་ཏེ་ན་ད་ཚེ་འདི་ཀ་ནི་ཨིམ་པོ་སི་བལ་ཡིན་ནོག། ད་ཚེ་རབས་ཕྱི་མ་ན་ནི་ད་རུང་ཟེར་ཤེས་ཤ་མེད་ཀྱག། སོང་པ་སང་ན་འོ་ད་ང་ཏང་རེ་བ་ཙམ་ཞིག་ག་ལེ་བིཤ་པོ་ཙམ་ཞིག་བཅོ་ན་ཡང་རང་འཇོན་ཚོད་དང་ནུས་ཚོད་དང་མཐུན་པའི་བིཤ་ཞིག་བཅོ་དགོས་ཤེས་པོ་མ་ཁག་ཅན་ཡིན་ནོག། ད་ང་ཏང་ཡང་རྒྱ་ཆེན་མོ་ན་བསམ་བློ་བཏང་འདུག་ན་ནི་ཨེ་ནི་མ་མང་པོ་ད་དུ་ན་ང་ཏང་ day by day ཧ་ལེ་ཉི་མ་རེ་ནང་རང་གི་འཇོན་ཚོད་ནུས་ཚོད་དང་མཐུན་པའི་བསམ་བློ་བཏང་ཡིན་ཅིག་ཨེ་ནི་དེ་ན་ནང་མཐུན་པའི་ལས་ཤིག་བཅོ་ན་ཁོ་བསམ་བློའང་དེ་ན་ནང་བཞིན་འགྲུབ་སྟེ་ཡོང་ང་ནོག། སོང་པ་སང་ན་ངས་ནོ་ནོ་ནོ་མོ་ངེ་ཅག་ཚང་མ་ལ་ཨེ་ནི་ད་དེ་རིང་གི་ང་ཏང་དྲི་བ་འོ་ཐ་མ་འོ་ཆ་རུག་དག་སེ་འདུག། ཨེ་ནི་ད་དེ་རིང་གསན་ཅེས་ལ་ཐུགས་རྗེ་ཆེ། ཨེ་ནི་ད་ངའི་ལན་ཁ་ཅིག་ངེ་ཅག་ཁ་ཏང་སོང་སྟེ་ཡོད་འགྲོ། ཨེ་ནི་ལན་ཁ་ཅིག་ཁ་ཏང་མ་ཆ་ཡང་ངེ་ཅག་ནོ་ནོ་ལོ་ཁ་ཅིག་ད་རྒན་པོས་ང་ལན་པོ་ཅིག་བཏང་མཁན་བཅོས་པ་སྐོར་ཏེ་སྐོར་ཏེ་ཡང་དེ་ངོ་ཞིག་ན་བཏང་ཅིག་བོར་ཁ་ཏང་ནི་མ་ན་བཏང་མ་ཡིན་ཨེ་ཟུག་ཨང་ཡོང་སྲིད་ཅ་ནོག་ཧ་ལེ། ག་ཁེ་ཏེ་ན་ངེ་ཞའི་བསམ་བློ་ནང་བཞིན་ཅིག་ང་ཏང་ཏུར་རྒྱུད་ན་ཕྱག་དཔེ་ངོ་ནས་ན་ཟེར་ནོག། སེམས་ཅན་ལ་ཆོས་མ་ལུས་པ་སྟོན་ཐུབ་མཁན་ལམ་སྟོན་མ་ལུས་པ་མཛད་ཐུབ་མཁན་པོ་སངས་རྒྱས་མིན་ནས་མེད་ཞུ་ནོག། ཅི་ཡ་ཟེར་ན་སངས་རྒྱས་ལ་ང་ཏང་བསམ་བློ་ཁྱེར་ནས་པ་སང་ན་ང་ཏང་བསམ་བློ་ནང་བཞིན་ཅིག་ལན་པོ་སལ་ཉན་ནས་ཀྱག། དཔེར་ན་ང་ཙོགས་ཤིག་ཡིན་ན་དེ་རིང་ངེ་ཅག་བསམ་བློ་ག་ཟུག་ཞིག་ཁུར་ཏེ་ཡོད། ཨེ་ནི་ག་ཟུག་ཞིག་བཏང་སྟེ་ཟེར་མཁན་པོ་ལན་པོ་ཚང་མ་ཁེ་ཏེ་ན་ཐེབས་ས་མ་ནོག། ཨེ་ན་མ་ཐེབས་ན་ངེ་ཅག་སང་ཡང་དེ་ཨ་ཟུག་གོ་དེ་རིང་ཨི་ཀ་མ་ཐེབས་བསམ་སྟེ་བོར་མ་བཏང་སྟིང་མ་ན་ཡང་དྲི་བ་མཛད་དེ་དེ་ལན་པོ་ངེ་ཅག་ཤེས་ཞུགས་ཏེ་བོར་ར་མཛད། ཨེ་ནི་ངའི་ཨི་ཀ་ལན་བཏང་ཅེས་སི་ན་ངེ་ཅག་ཡང་ཆ་ལག་དང་ནོར་འཁྲུལ་དང་ཅི་དང་སོང་སྟེ་ཡོད་ན་ཨེ་ནི་ཐུགས་དགོངས་པ་མ་ཚོམས་ཟེར་ཏེ་ཞུ་ཅེས་ཡིན། ཨེ་ནི་རྒན་ལས་གཙོས་པའི་ངེ་ཅག་ཚང་མ་ལ་ཨེ་ནི་དེ་རིང་ང་ཏང་ཨི་ཀ་ཚང་མ་འཛོམས་ཏེ་དེ་རིང་ང་ཏང་དེ་རིང་སན་ཌེ་ཡང་མེད་ན་གཟའ་ཉི་མ་འོ་ཁེ་ཏེ་ན་གོད་ལ་ཆ་མ་བཅུག་ང་ཏང་ཚང་མ་རྡེ་མིག་གི་ནང་བཀོལ་ཏེ་ན་བཀོལ་ཅེས་པོའང་ཨེ་ནི་རྒན་ལས་གཙོས་པའི་ང་ཏང་དེ་ནི་ལམ་སྒྲོན་སྐུལ་ལི་ཀ་ཁེ་ཏེ་ན་དབུ་འཛིན་གཙོས་པའི་ངེ་ཅག་དེ་ནི་དགེ་རྒན་ལས་བྱེད་མང་པོ་ཞིག་གིས་ཨེ་ནི་ཐུགས་འགན་བསྣམས་ཏེ་ཕྱག་ལས་མཛད་དེ་ཨི་ཟུག་ཞིག་ཡ་ཡོངས་ཏེ་ནོག། སོང་པ་སང་ན་ངེ་ཅག་སློབ་ཕྲུག་ཚང་མ་ཡང་ཨི་ཀ་བདེ་མོ་བཅོས་ཏེ་གསན་ཅེས་པོ་ལ་ཐུགས་རྗེ་ཆེ་ཞུ་ཅེས་ཡིན། ཨེ་ནི་རྒན་ལས་གཙོས་པའི་ཚང་མ་ལ་ཐུགས་རྗེ་ཆེ། ཇུ་ལེ། ཇུ་ལེ་རྒན་ལགས་ཐུགས་རྗེ་ཆེ། དེ་ནས་རྒན་ལགས་ཀུན་ད་དུས་ཚོད་དང་པ་དེ་ཡུན་རིང་པོ་ཞིག་དེ་ནས་ཡང་འོ་བརྒྱལ་བསྣམས་སེ་དེ་ཙོགས་ཤིག་ང་ཅག་སློབ་ཕྲུག་དགེ་རྒན་ཚང་མ་དེ་ནས་ཨི་ཙོགས་ཤིག་ལམ་སྟོན་གནང་ཅེས་པོ་ཐུགས་རྗེ་ཆེ་ཞུ་ཅེས་ཡིན་རྒན་ལགས། དེ་ནས་དག་ས་ཡང་རྒན་ལགས་དེ་ནས་སློབ་སྤྱི་བཞུགས་སེ་ཡོད་པིན། དེ་ནས་སློབ་སྤྱི་ཡང་ཕྱག་ལས་ཤིག་གི་བིང་ནག་དེ་ནས་སྐྱོད་དགོས་འདུག་ནག། དེ་ནས་སློབ་སྤྱི་ལས་དེ་ནས་རྒན་ལགས་ཡང་སྐྱར་དེ་ནས་ཨི་ཙོགས་སི་ནང་ང་ཅག་དེ་ནས་ཅི་ཞུ་ཐུགས་ཟིན་ཅིག་བཞུགས་རོགས་ཅོས་ཟེར་ཅིག་དེ་ནས་རྒན་ལགས་ཡ་བཞུགས་རོགས་ཅོས་ཞུ་རུག། དེ་ནས་རྒན་ལགས་དེ་ནས་ཡང་ང་ཅའི་ངོ་ན་ནོར་འཁྲུལ་ཅིག་སོང་སོད་དང་ང་ཅའི་ངོ་ན་ང་ཅག་ཕྲུ་གུ་ས་དགེ་རྒན་ས་ཡི་ནང་ནས་དེ་ནས་གུས་ཞབས་མེད་པ་དང་དེ་ཟུག་ཅིག་ག་ཟུག་ཅིག་ནོར་འཁྲུལ་སོང་སོད་ནང་དེ་ནས་དགོངས་པ་མ་ཚོམས། དེ་ན་ཙོགས་ལ་སློབ་ཕྲུག་ཡིན་འགྲོ་དེ་ནས་ཕ་མ་མང་པོ་ཞིག་དེ་ན་གསན་གཟིགས་མཛད་རིན་བཞུགས་སུ་འདུག། དེ་ནས་དུས་པོ་མང་པོ་ཅིག་ཆ་རུག་སྟེ་ཡིན་ན་ཡང་ཕྲུ་གུ་ས་ཡི་དྲི་བ་དྲིས་ལན་ལ་ལྟས་ཏེ་དེ་ནས་མ་ཅོ་རང་ཅོ་ཆ་རུག་ཧ་ལེ། དེ་ནས་ང་ཡི་ཨི་ཀིན་དོ་ཅིག་ཉི་མ་ཅིག་ཅབ་བཏང་སྟངས་མེད་ཁན་ན་ཕྲུ་གུ་ཀུན་ལ་ཨི་ཙམ་ཅིག་སི་ལེ་བོ་རེ་དེ་ན་ཨི་ཟུག་ཅིག་ཅོ་ཅ་ཡིན་ཨི་ཟུག་ཅིག་ཅོ་ཅ་ཡིན་ཟེར་རེ་ཅིག་དེ་ནས་ཕྲུ་གུ་དེ་ནང་ལོགས་དོགས་པ་ཡོང་སེ་དེ་ཡོང་ཁན་པོ་དེ་ནས་ཨི་ཀ་ང་དང་མཁས་པ་ཅིག་དང་མཉམ་དུ་དེ་ནས་བགྲོ་གླེང་ཅོ་ན་དེ་ནས་ཕྲུ་གུའང་ཕན་ཆ་ཞིག་དེ་ནས་ཅིག་གི་དྲི་བ་དྲིས་ལན་ཅོ་ནའང་དེ་ནས་དོན་དང་ལྡན་པ་ཞིག་ཆ་ཆ་རག་བསམ་སེ་དེ་ནས་ཨི་ཙོགས་སི་གོ་སྐབས་ཅིག་ཞུས། དེ་ནས་ཡང་སྟིང་བཞིན་ཨི་ཙོགས་སི་གོ་སྐབས་ཡང་ངའི་ཙམ་ཐུབ་ཕུལ་ལིན་བཞུགས་སེ་ངེ་ཅང་སག་ཐུགས་ས་མཛད། དེ་ན་ཙོགས་ལ་ངེ་ཅང་དྲི་བ་དྲིས་ལན་ནི་མཛད་ལ་མཛད། དེ་ནས་ཚང་མ་ལ་ཐུགས་རྗེ་ཆེ། དེ་ནས་ཡང་སྟིང་ན་མཇལ་ལིན། ཇུ་ལེ་ཚང་མ་ལ། ཇུ་ལེ། དེ་ནས་དག་ས་རྒན་ལགས་དེ་ན་ལྟེ་བ་མོལ་ལ་མཛད་ད་རག། དེ་ནས་སློབ་སྤྱི་ཨ་ཟུག་ག་ཁ་སྐྱོད་དགོས་ས་ཐུགས་ཁག་མེད་པ་ན་ཕྱག་ལས་མང་པོ་ཡོད་དེ་ནོག། སོང་པ་སང་ན་དེ་ནས་སྟིང་མ་ན་ང་དང་ཨི་ཟུག་འཛོམས་ཅེས་སི་གོ་སྐབས་བདེན་པས། དེ་ནས་ང་ད་དེ་ཟུག་ཅོ་ཅེས་ཨ་ཟུག་ཅོ་ཅེས་ལ་བདེན་པས་ང་ཧ་ལེ་ད་ཅི་སྔན་ལ་ཞུ་ཁན་ནང་ཙོགས་ལ་ཐད་པོ་ནང་ཨེ་ནས་ངས་ངེ་ཅང་ཨི་ཟུག་ཕན་ཐོགས་ཟེར་ན་ཞབས་ཕྱི་ཞུ་ཅེས་ལ་ 100% དེ་ནས་ངེ་ཅའི་མདུན་ལ་ང་ནམ་བིང་ཟེར་དགོས་ན་ངས་བིང་ཅེས་ཡིན། ཅི་ཟེར་ན་ང་རང་ཧ་ལེ་ཨི་ཟུག་ད་ང་དང་བདེན་པས་ཁ་ན་ཟེར་ཁན་མང་པོ་ཡོང་ང་དང་སྤེ་ར་ཅི་ཟེར་ན་མ་ཟེར་ན་དོན་དག་དངོས་པོ་ང་དང་བིངས་ཏེ་མི་མང་ལ་ཞབས་ཕྱི་ཞུ་ན་ཁ་ཡོད་ལག་ཡོད་ཀྱི་ཕན་ཐོགས་ཟེར་ནོག། སོང་པ་སང་ན་ཨེ་ནི་ངེ་ཅང་ཚང་མས་ཨེ་ནི་དེ་སྟིང་མ་ན་ཨེ་ནི་ཐུགས་བརྩོན་མཛད། ཨེ་ནི་ངའི་ཕྱོགས་ན་ཡང་ཙམ་ངན་ངེ་ཅང་དེ་ནི་རེ་བ་ནང་བཞིན་ཅིག་ཨེ་ནི་ཞབས་ཕྱི་ཞུ་ཡིན། གལ་ཏེ་ངེ་ཅང་ཕན་ཐོགས་ཡོད་ན་ཨེ་ནི་དེ་ཀ་ན་བདེན་པས་ཨེ་ནི་ངས་ངེ་ཅང་ཚང་མ་ངས་བདེན་པ་རེ་བ་ཆེན་མོ་བཅོས། ཨེ་ནི་ང་དང་དེ་ན་ལྷག་དོན་དུ་ང་དང་ནོ་ནོ་ལེ་ནོ་མོ་ལེ་ཚང་མ་ཡོང་ཅེས་ཨེ་ནི་ལ་དྭགས་པོ་ཁེ་ཏེ་ན་གང་ཞིག་ག་སླེབས་པའི་ཟེར་པ་འགྲོ་ཁོང་གི་ལག་པ་ནོ། ཁོང་ང་དག་ས་ང་དང་བདེན་པ་བསླབ་བྱ་བཟང་པོ་རེ་བཏང་སེ་འདུག་ན་ཞག་ཅིག་ཡིན་ན་ཞག་ཅིག་ཁོང་དཔོན་པོ་བཟང་པོ་རེ་ན་མི་བཟང་པོ་རེ་ང་དང་མདུན་ལ་སླེབས་པ་འགྲོ་ཅིག་ཨེ་ནི་ང་དང་ཡུལ་པོ་ཁོ་རང་བདེ་སྐྱིད་ཕུན་སུམ་ཚོགས་པ་ཞིག་ཡོང་ཅེས་སི་ཨེ་ནི་རྒྱུ་རྐྱེན་ཡོད་ནང་མེད་ནང་ འོ་དེ་ཡོད་ནོག། ད་ག་ཁེ་ཏེ་ན་ང་ཏང་ཕི་ལོག་ག་ཟམ་པ་ཡོད་འགྲོ་ལམ་ཡོད་འགྲོ་དེ་བར་བར་ལ་ཞིག་ཡིན་ཅིག་བར་བར་ལ་སྐྱོན་ཆ་ནོག། དེ་ཀ་དེ་ཙམ་ཞིག་རག་ལ་ས་མ་ནོག། ནང་ངི་བསམ་བློའི་ཕྲུ་གུ་ནི་སློབ་སྦྱོང་པོ་ཁེ་ཏེ་ན་བདེན་པའི་ང་ཏང་ཡོང་ཅེས་ཅན་ནི་ལ་དྭགས་པོ་ཁེ་ཏེ་ན་ཁོང་ལག་པ་ཡོད་པ་སང་ན་ཨེ་ནི་ངས་ནམ་ཞབས་ཕྱི་ཞུ་དགོས་ན་ངེ་ཅང་ཞབས་ཕྱི་ཞུན། ཨེ་ནི་སློབ་སྤྱི་གཙོས་པའི་ངེ་ཅང་ཚང་མས་ང་དེ་ཟུག་གོ་སྐབས་སལ་ཅེས་ལ་སྙིང་ཐག་པ་ན་ཐུགས་རྗེ་ཆེ། ཇུ་ལེ། ཇུ་ལེ། ཚང་མ་ལ་ཇུ་ལེ་ཇུ། ཐུགས་རྗེ་ཆེ་རྒན་ལེ། ཡ་ཇུ་ལེ། དེ་ནི་ཚང་མ་ལ་ཇུ་ལེ། ཇུ་ལེ་ཇུ་ལེ། ཡ་ཇུ་ལེ། ཡ་ཇུ་ལེ། ཐུགས་རྗེ་ཆེ་རྒན་ལེ།